རང་དེ་གི་ད་སྒྲུབ་གྲྭ་ཟིག་དེ་གི་ཐམས་ཅད་པོ་ནི་དེ་གི་དེ་དགོན་དཔོན་རྣམ་པ་ཆོ་གི་ཡིན་ན་ད་ནི་དེ་ཨུ་ཚུགས་མི་ཚུགས་ཟིག་དེ་གི་ལྟ་དགོས་གི། དེ་དཔལ་འབྱོར་གི་འགྲོ་སོང་ཆེ་བོ་ཟིག་ཅང་དེ་གི་མི་དགོས་གི། དེ་འདྲ་བ་ཟིག་གི་དཀའ་ལས་གང་ཚག་ག་ད་ནི་ཆེ་བོ་ཟིག་ཅང་མི་དགོས་གི། རང་ད་སྔ་ཡན་ཆད་བཙུགས་ནོ་བཙུགས་ཡོད་ནི་རེད། མ་བཙུགས་ནོ་ཅང་དེ་བསམ་བློ་མ་བཏང་འདྲེ་མ་གཏོགས་པ་དེ་མི་ཚུགས་རྒྱུ་ཟིག་ཅང་མ་རེད་ནི། དེ་ཡིན་ན་དེ་ལ་དེ་གི་བསམ་བློ་ཟིག་བཏང་དགོས། སྒྲུབ་གྲྭ་དེ་གི་བཙུགས་དགོས་ཟེར། དེ་འདི་དེ་གི་ད་བཤད་གྲྭ་གི་ནང་ནས་དཔེ་ཟིག་བཞག་ནས་ཡིན་ན་དེ་གི་ད་དཔེ་ཆ་ཡུན་རིང་བལྟས་ལོ་10་15་དེ་མོ་གི་ལོག་སོང་ཟིག་གི། ད་སྒྲུབ་གྲྭ་གི་ནང་གི་ཡར་བསྡད་དེ་ད་ནི་དེ་གི་དེ་བསྙེན་པ་རེ་ཚོ་དེ་གི་གསོག་རྒྱུ་དང་རང་གི་ཉམས་ལེན་འདྲེ་ཡེད་རྒྱུ། ཁྱད་པར་དུ་ངས་ད་རེས་གོང་ན་བཤད་རྒྱུ་བོ་དེ་ཡིན། དེ་འདྲ་དེ་གི་ཁྱེད་རྣམ་པ་ཅིག་བླ་མ་སྤྲུལ་སྐུ་དེ་འདྲ་དེ་གི་འདི་མོ་དེ་གི་མྱིང་བཏགས་ནི། དེ་མོ་ཐམས་ཅད་པོ་ནི་དེ་གི་ད་རེས་ད་ཕན་ཆད་ཡིན་ན་ད་ནི་ཅིག་དེ་གི་དབང་འདྲ་མི་འདྲ་དེ་འདྲ་དེ་གི་བསྐུར་དགོས་ནི། དེ་དང་འདྲ་བ་ཟིག་གི་ནི་ཅིག་དེ་གི་ད་རེས་དེ་གི་སྒྲུབ་པ་གི་ཅིག་ཞི་རྒྱས་དབང་དྲག་གི་ལས་ཐམས་ཅད་པོ་ནི་གོང་བཞིན་ཡེད་དགོས་ནི། འདི་ཚོ་ཡིན་དང་མིན་དང་མཚམས་དམ་སེ་མི་ཁྱེར་འོང་ད་ནི་དེ་གི་ཅིག་བསྙེན་སྒྲུབ་ལས་གསུམ་མ་ཅིག་དེ་གི་མ་འབད་གི་བར་དུ་ནི། དེ་མོ་ཆ་ལ་ཆོ་ལ་དེ་གི་ལས་ཉན་ནི་མ་རེད་མ་གཏོགས་པ་ནི་དེ་གི་བསྟན་པ་ལ་ཕན་ཟིག་ཐོགས་རྒྱུ་ཧ་རི་ལ་ད་ནི་དེ་གི་ད་རེས་ཐམས་ཅད་པོ་གནོད་ཏག་ཏག་གི་ལོག་བུད་འགྱོ་ནི། དེ་ལྟར་ཡིན་ན། ཅིག་སུ་དང་སུ་ཟིག་གི་ཡིན་ན་ད་ནི་དེ་གི་དེ་ལ་བསམ་བློ་ཟིག་དེ་གི་བཏང་ཁྱེར་འོང་ད་ནི་དེ་སྒྲུབ་རྒྱུ་དེ་དེ་གི་གལ་ཆེ་གི་ཟིག་དེ་གི་དེ་སྒྲུབ་གྲྭ་ཡིན་དང་། ད་དེ་ལས་ཀྱང་དོན་དག་གསུམ་པ་དེ་བས་ཀྱང་གལ་ཆེ་བ་དེ་གང་རེད་ཟེར་ན་དེ་གི་སློབ་གྲྭ་རེད། དེ་གི་ད་ད་སྔ་ཡན་ཆོད་འདྲ་མཚོན་ན་ང་ཅག་གི་དེ་འདྲ་དེ་གི་ད་རེས་བཤད་གྲྭ་སྒྲུབ་གྲྭ་ཟེར་རྒྱུ་ཟིག་སྤྱི་ཚོགས་རྙིང་བའི་རིང་གང་གི་ཡོད་རེད། ད་ནི་དགོན་པ་ལ་སློབ་གྲྭ་ཟེར་རྒྱུ་ཟིག་དེ་གི་ཅང་ཡོད་མ་མྱོང་ཟིག་དེ་གི་དེ་དེང་སང་གསར་གི་ནི་དེ་གི་ད་འདྲ་ཟིག་དེ་ན་དགོན་པ་ཆ་གི་དེ་གི་རབ་ཟིག་གི་ནི་དེ་གི་ད་བཙུགས་ཚར་རེད། དེ་གི་དར་ལག་འདི་མཚོན་ནས་ན་དཔེར་ན་ཁྲ་གླིང་འདྲ་འདི་མོ་འདི་ཆ་གི་དེ་གི་ད་སློབ་གྲྭ་བཙུགས་ཡེ་ད་ནི་ཡིན་ན་རུང་བོ་རེད། དེ་གི་ད་རེས་དེ་གི་སློབ་གྲྭ་གི་ནང་ན་སློབ་མའང་དེ་གི་མང་ཡོད་ཀ་གི། དེ་ཡིན་ན་ད་རུང་དེ་གི་ལ་ལ་གི་ཅིག་མ་ཚུགས་གི་དེ་གི་བསྡད་ཡོད་ནས་དེ་འདྲ་དེ་གི་ཡོད་རྒྱུ་རེད། དེ་ཡིན་ནི་ཡིན་ན་དེ་འདྲ་དེ་གི་དེ་རྣམ་པ་ཐམས་ཅད་པོ་ཡིན་ན་ད་ནི་དེ་གི་སློབ་གྲྭ་བཙུགས་དགོས་གི། དེ་ཡིན་ན་དེ་གི་སློབ་གྲྭ་དེ་ཆི་རིགས་བཙུགས་རྒྱུ་རེད་ཟེར་ནི་ཡིན་ན། ད་སྔ་ཡན་ཆོད་ནི་ཞིག་གི་ནི་ཨེ་རེད། དེ་གི་ཅིག་དེ་གི་ཡི་གེ་ཟིག་དེ་གི་ད་འདོན་རྒྱུ་ཡིན་ན་དེ་གི་ཨ་ཕ་རྩོད་སྐབས་ཤིག་དེ་འདྲ་བ་ཟིག་གི་ནི་ཧར་རྒན་ཅིག་དེ་གི་འདི་བར་རྒན་འདྲ་ཡིན་ན་དེ་རྩོད་སྐབས་ཤིག་མིན་ན་ཨ་ཞང་ང་རྩོད་སྐབས་ཤིག་ད་དེ་མིན་ན་ཅིག་དེ་གི་དགོན་པའི་ནང་གི་བླ་རྒན་འདྲ་རྩོད་སྐབས་ཤིག་ལྟོ་ཁུ་ཞིག་རེ་འདོན་ཤེས་ནི་རེད། དེ་གི་རྩོད་སྐབས་འཇུག་ནི་རེད། ད་དེ་གི་ད་དེ་འདྲ་དེ་གི་ང་ཅག་གི་དངོས་གནས་དྲང་ནས་དེ་འདྲ་དེ་གི་ད་རེས་བན་དེ་གི་ཆུ་ཚོད་དེ་ནི་དེ་གི་མ་ཁ་ངན་པ་བསད་ཡོད་རེད། དེ་གི་འདྲ་མ་ཁ་ཟིག་གསོད་ད་ཅིག་ཡ་ར་ཟིག་མ་ཞོག་ན་མ་ཁ་ཟིག་འདྲ་ཅང་བསད་མེད་འོ། དེ་གི་དེ་ག་ངོ་ར་ངོ་རེ་ཟིན་གྱིས་ལོག་སོང་བ་སྐྱོ་རེ་བརྫིས་ནས་ནི། ཕྱིར་ག་ངོ་ར་ངོ་ཟིན་གྱིས་རྐྱང་བ་ཆ་ནས་བཤད་ན་ད་དེ་ཅག་ཇེ་བཟང་དེ་རེ་བཟང་ཟིག་རེད་ནི་མི་སྡུག་པོ་ཅང་མ་རེད། ད་ནི་ད་དེ་མོ་གི་ལམ་ལུགས་ཟིག་ཡོད་སོང་ནས་སྟོབས་གི་ནི་དེ་གི་ད་ཡོངས་རྫོགས་དེ་དེའི་ལམ་ལུགས་དེ་གཞན་བཞག་ནི་རེད། དེ་གི་དེ་དེ་ཟིག་གི་ཧ་མ་ཆ་གེ་ད་ནི་ཅིག་དེ་གི་སློབ་གྲྭ་ཟིག་གི་ནང་འཇོག་ཁྱེར་བསམ་བློ་མ་བཏང་ངེ་ད་ནི། དེ་བར་གི་འདྲེ་དེ་གི་ཏག་ཏག་ད་འདི་དེ་ད་ཁ་ཚང་ཡོངས་རྫོགས་དེ་ནི་དེ་གི་རང་ལྟོ་ཟིག་འདོན་ཤེས་ཀྱི་མ་གཏོགས་པ་དེ་ཅིག་ཅིག་མ་ཤེས་སོང་ནི་རེད་དོ། དེའི་རྒྱུ་མཚན་དེ་དེ་གི་ལམ་ལུགས་དེ་མོ་ཟིག་ཆི་ག་ཆགས་འོང་འདྲ་བོ་ཟེར་ན་འདི་དགེ་འདུན་པའི་གོ་དགོས་འདྲ་རེད། སྤྱི་ཚོགས་ཀྱི་ཐོག་གི་ལམ་ལུགས་གང་དང་གང་ཟིག་ཆགས་འོང་ནི་ཡིན་ན་ད་ནི་དེའི་ལམ་ལུགས་དེ་ཡར་སྐྱེ་ཡོང་སྤྱད་གི་ནི་དེ་གི་དེ་ཁོར་ཡུག་དེ་ངེས་པ་ཅན་ཟིག་དེ་ཡོད་གི་ཡོད་ནི་རེད་དོ། དེ་ཆི་མོ་ཟིག་རེད་ཟེར་དཔེ་ཟིག་བཞག་ན་ང་ཅག་གི་ད་ཅིག་དབྱར་ཁ་ཟས་འདྲ་ཟོམ་འདྲ་ཡང་མིན་ན་ཅིག་དེ་གི་གོས་ངན་འདྲ་འདི་མོ་དེ་ནི་དེ་གི་དེ་སྲབ་ཆག་གི་འཕངས་བཏང་ནས་ན་དེའི་ནང་དེ་གི་ད་ཤོ་མང་གི་དེ་འདྲ་དེ་གི་སྤུ་ལྟ་བུ་དེ་འདྲ་རིའི་སྤུ་སྐྱེས་ཁྱེར་འོང་ནི་རེད་བ། དེ་སྐྱེ་རྒྱུ་བོ་དེ་ནི་དེ་གི་ད་རེས་དེ་ཁུར་གེ་སྐྱེ་སྤྱད་དེ་ནི་དེ་གི་ཁོར་ཡུག་ཟེར་དགོས་ན་རྒྱུ་རྐྱེན་ངེས་པ་ཅན་ཟིག་ཡོད་རེད་ནི་མི་དེ་རང་རང་སྐྱེ་རྒྱུ་ཟིག་ནི་མ་རེད་བ། དཔེ་དེ་བཞིན་དུ་ནི་ལམ་ལུགས་གང་དང་གང་ཟིག་བཟང་བོ་ཡིན་ན་བཟང་བོ། ངན་པ་ཡིན་ན་ངན་པ། ཆོས་ཡིན་ན་འཇིག་རྟེན་ཡིན་ན་གང་ཡིན་ན་དེ་ལམ་ལུགས་དེ་མོ་ཟིག་ཆགས་གི་འདུག་གི་འདི། དེ་དེའི་རྒྱབ་ཏུ་ན་ནི་དེ་ཁོར་ཡུག་དེ་མོ་ཟིག་ཡོད་གི་ཡོད་རེད། དེ་དེ་ཡིན་ན་ཐོག་མར་དེའི་ཁོར་ཡུག་དེ་དེ་འདྲ་མེད་པ་ཡེད་དགོས་ནི་རེད། དེ་གང་རེད་ཟེར་ན་ང་ཅག་གིས་ད་སྔ་ཡན་ཆོད་ད་བསམ་བློ་བཏང་ན་ཡ་ད་ལྟ་ན་ཁྱེད་དེ་འདྲ་དེ་དཔེ་དེ་བཞག་ནི་རེད། ཡ་ད་ལྟ་ན་དོན་གི་ཐོག་ནས་དེ་ཁོར་ཡུག་ཡོད་ལུགས་ཤོད་ཟེར་ད་དེ་བཤད་ཀྱི་ཡོད། དཔེར་ན་ང་ཅག་གིས་ད་སྔ་ཡན་ཆོད་དེ་འདྲ་དེ་འདི་ན་དེ་གི་ཅིག་དེ་ཕ་དང་ཨ་མྱེས་ཨ་ཞང་ཆ་ག་དེ་གི་ཡི་གེ་རེ་བརྩི་བའི་ཐུགས་སྤྲོ་བྲིས་ཤེས་ན་དེ་གི་ཆོག་རྒྱུ་ཅན་པོ་དེའི་དེ་འདྲ་དེ་གི་ལམ་ལུགས་དེའི་ཁོར་ཡུག་དེ་གང་རེད་ཟེར་ན། དེའི་ཁོར་ཡུག་དེ་ང་ཅག་གི་དེ་འདྲ་དེ་བོད་གི་ནང་ལ་ནི་དེ་ད་རྙིང་མ་གཙོ་བོ་ཡིན་ས་ཟིག་གི་ནི་རབ་ཟིག་གི་ཅང་དེ་དཔེ་ཆ་སློབ་གཉེར་ཅང་དེ་མི་དགོས། ཨོ་ཡ། བན་དེ་ཟིག་ཡིན་ནི་བཟུང་སྟེ་ནི་དེ་ད་རེས་གཙོ་བོ་དེ་ནི་དེ་ད་སྐྲ་ཟིག་དེ་སྐྲ་རྩ་ཟིག་ཆོད་ནི་ཡིན་ན་དེ་གི་རྣམ་པའི་བན་དེ་གི་དེ་འདྲ་དེ་གོ་ཆོད་འགྱོ་རྒྱུ། དེ་བན་དེ་གི་གྲྭ་བ་ཐོན་འགྱོ་རྒྱུ་དེ་འདྲ་དེ་དེ་རེད། དེ་གི་ད་གཙོ་བོ་དེ་ཁོར་ཡུག་དེ་དེ་ཡིན་ནི་རེད། ཁ་སང་བོ་ནི་ཕ་མ་ཆ་གི་བསམ་ན་བ་ད་ཁུར་གེ་ངས་གི་བན་དེ་གི་ཅིག་དེ་འདྲ་ཤེས་གི་ཡོད་བསམ། དེ་དགོན་པ་ཟིག་གི་བསམ་བློ་བཏང་ན་དེ་ཅིག་བན་དེ་དེ་འདྲ་དེ་གི་མཁས་དེ་བཀའ་བརྒྱུད་ད་རྔ་ཧོག་ཆི་ཟིག་ག་རྔ་ཧོག་མི་མཁས་རྔ་ཧོག་ཅིག་བཅའ་ཤེས་མི་བཅའ་ཤེས་དེ་འདྲ་དེ་མོ་ཏག་ཏག་བརྫིས་ཁྱེར་འོང་། ད་དེ་ཁོར་ཡུག་དེ་མོ་ཟིག་ས་ཆ་དེ་ལུང་བ་དེ་ནང་ན་དེ་གི་ཡོད་སོང་རེད། དེ་ཡོད་སོང་བའི་སྟོབས་གི་དེ་ཆི་ཟིག་རེད་ཟེར་ནས་ན་ནི་དེ་གི་ད་ལམ་ལུགས་དེ་མོ་ཆགས་སོང་རེད། དེ་ན་ཁོར་ཡུག་དེ་མོ་ཟིག་དེ་གི་ཆི་བ་ཆགས་གི་འདུག་ནི་རེད་ཟེར་ནས་ན། དེ་དེའི་རྒྱབ་དེ་ན་ད་རུང་ཧར་དེ་ན་དེ་ཁེ་ཕན་ཟིག་དེ་གི་ཡོད་གོ་ནི་རེད། ལ་ལ་དེ་ཆོས་བ་ཐུག་གོ་ནི་རེད། ལ་ལ་དེ་འཇིག་རྟེན་ན་ཐུག་གོ་ནི། ལ་ལ་དེ་ཆབ་སྲིད་ད་ཐུག་གོ་ནི། དེ་མོ་ཡོད་ནི་རེད་དེ། དེ་ལྟས་ན་ང་ཅག་ག་དེ་མོ་ཁོར་ཡུག་ཟིག་ཆི་བ་ཆགས་སོང་ནི་རེད་ཟེར་ནས་ན། དེ་ང་ཅག་གི་དཔལ་འབྱོར་གི་ཁེ་ཕན་ན་ཐུག་བསྡད་ཡོད་ནི་རེད་དེ། གོ་ན་ཤར་ཀ་དང་སྒོར་བ་གཉིས་ཀ་དེ་འདྲ་དེ་ཐུག་སོང་ནི་རེད། ངོ་མ་བཤད་ནི་ཡིན་ན། ད་དེ་ཁག་པོ་ནི་མ་རེད་དེ། དེ་དེ་རིང་ང་ཅག་གི་ཅི་བ་ངོ་མཚང་མི་བྲི་ཅི་བ་མེད་དེ། ཁག་མེད་གི། ཁག་མེད་གི་ཆི་རེད་ཟེར་ནས་ན། ད་གནའ་ང་ཅག་གི་དེ་འདྲ་དེ་རྙིང་ལུགས་ག་དེ་མཚོན་ནི་ཡིན་ན། དེ་གི་འཇིག་རྟེན་རྙིང་ལུགས་འདྲ་ཟིག་མཚོན་ཁ་ཆེ་ཞོག་ད་ནི་ད་ཅིག་ཞོར་ལས་ཟེར་ནི་འདྲ་འདྲ། ཅིག་དེ་མོ་མང་བོ་དེ་འདྲ་ཁ་གསོ་ལུགས་རྒྱབ་འགེབས་ལུགས་དེ་དེང་སང་འདྲ་འདྲ་འདི་མོ་དེ་གི་མང་བོ་དེ་མེད་གི། དེ་མ་བོ་ནས་བཟུང་སྟེ་དེ་གི་འབྲོག་པ་ཅིག་ས་ཁུག་ལུང་ཁུག་དེ་ཆ་གི་ཡིན་ན། ད་ནི་ཅིག་དེ་གི་ཕལ་ཆེར་ཅིག་དེ་གི་རྒྱུས་མེད་ད་འདི་ཆ་གི་དེ་ག་ཅིག་ཞ་ཡི་ཆ་གི་ཅིག་གི་ཅི་ཟིག་དེ་གི་ད་རེས་ཅིག་ག་ངོ་ར་ངོ་ཟིག་ཟིན་སོང་ནི་ཡིན་ན། དེ་གི་སྐྱ་རྫ་ཟིག་ཆོད་ནི་རེད། དེ་གི་སྐྱ་རྫ་ཟིག་ཆོད་སོང་ནི་ཡིན་ན། ཅིག་ཤར་ཀ་སྒོར་བ་ཁི་ཅི་རེད། དེ་གི་ཧར་རྒན་མར་རྒན་ཅིག་གི་ལག་བཞག་དེ་མིན་ན་ད་ནི། དཔེར་ན་མགོ་ལོག་འདྲ་དེ་མོ་དེ་གི་ད་རེས་ས་མཐོ་ས་འདི་དེ་གི་ད་ནས་བྲེ་གང་ཡིན་ན་ད་ནི་དེ་གི་ཉག་པའི་དུས་སྐབས་ཟིག་རེད། དེར་ཡིན་ནས་བཟུང་སྟེ་དེ་ད་ཅིག་ཁི་ཅི་རེད་ནི་དེ་གི་དགོན་པའི་ནང་ན་དེ་བས་མིན་ན་ཅིག་དེ་གི་ནས་དངུལ་བྲེ་གང་བའི་དགོས་ཀྱི་མེད་ན་འདྲ། གནའ་ཟིག་ག་མཚོན་ན་ཇ་དང་ཚགས་པར་གང་ཡིན་ན་ཀྱག་ཀྱག་དཀའ་མོ་ཡིན་ནི་རེད། དེ་གི་དེ་ཡིན་ན་ཅིག་དེ་འདྲ་དེ་གི་དགོན་པའི་ནང་དུ་ན་ཅིག་དེ་གི་ཇ་དངུལ་དེ་འདྲ་ཁ་འདེབས་རེ་བས་དེ་གི་འདེབས་ཀྱི་མེད་ན། ཚགས་པར་གང་བས་ཅིག་དགོས་ཀྱི་མེད་ན། ཡོང་སྒོ་ཁི་ཅི་ཡོད་གི་འདུག་ནི་རེད་བ་ཡ། དེའི་ཁེ་ཕན་དེ་ལ་བརྟེན་ནས་ཁྱེར་འོང་ད་ནི་ད་ཕ་མ་ཞིག་གི་དེ་རིགས་ད་ནི་རེད་དེ། གོ་བ་ཨེ་ལོན་གི་ཟེར་ན་དེ་གོ་བ་ལོན་གི། དེ་ང་འདྲ་མཚོན་ནས་ན་དེ་ཁག་མེད་གི་བསམ་གི། དེ་ཁོར་ཡུག་དེ་མོ་ཟིག་རེད། དེ་ཁེ་ཕན་དེ་མོ་ཟིག་ག་བལྟས་དེ་ཡིབ་ད་འདྲ། དེ་བས་ཡན་ཟིག་ག་བསམ་བློ་བཏང་ཅིག་གི་རིག་གནས་ནི་ང་ཅག་གི་འབྲོག་པའི་རྒད་པོ་རྒད་མོ་ཟིག་ག་ཡོད་ནི་མ་རེད། ཅིག་འཛམ་བུ་གླིང་ཟིག་ག་དེ་འདྲ་དེ་ལྟ་སྐྱིད་གི་ནི་དེ་ལྟ་རྒྱ་ཐུར་རྒྱ་ནི་ཡོད་ནི་མ་རེད། ས་ཁུག་འདི་མོ་ཟིག་གི་ནང་ནས་ད་ཡར་སྐྱེ་ཡི་མར་དེ་ཤི་འགྱོ་རྒྱུ། དཔེར་ན་རྫ་ཁ་གི་དེ་འདྲ་དེ་མེ་ཏོག་ཟིག་སྐྱེ་ཡི། ད་ཡར་དེ་གི་སྐྱེས་ན་སྐྱེས་ནི་བོ་རིག་ནི་ཡོད་ནི་མ་རེད། མར་འཐོར་ན་འཐོར་ནི་བོ་རིག་ནི་ཡོད་ནི་མ་རེད། དེ་ཁུར་གི་ཡར་སྐྱེས་ཡི་མར་འཐོར་སོང་རེད་དེ། ད་འབྲོག་པ་ཕལ་ཆེ་བ་དེ་མོ་འདྲ་ཟིག་རེད་དེ། དེ་མོ་གི་འཚོ་བ་ཟིག་གི་ནང་ནས་ད་ལམ་ལུགས་དེ་མོ་ཟིག་ཆགས་སོང་ནི་རེད། དེ་ཡིན་ན་ངས་ཁག་མེད་གི་བསམ་གི་དེ། དེ་མོ་ཟིག་རེད། ད་ནི་ད་ཁ་སང་དེ་རིང་དེ་གི་ད་དེ་མི་དགོས་གི་ནི། དེ་ཡིན་ཟིག་གི་ནི་དེའི་རྩ་བའི་ཐོག་ནས་དེ་འདྲ་དེ་གི་རྩ་བ་སྟེང་ནས་ནི་ཁོར་ཡུག་ལྟར་བྱས་པ་མེད་ཀྱི་ཟིག་མ་ཡི་གི་བར་དུ་ནི་དེ་ཉན་ནི་མ་རེད་ནི། དེ་དེ་གི་ད་ནང་ངས་ད་ནི་དེ་གི་ཨོ་ཡ་དེ་འདྲ་དེ་གི་ཐུགས་སྤྲོ་ད་འདི་མོ་དེ། ཨ་ཙི་ཟིག་དེ་འདྲ་དེ་གི་ད་རེས་ད་ཅིག་ཁ་ཟ་སྐྱིད་ཀྱིས་བཞག་ནི་ཡིན་ན་མི་ཉན་གི་ཟིག་དེ་ངས་མང་བོ་བཤད་ནི་རེད། ལ་ལ་གི་དེའི་ཐོག་ག་དེ་འདྲ་དེ་གོ་བ་ལེན་ནི་ཡིན་ན་འདྲ། གོ་བ་ལེན་ནི་མིན་ན་འདྲ། ད་འདྲ་མི་འདྲ་མང་བོ་བཤད་གི། ད་ནི་དེ་སྤྱིར་བཏང་ཐུགས་སྤྲོ་དེ་འདྲ་དེ་རྩ་བ་ནས་མི་འདོད་ང་ཞིག་གི་ཟེར་གོ་ནི་མ་རེད། ང་ཞིག་གི་དགོན་པའི་ལམ་ལུགས་དེ་ཆི་མོ་ཟེར་ན། དེ་རིང་མྱི་ཟིག་ཤི་སོང་ནི་ཡིན་ན། ད་ས་སྐྱ་འདྲ་དེ་ཚོ་ཀུན་རིག་འདྲ་འདི་མོ་འདོན་རྒྱུ་རེད། ང་ཞིག་གི་རྙིང་མ་ཟིག་དེ་ཡིན་ན་ཐུགས་སྤྲོ་འདོན་དགོས་རེད། དེ་མ་དགོས་འདོན་ཆོག་ནི་མ་དགོས། དེ་རིང་མྱི་ཟིག་ཤི་སོང་ནི་ཡིན་ན་དེ་འདྲ་དེ་ད་དེ་རིང་དཔེར་ན་རྒྱུ་མེད་ཚང་ཟིག་ཡིན་ཁ་ཅིག་དེ་གི་དེ་བམ་ལམ་བ་འདི་འདྲ་དེ་གི་གྲང་སྐྱིད་མེད་ཁ་ཅིག་ད་ནི་ད་དེ་དགོན་པ་གི་གོ་སྒྲིག་གི་ཁྱེར་འོང་ད་ནི་མྱི་ཤི་ནི་བས་ཧ་ན་ཅིག་བ་དེ་གི་ཡོང་རྒྱུ་ཡོད་ནི་མ་རེད་ནི། དགོན་པའི་གོ་སྒྲིག་གི་ཁྱེར་འོང་ད་ནི་དེ་གི་ད་བླ་མ་དགོས་ན་འདྲ། གྲྭ་བ་དགོས་ན། དབུ་མཛད་དགོས་ན། ཆི་ཟིག་དགོས་ན་དེ་གོ་སྒྲིག་གི་ཁྱེར་འོང་ད་ནི། དེ་བདུན་གཅིག་ཆུ་ན་གཅིག། གཉིས་ཆུ་ན་གཉིས། བདུན་ཟིག་བདེ་གི་མི་ཆུ་ནི་ཟིག་དེ་ཡིན་ན་དགོན་པའི་སྙིང་རྗེ་ཆུ་བཞི་གཉིས་ཁྱེར་འོང་ད་ནི། བ་འདི་ཆེ་གེ་ཅང་དེ་གི་རང་གྲོ་རང་རྩམ་མི་སྟོན་དགོས་ནི་ཡིན་ན་ད་ནི་དེ་ཁྱིམ་ཚང་དེ་གི་བོར་བོ་ཟིག་དེ་ཡིན་ན་དེ་བདུན་གཅིག་གཉིས་ཟིག་དེ་གི་འདས་གྲོགས་ཡེད་དགོས། དེ་ཐུགས་སྤྲོ་དེ་འདྲ་དེ་གི་འདོན་དགོས། དེ་ཅང་ལུས་འདོན་ཐབས་བྱས་པ་རེད། དེ་ང་ཅག་གིས་དགོས་གི་ཟེར་འོང་མ་གཏོགས་དེ་མི་དགོས་གི་ཟེར་གི་མེད། དེ་གཅིག་ཡིན། གཉིས་རེ་དཔེ་ཟིག་བཞག་ནས་ན་ནི་དེ་གི་ད་དེ་རིང་ཅིག་དེ་གི་ན་ཚ་ཤི་ཆད་ཚོ་མིན་ན་ད་ནི་ན་ཚ་ཆེ་བོ་ཟིག་ཡོང་བཞག་ན། ཡང་མིན་ན་ཅིག་དེ་གི་རྐྱེན་ཆག་སྒོ་ཆེ་བོ་ཟིག་ཡོང་བཞག་ནས་ན། ད་དེའི་ཉིན་པར་དེ་འདྲ་དེ་གི་དགོན་པ་ལ་དེ་གི་རེ་བ་ཟིག་བྱས་ཁྱོང་ན་དགོན་པས་བལྟས་ན་བདེན་གི་འདུག་ག། འདི་ཚང་ངོ་མས་དེ་གི་ད་ཆག་སྒོ་ཆེ་བོ་ཟིག་ཡོང་ད་ཀྱི་ཁག་མ་ཁུབ་བསམ་ན། འོ་དེའི་ཉིན་པར་ང་ཅག་གིས་ཅང་བླ་མ་མི་ཁོམ་གི་ཟེར་གྱི་ཡོད་རྒྱུ་མ་རེད། གྲྭ་བ་མི་ཁོམ་གི་ཟེར་གྱི་ཡོད་རྒྱུ་མ་རེད། དེ་གི་ཁ་སང་དེ་རིང་དེ་གོ་སྒྲིག་ཡིས་དེ་རིགས་ཟིག་མ་ཡིན་ན། དགའ་བོ་དགའ་མོ་ཞིག་གི་ཟེར་བོ་ནི་རེད། ཁ་སང་དེ་རིང་བ་འདི་ཤ་གི་རྒྱགས་ཆེ་སོང་ནི་སྟོབས་གི་ནི་དེ་གི་ད་ཅིག་འདོན་དགོས་ན་20་ཟིག་འདོན་དགོས་ན་དེ་གི་མི་ལོན་གི་ཟེར་ཡི་ད་ནི་དེ་མོ་ཟེར་བོ་ནི། དེ་ངོ་མས་དཔལ་འབྱོར་ཏག་ཏག་བལྟས་ད་ན་ད་དེ་མོ་ཟིག་ཡིན་ནི་རེད། འོ་ཁྱེད་ཅག་གི་དགའ་བོ་དགའ་མོ་སྐོར་དགོས་འདྲ་ཨེ་རེད། དཔལ་འབྱོར་ཏག་ཏག་བལྟས་ནས་ཀྱ་ཟིག་འགྱོ་དགོས་ཁ་ཆེ་ཞོག་ད་སྒོར་མོ་ཉག་གི་ཐ་ཚོད་ད་ཀྱ་ཡོང་རྒྱུ་རེད། འོ་ཡ། ད་དེ་བས་གཞན་ཟིག་ན་ནི་རྣམ་པའི་དེ་བས་དེ་བས་ཀྱ་སོང་ན་ཉི་མ་གཅིག་རྣམ་པའི་ཁ་རོ་བ་སྤྱད་དེ་ཅིག་སྟོན་བཞག་ནི་ཡིན་ན་ད་ནི་ད་གནའ་ཟིག་སྒོར་མོ་གཉིས་གྲབས་རེ་ཡིན་ནི་རེད། དེ་བས་དེ་ཟིག་གི་ནི་དེ་བས་ད་ཅིག་ཁི་ཅིག་ཟིག་ནི་དེ་བས་རྣམ་པའི་དེ་བས་དགའ་རྒྱུ་རེད། བ་འདི་ཤ་ག་སྒོར་མོ་གཉིས་མཆོག་ཁོ་ན་དེའི་ཐོག་ནི་དེ་བས་ད་རུང་ཅིག་དེ་བས་ད་རེས་བི་ལི་རེ་གི་དེ་བས་ཅིག་བ་ཧ་འདྲ། སྟུ་ལེ་རེ་གི་བ་ཧ་འདྲ། དེ་འཕྲོ་དེ་བས་ཅིག་མཆོད་མར་ཅིག་ལྷག་མོ་བོ་ན་མར་ཤང་རིའི་བྱེད་བྲིས་ཙམ་རེ། དེ་མོ་ཡོད་རྒྱུ་རེད། བླ་མ་ལ་ད་དེའི་ཐོག་རྣམ་པའི་ཅིག་དེ་གི་ད་འདིར་འདྲ་བཏོན་ནས་ན་དེ་ཆ་ག་ཆ་རྐྱེན་ཅིག་མང་ཁྱེར་ཤོག་ཟེར་འོང་རེད། དེ་མོ་ཁི་ཅི་རེ་ཡར་རྩི་མར་རྩི་ཡིག་བསྡད་ན་ད་སྒོར་མོ་10་ཁ་15་རེ་གི་དེ་མགོ་འབུད་རྒྱུ་རེད། དེ་གི་ད་དེ་མོ་ཟིག་རེད། ཅིག་སྒོར་རྫིས་ཀྱག་ཀྱི་ཆེ་རྫིས་བྱ་བྲེ་ཆེ་ན་དེ་རེད། མི་ཆེ་ན་དེ་རེད། དེ་མོ་ཟིག་ཅི་འོང་ནི་མ་རེད། ད་ཡིན་རུང་ནི་དེའི་ཐ་ཚོད་ན་དཔལ་འབྱོར་ཨ་ཙི་ཟིག་མེད་ཀྱི་སྟོབས་གི་ནི་ཡོང་ནི་རེད། དེ་དཔལ་འབྱོར་ཏག་ཏག་བསམ་བློ་ཐོངས་ད། ད་ཅང་བླ་མ་གྲྭ་བ་ཟིག་ན་ཁིར་གི་ཁ་ཁ་ཟིག་ལས་བཞག་ན་སྒོར་མོ་ད་དེ་བས་ཀྱང་བཞི་ལོག་ལྔ་ལོག་ཟིག་ལོན་སྐྱེད་ཡ་ཁ་ནི། དེ་ཟིག་གི་ད་ཁྱེད་ཅག་གི་དེ་གི་ད་རེས་དེ་ཇ་ཡོང་དག་མེད་ན་ཡོང་དག་ཆི་ག་ཡོད། ཆི་ག་རོགས་དེ་ན་ཇ་གི་དེ་གི་དམིགས་ཡུལ་དཔལ་འབྱོར་ཡིན་ནི་རེད། དཔལ་འབྱོར་དེ་བས་དགའ་ཟིག་མི་ཚ་ན་ཡོད་འདྲི་ན་ད་ཡོང་ཁ་མི་ཉན་ན་ཉན་ནི་མ་རེད། དེ་ཟིག་གི་དེ་མེད་ཀྱི་དགོངས་རེད། དེ་གི་ཇ་འགྱོ་ཀྱི་དུས་འཕྲོ་དེ་གི་ད་རེས་དེ་སྔན་ཆད་འདྲ་ཟིག་ན་ཁག་མ་གི། ད་འདྲ་ཟིག་ག་མཚོན་ནི་ཡིན་ན། དེ་མང་ཚོགས་ཨ་ནི་དེ་འཕྲོ་དེ་གི་མྱི་ཤི་ནི་ཉེ་བར་དེ་གི་དེ་ཇ་ཡོང་སྒོར་རྡོག་གཅིག་གཉིས་ཟིག་ག་ཅང་དེ་གི་མི་ལྟ། དེ་དེ་འདྲ་བ་ཟིག་གི་ནི་དེ་གི་ཅིག་དེ་གི་འགལ་རྐྱེན་བར་ཆད་ཆེ་བོ་རེ་ཡོང་ན་དེ་དེ་འཕྲོ་དེ་གི་ཇ་ཡོང་། རང་རང་གི་རྒྱུ་སོང་གི་འབྲེལ་བ་རེད། བྱིན་རྒྱུ་ཡོད་ན་བྱིན། བྱིན་རྒྱུ་མེད་ན་ཡང་དེ་གི་ཅང་དེ་གི་དྲག་གི། ད་དེ་མ་གཏོགས་པ་ཅིག་དེ་འཕྲོ་དེ་གི་ཅིག་རང་དེ་གི་དེ་རང་རྣམ་པས་དེ་གི་མཛུབ་ཟིག་གི་སྣ་རྡོག་ཞིག་མ་བརྒྱབ་ན་དེ་ཁོང་ག་ཅིག་མི་ཉན་སྐྱ་ཙིག་རེད། ད་དེ་ཅིག་འདོན་དགོས་གི་ཟེར་ཁྱེད་རང་དེ་མོ་ཏག་ཏག་ཡིག་བརྡ་དུས་དེ། དེ་གི་ད་དགེ་འདུན་པ་ཡིན་ན་དེ་དཔེ་ཆ་ལྟ་ཁོམ་ཡོད་ནི་མ་རེད། དེ་འདྲ་ཟིག་གི་ཉམས་ལེན་ཡེད་ཁོམ་ནི་མ་རེད། དེ་དེ་གི་ཡིན་ན་མིན་ན་དེ་གི་དེ་མོ་ཏག་ཏག་གི་ལོག་འགྱོ་གི་ནི། ངར་ཆེ་གི་ཕྱོགས་གཉིས་དེ་ནི་ཧ་ར་ཁི་ཅི་ཟིག་དེ་གི་ཡ་ཧ་ཟིག་དེ་གི་དེ་གོ་སྒྲིག་ཟིག་དགོས་བོ་ཟེར་འདྲི་ནི་མི། དེ་བས་ཅིག་དེ་ཆ་ག་གོ་བ་ལེན་ནི་མ་འགྱོ། དེ་དེ་མོ་རེད། དེ་གི་ལ་ལ་དེ་གོ་བ་ལེན་ནི་ཡིན་ནི་ཡོད་རྒྱུ་རེད། ལ་ལ་དེ་ལེན་ནི་མ་ཡིན་ན་མ་གོ་ཁ་ཡི་ཆེད་དུ་བསགས་རྫོགས་བཤད་ནི་ཡོད་རྒྱུ་རེད། མདོར་ན། ང་ཞིག་གི་བཤད་རྒྱུ་བོ་དེ་དེ་ཡིན་ནི། དེ་གི་དེ་དེ་ཡིན་ན་ནི་དེ་མོ་ཟིག་གི་དེ་གི་ཐོག་གི་ཡོང་དགོས་ནི། དེ་གི་དེ་སོགས་ཡིན་ན་ཆེ་གི་དེ་ཞོར་ལ་བཤད་ནི་དེ་དེ་གི་དེ་དགོས་འདྲེ་ནི་མི། དེ་མིན་ནི་ཁྱེད་རང་ད་ང་ཞིག་གི་བན་དེ་ཡོངས་རྫོགས་དེ་བཤད་གྲྭ་མེད་སྒྲུབ་གྲྭ་མེད་ཇ་བོ་ད་སོང་ད། ད་ཇ་སོང་དུས་དེ་གི་ད་རེས་དཔལ་འབྱོར་གི་ཁེ་ཕན་ཏག་ཏག་བལྟས་ཞོག་ད་ནི་དེ་གི་ད་བན་དེ་ཟིག་གི་བསམ་པ་དེ་མེད་ཀྱི་རེད་འགྱོ་འདྲེ། ཕྱི་སོང་ན་བསམ་བན་དེ་གི་དགོན་སྡེ་དགོན་པ་གང་ན་ནང་དགའ་བོ་དགའ་མོ་ཅིག་གི་བསམ་གྱི། དེ་དགའ་བོ་ཅིག་གི་ཞིག་བསམ་དགོས་འདྲེ་ཟེར་ན། དགའ་བོ་ཅིག་གི་ད་ནི་ད་ཁོ་སྔར་གི་དེ་གི་རྒྱུ་ཟིག་ཡོད་ན་ཚེ་འདིའི་ཐོག་སྐྱིད་པོ་ཟིག་ཡོང་སོང་ན་དེ་བསམ་གི་ཡོད་འདྲེ་ནི་མི། དེ་བས་ཀྱང་དེ་གི་ཁེ་སྐུ་ཟིག་ཡེད་སྟོན་དེ་གི་མྱི་ཟིག་གསར་སྟོན་དེ་མོ་བསམ་ནོ་ད་ཧ་ཅང་ཉུང་ཉུང་མ་གཏོགས་པ་ཅི་ག་ཡོད་ནི་མ་རེད། དེ་ཡིན་ན་དེ་མོ་གི་ལོག་འགྱོ་གི་ནི་དེ་གི་ད་དེ་མི་འགྱོ་སྐྱ་ད་རང་དགོན་དཔོན་གི་ཕྱག་ཞུ་བྱ་དེ་རང་ཧ་ཆུ་ནི་ཆེ་གི་དགའ་བོ་ཆེ་གི་བསམ་པ་འདྲ་འདྲ་ཡེད་ཀྱང་མི་ཉན། དེ་གི་བསམ་པ་ཡར་ལྟོས་ཡེད་དགོས་ཟིག་ཕྱག་ཞུ་བཞག་ནི་ཟིག་གི་དེ་སོགས་ཅིག་གི་ཕྱག་ཞུ་ད་སངས་རྒྱས་ཤཱཀྱ་ཐུབ་པ་ཡག་གསུང་བོ་ནི་རེད། ད་ནི་དེ་དེ་བས་ཡན་ཟིག་རེད། ད་ནི་དེ་གི་དེ་ཕྱག་ཞུ་རྐྱང་བ་ཟིག་གི་ཡོང་ནི་མ་རེད། དེ་གི་སངས་རྒྱས་ཡེད་ད་ནི་དགེ་འདུན་པ་ལ་བཅས་ཁྲིམས་འདྲ་མི་འདྲ་ཟིག་ག་ཁ་ད་ནི། ཡིན་ན་དེ་གི་དེ་སྒྲུབ་དོ་ནོ་དོ་འདྲེ་མི་དོ་ནོ་མི་དོ་ནོ། དེ་ན་གཙོ་བོ་དེ་གི་ད་རེད་དེ་ཉམས་ལེན་ད་ནི་དེ་གི་དེ་སློབ་གསོ་ཡོད་དགོས་ནི། དེ་ན་སྒྲུབ་གྲྭ་གི་ཐོག་དེ་གལ་ཆེན་ཡིན་གྱི། ད་འོ་ད་རེས་ངས་དེ་བཤད་གོ་ནོ་དེ་གི་སློབ་གྲྭ་གི་ནང་བཤད་གོ་འདྲེ། ཞ་ཞི་ཆུང་ཆུང་གི་ཐ་ཚོད་ནས་ནི་དེ་གི་ད་སློབ་གྲྭ་བཙུགས་སྟོན་དགོས་ནི། དེ་ན་ང་ཆེ་གི་དེ་གི་ད་ཧན་ཆོད་ནས་ཅིག་དེ་གི་ཨ་ཁུ་ད་ནི་དེ་གི་ཨ་མྱེས་འདི་ཞིག་གི་རྩོད་ཀྱི་སྲོལ་དེ་ད་རྩ་བ་གཞི་ནས་དེ་གི་མེད་ཀྱི་ཡེད་དགོས། ཨ་ཡ། དེ་མེད་ཀྱི་ཡེད་པ་ལ་ནི་དེ་གི་དེའི་ཁོར་ཡུག་དེ་མེད་ཀྱི་ཡེད་དགོས་འདྲེ། དེའི་ཁོར་ཡུག་དེ་ཡིན་ན་མིན་ན་དེ་འདྲ་དེ་གི་ད་ཇ་ཏག་ཏག་དགའ་བོ་དགའ་མོ་ཆེ་གི་ཁྱེད་ཆེ་གི་ཐོག་མར་གོ་བ་ལོན་རྒྱུ་མ་རེད། དེ་གི་ཁག་མེད་གི། ད་ཁོང་ཆ་ག་ཅིག་འདོན་ག་མ་བཞུགས་ན་དེ་སྡུག་ཆེ་གི་བསམ་རྒྱུ་རེད། ད་ནི་དེ་ཁག་མེད་གི། གོ་བརྡ་མ་འཕྲོད་ཁག་མེད་གི། ད་དེ་ཁྱེད་ཆ་ག་མི་སྐྱོན། ཁྱེད་ཆ་གི་དོན་དག་ང་ཆ་གི་དེ་གི་བསམ་བློ་ཡང་ནས་ཡང་དུ་བཏང་ནས་ཡིན། ད་དགའ་བོ་དགའ་མོ་ཆེ་གི་ཁུར་ཆེ་གི་ནི་དེ་གི་སྐྱབས་འགྲོའི་སྡོམ་པ་བཞེས། ཨ་ཡ། དགེ་བསྙེན་གི་སྡོམ་པ་བཞེས། སྨྱུང་གནས་གི་སྡོམ་པ་སྲུང་། དེ་འདྲ་བ་ཟིག་གི་དགེ་བཅུའི་དེ་འཕྲོ་དེ་གི་སྲོལ་ལ་གནས། ད་དེ་འདྲ་བ་ཟིག་གི་ནི་དེ་གི་ད་རེས་ལོ་རེ་གི་ནང་ཡིན་ན་ད་ནི་རང་རང་སོ་སོ་གི་ནི་དེ་གི་ཅིག་ཁོམ་ནི་རིམ་པ་ཐམས་ཅད་པོ་ནི་དེ་གི་ཁྲིད་ཡིག་ཀུན་བཟང་བླ་མའི་ཞལ་ལུང་སྤྱོད་འཇུག་འདི་ཆ་ག་ཞུས། དེ་གི་ཅིག་དེ་གི་ད་རེས་མཚམས་ཚོ་ཡིན་ན་དེ་གི་ད་རེས་ད་བདུན་མཚམས་རེ་ཡར་མར་སྡོད། དེ་རིགས་ཅིག་ད་དེ་གི་ཁྱེད་ཆ་གི་ཅིག་དེ་འཕྲོ་དེ་གི་ཚེ་འདིའི་ཐོག་ཅིག་དེ་གི་བདེ་སྐྱིད་སྐྱིད་སྐྱིད་ད་ཅིག་འདོན་གི་འདུག་ན། བརྒྱ་འགྱུར་སྟོང་འགྱུར་ར་དེ་འཕྲོ་དེ་གི་དེའི་དགའ་དེ་ང་ཞིག་གི་བཅོམ་ལྡན་འདས་ཀྱི་བཀའ་དཔང་བོ་བཞག་བྱས་ནས། ཁྱེད་ཆ་ག་དེ་ན་ཅིག་ངན་པ་ཟིག་གི་སྡིག་ལོག་མི་འགྱོ། ད་ནི་ད་སྔ་ང་ཅིག་གི་རྩོད་ལུགས་གི་དེ་གི་མ་ཉན་ནས། ད་ཁྱེད་ཆ་གི་དེ་མེད་ཀྱི་ག་རྫས་བཞག་ན་ཁྱེད་ཆ་གི་དེ་ཁོང་ཆ་གི་ངན་པ་ཟིག་གི་དེ་གི་ལོག་འགྱོ་བ་ཁ་བསམ་འདྲི། ད་ནི་ད་དེ་མོ་མ་རེད་ནི། དེ་གི་དེ་ནས་ན་དེའི་ཐོག་ནས་ནི་དེ་གི་དེའི་བན་དེའི་ཆ་ག་དེ་གི་ཇ་ཏག་ཏག་འགྱོ་འདུག་ཅི་ཅམ་པོ་དེ་ང་རང་ང་ཞིག་གི་མེད་པ་ཡེད་གཏོང་དགོས་གི། བན་དེ་གི་ཐོས་བསམ་སློབ་གཉེར་རེ་དགོས། དེ་མང་ཚོགས་ཀ་ཇ་འགྱོ་དགོས་དུས་དེ་དུས་དགོན་པ་གི་གོ་སྒྲིག་ཡེ་ཁྱེར་འོང་། ད་ཇ་རྩ་བ་ནས་མི་འགྱོ་ཟེར་ནི་མ་རེད་དོ། འོ་ཡ། མྱི་ཤི་ན་ཅི་ག་རྣམ་པས་དེ་གི་ཁྱེར་ཞིག་གི་མར་རིག་གནས་གསར་བརྗེ་གི་ཡེ་ཅི་མར་ཡེ་ག་ཐོན་དུ་མེད་དེ་ཟེར་ནི་མ་རེད། ཡ། དེ་དེ་གི་སྟོད་ན་ཡ་ར་གི་མེད། ད་རུང་ཡིན་ན་ད་ནི་འབྲོག་ཁ་ཞིག་གི་ཅང་མྱི་ཟིག་ཤི་སོང་ན་ད་ནི་དེ་གི་ད་དེ་མཚམས་གི་དེ་གི་ཐོག་ཡར་འོང་བ་ཟིག་རེ་སོང་བས་ད་ནི་མྱེ་བརྒྱབ་བས་དེ་གི་ད་ཁིར་ཚང་རུབ་ཀ་ཡོད་འགྱོ་ནི་དེ་མོ་སྟོད་ན་ཡོད་རེད་དེ་གི། འོ། ང་ཅག་གི་ས་ཆ་འདི་ད་རུང་དེ་མོ་མ་རེད། དེ་ཟིག་གི་དེ་རིགས་བྱེད་ཞོག་ཟེར་ནི་མ་རེད། མྱི་ཤི་ན་དེ་གི་འདོན་ན་ཡོང་ནི་རེད། དགོན་པའི་གོ་སྒྲིག་བཞག་ན་དེ་གི་ཡག་ཁྱེད་ཅག་ག་ཧ་ར་དེ་གི་རི་ཐོག་ག་ཡོང་དགོས་ན་ཧ་ར་རི་ཐོག་ག་ད་ཡོང་། མིན་ནས་ཁྱེད་རང་དགོན་ནང་ང་སར་དེ་གི་ཐོན་ནས་ཁྱེད་རང་ནས་ཡིན་ན་ད་དགོན་པའི་གོ་སྒྲིག་གིས་ཁྱེད་རང་ད་ནི་ཐ་ན་སྣོད་ཐབ་ཆ་ཟིག་ཡན་ཆོད་པོ་དགོན་པ་གི་གཡར་རེ་ཁྱེད་རང་ད་ནི་དེ་དགེ་འདུན་པ་དེ་འདྲ་དེ་གོ་སྒྲིག་གིས་དེ་རིགས་ཟེར་ཡི་དེ་གི་ཟེར་ཡོད་ནོ། གསེར་རྟ་གི་གླིང་ན་དགོན་པ་དེ་མོ་ཡག་གི། དེ་གི་དེ་ཚོ་ཡ་བ་འདྲ་བོ་དེ་གི་ཆི་རིགས་ཡིན་ན་ཆོག་ནི་རེད། དེ་གི་དེ་དེ་མོ་རེད་ནི། དེ་གི་དེ་ཁྱེད་ཅག་གི་མང་ཚོགས་གི་ནི་གོ་བ་ཡག་པ་དེ་གི་ལོན་དགོས་འདྲེ་ནི་མིན། གོ་བ་མ་ལོན་ན་ཡང་མི་ཉན་གི། དེ་གི་ད་ཁོང་ཅག་ག་ཅིག་དེ་འདྲ་དེ་གི་འདོན་ག་མ་བཞུགས་ན་སྡུག་གི་བསམ་འདྲེ། ད་དེ་མ་རེད། ཁྱེད་ཅག་གིས་དགོས་ཀྱི་དེ་ལས། ཁྱེད་ཅག་གི་མཚམས་མ་སྡོད། དཔེ་ཆ་སློབ་གཉེར་དེ་འདྲ་ག་ལ་གང་འཚམ་གྱིས་དག་རང་རང་གི་བོད་ཟིག་ཡིན་ན་ད་ནི་ལྟ་དགོས་འདྲ་ཨེ་རེད། རྒྱ་ཟེར་ང་ཅག་གི་རྒྱ་ནག་པོ་ཟེར་འདྲ་འདྲ་ཟེར་འདྲ་ད་ནི་སློབ་གོ་འདྲ་ཟེར་ནས་ན། དེ་ན་བོད་གི་ཆི་ག་མི་སློབ་དེ་འདྲ་དག་དེ་ན་ནི་དག་ཁྱེད་ཀྱི་ཕན་ཆད་ནས་ད་རུང་ང་ཅག་གི་འདི་ཆོ་ག་ལ་ནི་དག་སློབ་ཀྱི་ད་འདི་ཆོ་ག་ནི་ད་དགོན་པ་སོ་སོ་བཀོད་སྒྲིག་ཟིག་བཞག་དེ་རིགས་ཁྱེར་འོང་ནས་ན་རེད། དེ་ཁྱེར་འོང་རེད་ན་ཁྱེད་ཅག་གི་དེའི་ཐ་ཚོད་ན་ཁྱེད་ཅག་གི་ཡ་ངོ་མ་བདེན་གི། ད་ཆོས་ངོ་མ་དེ་འདི་ཅན་པོ་ཡིན་ཟིག་ནི་མི་ད་སྔ་ཡན་ཆོད་ང་ཅག་གི་གཅིག་རྣམ་པའི་དག་ཅིག་རྒྱོབ་རྡེབ་ཁུག་རྡེབ་ཡོད་ཡོད་མེད་མེད་པོ་ཅིག་དག་སྒྲུབ་པ་རེ་བཏོན་ནས་དེ་རིགས་ཡིག་ད་དེ་ཅན་པོ་མ་ཡིན་ཟིག་བསམ་རྒྱུ་གོ་ཡོང་རྒྱུ་ཡོད་ནི་རེད། དེ་དྲག་གི། གནས་སྐབས་སུ་གོ་བ་མ་ལོན་ན་དྲག་ནི་རེད། དང་སློབ་གསོ་སྤྲད་དེ་རིམ་གྱིས་རིམ་གྱིས་དག་ལག་ལེན་ན་འདེབས་ཀྱི་རེད་ནི། དེ་དག་དེ་མོ་ཟིག་ཡིན་དུས་དེ་དག་དེ་ཀྱ་ཨ་ཙི་ཟིག་འགྱོ་གི་འདུག་ཀྱོ་དེ་དག་མེད་པ་ཟིག་མ་ཡེད་གི་བར་དུ། དེ་ཀྱ་འགྱོ་གི་ཁོར་ཡུག་མེད་པ་མ་ཡེད་གི་བར་དུ་ད་དེ་དག་ད་རེས་དག་འདི་ཀྱ་འགྱོ་ནོ་གསོ་སྐྱོང་མ་ཡེད་ན་ཁ་མ། དཔེར་ན་དམག་ཟེར་རྒྱུ་དེ་མེད་ཀྱི་དགོས་ནི་ན་ད་གཡུལ་འགྱེད་མེད་ཀྱི་དགོས་འདྲི། དགྲ་འཁྲུག་མི་དགོས་ཀྱི་ཟིག་གི་དགོས་འདྲི། དགྲ་འཁྲུག་མ་དགོས་ཟིག་གི་ད་དམག་མེད་ན་ཆོག་ནི་རེད་ནི་མ། དགྲ་འཁྲུག་དགོས་ནི་བཟུང་སྟེ་གང་ལྟར་རང་དག་དམག་མེད་དགོས་ཟེར་རུང་མེད་ན་ཁ་ཉན་ནི་མ། དེ་འདྲ་བོ་རེད། ང་ཅག་གི་དག་ཀྱ་འགྱོ་རྒྱུ་དེ་ག་ལ་གང་འཚམ་མེད། ད་བན་དེ་དཔེ་ཆ་ལྟ་ནི་ཆ་གི་དེ་འདྲ་དག་ཅང་ཀྱ་སོང་ན་ཁྱེད་ཅག་གི་དག་ད་ལ་དེ་ང་ཅག་གི་འབྲོག་པའི་བན་རྒན་ཆ་གི་དགའ་ནི་མ། དཔེ་ཆ་དེ་སློབ་གཉེར་གྱི་བཤད་གྲྭ་སྒྲུབ་གྲྭ་བ་དེ་ཆ་གི་ལ་དག་ཅང་དག་འདི་འདོན་མི་ཤེས་བོ་ཟེར་ན། ངོ་མ་དག་འདི་འབྲོག་པའི་བན་རྒན་ཆ་གི་མ་ར་དག་ཐུགས་སྤྲོ་ཆ་ག་བློ་བཏོན་དེ་འདྲ་དག་སྐྱག་སྐྱིད་མ་ར་དམག་གི་བརྡ་འོང་གོ་འདྲ་དེ་རིང་འདོན་འདྲི་ཕྱིར་གི་དེ་རིང་དེ་འདོན་མི་ཉན་སོང་འདྲི། འདོན་མི་ཉན་ཟེར་ཡོད་ནི་རེད། ད་ནི་དག་ད་དེ་རིགས་འདོན་གི་བསྡད་ན་མང་བོ་འདོན་རྒྱུ་ནི་མིན། དག་མང་བོ་འདོན་གི་བསྡད་ན་དཔལ་འབྱོར་གི་ཡོང་སྒོ་ཁི་ཅིག་ཆེ་ནི་རེད། དག་ད་ཁ་བཙོག་རྒྱག་ཡིན་ན་ཟེར་དགོས་འདྲི་རེད། དག་ཡག་རྒྱག་ཟིག་ཡིན་ན་དག་དེ་རིགས་མང་བོ་འདོན་བཞག་ན་དགེ་བ་ཡོད་འདྲི་དེ་ཟེར་ན་ཆོག་ནི་རེད། ད་ནི་དག་ད་དགེ་བ་ཅང་སེམས་ཐོག་གི་མ་བསྡད་དེ་རང་ཁ་གི་དེ་རིགས་བུར་གི་བསྡད་ནི་ཟིག་ཅང་མེད་ཟེར། དཔེ་ཆ་གི་ནང་ན་དེ་མོ་ཟེར་ནི་རེད། དེ་ཟིག་གི་དེ་མོ་འདྲ་ངོ་མས་དག་ཅང་འདོན་དགོས་ན་ཅང་ཨེ་ཤེས་མི་ཤེས་ཟེར་བའི་དག་མི་ནི་ཡ་ཧ་ཡིག་ཆོ་ག་ཁུར་གི་འདོན་ལུགས་ལྟར་དེ་འདོན་དགོས་ཟིག་གི་ཅང་དཔེ་ཆ་བ་ཡིན་ན་སུ་ཡིན་ན་འདོན་མི་ཤེས་ནི་གཅིག་ཀྱང་ཡོད་ནི་མ་རེད། དེ་ཟིག་གི་དཔེ་ཆ་བ་ཟིག་གི་དག་བཏོན་ནི་ཡིན་ན། བཤད་གྲྭ་སྒྲུབ་གྲྭ་བ་ཟིག་གི་བཏོན་ན་ད་ཅིག་མགོ་བ་སེམས་བསྐྱེད་སྔ་མ་བསྔོ་བ་ད་དེ་ཚོ་ཁ་སོང་བས་ན་ད་ནི་ཅིག་རང་ཅིག་གཞན་པ་ཟིག་གི་ཅིག་བཏོན་ནི་བས་དེ་དགའ་རྒྱུ་རེད་ནི་དག་དེ་ཡིན་ན་ད་ཕན་ཆད་ང་ཅག་གི་དེ་རིགས་ཡེད་དགོས། དེ་ད་སྔ་ཡན་ཆད་གི་དེ་འདྲ་དག་ད་རེས་ཅིག་ལྟོགས་ཏག་ཏག་སོང་མྱི་ཚེ་ཟ་དེ་བསྡད་ཡོད་ནི་གི་དེ་འདྲ་བན་དེ་ཡོད་ནི་རེད། ད་དེ་ཆ་ག་ཅང་ཁག་པོ་ནི་མ་རེད། དག་སྔན་ཆད་ཡིན་ན་ཆ་གི་ཅང་བླ་མ་འཇོག་གི་མ་ལོ་ནི་དེ་རེད། ད་ཕན་ཆད་དེ་ཁོང་རྣམ་པ་ཐམས་ཅད་པོ་ཡིན་ན་ཅིག་ཁི་ཅི་རེ་ལོ་ཉུང་རེ་ཡིན་ན་དཔེ་ཆ་རེ་དག་ལྟ། དེ་ཅིག་ལོ་ལོན་རེ་ཡིན་ན་དག་ད་རེས་ད་ཉམས་ལེན་རེ་གི་དག་གཙོ་བོ་ཡེད། ཀྱ་ཡང་ད་རུང་འགྱོ་འགྱོ་འགྱོ་ན་ཡང་དག་ཧ་ཅང་མ་ར་དག་ཉུང་ག་འཇུག་དེ་མོ་ཟིག་ཡེད། ད་གསར་གི་དེ་འདྲ་ང་ཅག་གི་དག་ད་རེས་ད་གྲོང་ཆོག་པ་དེ་བས་སྐྱེ་གྲངས་མི་ཡེད་ཟེར་ནི་རེད། དག་དེ་བས་ཀྱང་གྲོང་ཆོག་པ་སྐྱེ་གྲངས་ཡེད་ནི་ཟིག་གི་སེམས་ཅན་ན་ཕན་མི་ཐོགས་གི། སངས་རྒྱས་ཀྱི་བསྟན་པ་ལ་ཕན་མི་ཐོགས་གི། ཞ་ཞི་ད་གཅིག་ཡོད་ན་འདྲ་གཉིས་ཡོད་ན་འདྲ་དེ་བོ་ཐམས་ཅད་པོ་དེ་ནི་དག་དེ་ཡར་དཔེ་ཆ་སློབ་གཉེར་ཡེད་ནི་དེ་མོ་ཟིག་གི་ནང་འཇོག་དགོས། དེ་ཡིན་ན་ཆུང་དུས་ནས་ནི་དག་ད་འདི་བྱེད་རྒྱུ་བོ་དེ་དག་དེ་ཧ་ཅང་གལ་ཆེན་པོ་རེད་ནི། དེ་ཁྱེད་རྣམ་པ་ཆ་གི་དག་དགོན་པ་ཆ་གི་ཡིན་ན་སློབ་གྲྭ་ད་སྔ་ཡོད་ནོ་ནི་དག་ཡོད་ནི་རེད། དེ་མེད་ནི་ཡིན་ན་དག་ད་ཡིན་ད་མིན་ད་དེ་འདྲ་དག་སློབ་གྲྭ་ཟིག་ཚུགས། ད་ཕན་ཆད་ང་ཅག་གི་མདོར་ན་ཨེ་རེད། ཕ་མ་ཆ་གི་ཡིན་ན་ད་ནི་དག་ད་བན་དེ་ཡེད་བསམ་ན་ཁུར་ཅིག་གི་ཆོག་འདྲི། མ་ཡེད་བསམ་ན་ཁུར་ཅིག་གི་ཆོག་ནི་རེད། དག་དེ་ཆུང་དུས་ཐ་ཚོད་ན་ཕ་མའི་དབང་ཆ་རེད། ཆེ་ཡི་ཁྱེར་འོང་དུས་དེ་ཞ་ཆེ་གི་རང་གི་དབང་ཆ་རེད། ཕ་མས་བན་དེ་ཡེད་དགོས་བརྫིས་ན་མི་ཡེད་དེ་ཤོར་འགྱོ་ནོ་ཅོ་རེད། མི་ཡེད་དགོས་བརྫིས་ན་ཡེད་དེ་ཤོར་འགྱོ་ནོ་ཅོ་རེད། ད་ནི་དེ་དེ་གལ་ཏེ་འདྲ་ཡིན་ན། དེ་དགོན་པ་གི་ནི་དག་ད་རེས་དེ་སློབ་གྲྭ་གི་ནང་དེ་བཞག་གི་ཁྱེར་འོང་ད་ནི་ཐུན་མོང་གི་དག་སློབ་སྦྱོང་ཟིག་ཡེད་ག་འཇུག་དགོས། དེ་དགོན་པ་གི་སློབ་གྲྭ་གི་ནང་དག་སློབ་སྦྱོང་ཡེད་ལུགས་ད་དེ་ཆ་ག་ད་མང་ཡོད་ནི་རེད། དེ་ཆ་ག་ཞིབ་ཆ་ཆ་ག་ཅང་མི་དགོས་གི། དག་ང་ཞིག་གི་ཕལ་ཆེ་བ་ཟིག་གི་དག་གོ་རྒྱུ་རེད་ནི། དེ་ཡིན་ན་འདི་འགག་རྩ་དེ་ངོ་མ་དེ་འདི་ཐུག་བསྡད་པ་འདྲ་རེད། ང་ཅག་གི་ད་སྔ་ཡན་ཆད་ཡིན་ན་དེ་འདྲ་དག་བོད་གི་མི་རིགས་དེ་དག་འདིའི་སྐྱོན་དུ་ཡོད་གི། དེ་ན་མྱི་དག་བླ་མ་འཇོག་རྒྱུ་དེ་གལ་ཆེན་ཟིག་ཡིན་སྣང་དེ་གི་སྐྱེ་བོ་མ་རེད། ད་ནི་ད་དེ་འདྲ་བྱ་བ་ཡོངས་རྫོགས་གི་ནང་ནས་གལ་ཆེ་བ་བོ་དེ་དག་མྱི་བླ་མ་འཇོག་རྒྱུ་བོ་དེ་རེད་ནི། དེ་ན་བན་དེ་ཟིག་དེ་ན་བན་དེ་གི་ས་ང་ཅག་གི་བླ་མ་ཨ་ཞོག་ལྟ་དགོས། དགའ་བོ་ཟིག་ན་དགའ་བོའི་ས་ནས་དེ་འདྲ་དག་བླ་མ་ཨ་ཞོག་ལྟ་དགོས། དག་ད་རིག་གནས་གི་དག་དགའ་བོ་ཆ་གི་ན་དག་སློབ་གྲྭ་འགྱོ་བ་ཞིག་རིག་གནས་དེ་འདྲ་དག་སྦྱང་དེ་རེད་ཀྱི་དེ་རེད། དེ་བན་དེ་ཟིག་དེ་ན་དག་ཆུང་དུས་ནས་དག་ད་རེས་འཇོག་དགོས་འདྲེ་ནི་མི་དག་ད་ཆུང་དུས་གཅིག་དག་གཞན་པ་ཟིག་གི་ལོག་ཚར་ནས་བཟུང་སྟེ་ད་ཆེ་ཚར་དུས་དེ་གཅིག་གིས་བརྫིས་ན་དེ་རྩ་བ་ནས་མི་ཡོང་གི་ནི་དག་དེ་ན་སློབ་གྲྭ་དེ་ཡོད་དགོས་གི་ནི། དེ་རྣམ་པ་ཆ་གི་ཐུགས་ག་བཟུང་། སློབ་གྲྭ་བཙུགས་དགོས་གི། འདས་ཀྱང་འགྲོ་སོང་བརྒྱབ་བས་ཁྱེར་འོང་ད་ནི་སློབ་གྲྭ་ཁ་ཁ་ཡག་པ་ཟིག་ཚུགས་ན་ཀྱག་ཀྱག་བཟང་གི། མ་ཚུགས་བཞག་ནི་ཡིན་ན་ད་ནི་དག་ད་གནས་སྐབས་སུ་ན་རྒྱལ་ཁབ་སྐད་ཅིག་དག་སྦྲ་གུར་གི་སློབ་གྲྭ་ཟིག་ཅིག་ཡོད་ཁྲི་མ། ད་དེ་མོ་ཅིག་དག་སྡུག་སྡུག་མི་དགོས་གི། ད་དགོས་ན་དེ་མོ་རེད། དག་ང་ཅག་གི་དག་དགོན་པའི་ནང་བཙུགས་བཞག་ན་ད་ནི་དེ་མི་ཆོག་ཅི་ཅང་མ་གི། ད་ནི་ད་དགོན་པ་དེ་མི་དགོས་གི། དགོན་པ་འདི་ན་ འདུ་འོང་ཡག་གི། དེ་འདུ་འོང་གི་ནང་དུ་དཔེ་ཆ་བ་ཆ་གིས་བཤད་གྲྭ་བའི་ཆོས་ཁྲིད་བཤད་དུས་བཤད་གྲྭ་བའི་ཆོས་ཁྲིད་བཤད། ཞ་ཡི་ཆ་གིས་དེ་འདྲའི་ཡི་གེ་སྦྱང་དུས་ཞ་ཡི་ཆ་གིས་ཡི་གེ་སྦྱང་སྟོན། ད་དེ་ཅང་གང་ཡིན་ན་འདྲ་འདྲ་རེད། དེ་སྣོད་གཅིག་གི་ནང་ཅ་ནི་གཅིག་གི་ནང་ང་ཅག་གིས་རྩམ་པ་ཟ་དུས་རྩམ་པ་ཟ་རྒྱུ་རེད། ཞོ་འཐུང་དུས་ཞོ་འཐུང་ནི་རེད། དེ་འདྲ་འདྲ་རེད། དེ་མི་ཆོག་ཞིག་ཅང་མ་གི། དེ་དེ་མོ་འདི་ཆ་ག་ཡང་ཅིག་ཁ་ཁ་ཟིག་དགོས་སྣང་སྐྱེ་ཡི། དེ་ཅིག་མ་རེད་ན་མི་རེད་སྣང་སྐྱེ་ཡི། དེ་ཐོག་ཟིག་གི་བཀག་འགོག་གི་འདུག་གི། ད་ནི་དེ་དེ་མི་ཉན་གི་ཟེར། དེ་གི་དེ་དོན་དག་ཧ་ཅང་ཆེན་པོ་ཟིག་རེད། དེ་དགོན་དཔོན་རྣམ་པ་གི་དེ་ཐུགས་བཞེས་ཡེད་རོགས་གྱིས། དེ་རིགས་ཡིན་དུས་ད་ཕན་ཆོད་ཡིན་ན་ང་ཅག་གི་ནི་དེ་གི་དགོན་པ་ཟིག་ཡིན་ན་ཅིག་དེ་གི་ད་དཔེར་ན་མྱི་ཟིག་ཡིན་ན་ཅིག་དེ་གི་མགོ་རྐ་ལག་ཆ་ག་ཚང་ནི་དབང་པོ་ཚང་བའི་དེ་གི་མྱི་ཟིག་ལྟ་བུ་ཟིག་ཡོང་དགོས་ན། དགོན་པ་ཟིག་ཡིན་ན་ད་ནི་དེ་གཅིག་ན་སློབ་གྲྭ། གཉིས་ན་བཤད་གྲྭ། གསུམ་ན་སྒྲུབ་གྲྭ། གསུམ་པོ་དེ་ཡོད་སོང་ན། ད་དགོན་པ་ཆ་ཚང་ཟིག་ག་དེ་གི་ངོས་འཛིན་ཡིན་ན་དེ་གི་ཆོག་གི། དེ་གང་རུང་ཟིག་ག་དེ་གི་མ་བུད་ནས་བཟུང་སྟེ་ཅང་དགེ་འདུན་པ་ཅིག་བརྒྱ་སྟོང་ཁྲི་འབུམ་ཟིག་ཡོད་རུང་ནི་དེ་གི་ད་དེ་ཅང་ནི་དགོན་པ་ཆ་ཚང་ཟིག་ག་ཅིག་ག་དེ་གི་དེ་བརྩི་རྒྱུ་མེད་གི། དེ་དེ་མོ་ཟིག་རེད་ནི་དེ་ཤོག་གོ་ཡིན་ན་ད་ནི་དེ་སློབ་གྲྭ་དེ་ནི་དེ་རིགས་ཀྱིས་དེ་གི་ཁྱེད་རྣམ་པ་ཆ་གིས་དེ་གི་དེ་ཕ་མ་ཆ་གིས་ཡིན་ན་དེ་གི་དེ་རིགས་གོ་བརྡ་སྤྲད་དགོས། ང་ཆ་གིས་མང་ཆེ་ས་དེ་དེ་གི་ད་རེས་ད་རྒྱལ་ཁབ་གི་སློབ་གྲྭ་ད་འདི་མོ་ནང་བཞག་གི་རིག་གནས་སློབ་མཁན་ཅིག་དགོས་གི། ཡིན་ན་དེའི་ནང་ནས་ཆ་རེ་ཆ་རེ་དེ་ང་ཅག་གི་དགོན་པའི་ནང་བཞག་གི་ད་ནི་བན་དེ་ཡང་ཡེད་མཁན་ཅིག་དགོས་འདྲེ་ནམ་ཡང་ཅི་ཞིག་གི་ཅི་ཕོགས་བླངས་ཟིག་ག་བལྟས་ཁྱེར་འོང་། ད་བན་དེ་ཡིན་ན་ཅང་དེ་ཕོགས་ནི་ཡོད་ཙམ་མ་གི། སང་ན་རྒྱལ་ཁབ་གི་ལས་བྱེད་པ་ལོན་ན་ཕོགས་ལོན་རྒྱུ་རེད་ནི་རྫི་ཡི་ཅིག་བཞག་བཞིན་ཡོད་པོ་མ་ར། དེ་འདྲ་མ་དེ་དག་འདིའི་རྒྱལ་ཁབ་གི་དག་སློབ་གྲྭ་ནང་བཞག་བཏང་ན། དེ་བདེན་གི། ཕོགས་བླངས་ལོན་རྒྱུ་བ་གལ་ཆེ་གི། ད་ང་ཆ་ག་སང་ན་རོགས་གཙང་ནི་ཟིག་ག་ཡོད་དགོས་འདྲེ་ནི་དག་དེ་ནས་ན་ནི་ཁྱེད་རྣམ་པ་ཆ་གིས་ད་ནི་ཁ་སང་ཡོངས་རྫོགས་དེ་རིགས་ཡེ་མ་སྟོན་ནི་དག་ནི་ཅིག་ད་དཔེར་ན་ཞ་ཡི་ལྔ་ཡོད་ནི་ཡིན་ན་ད་ནི་ད་དེའི་ནང་ནས་ཡ་ཅིག་དག་གཅིག་འདྲ་ཟིག་གི་ཁིར་གེ་དེ་འདྲ་ཅིག་དག་ད་ཡར་རྫི་བིར་རྫི་ཡེ་ནོ་ཡེ་གི་ཅིག་དེ་འདྲ་དེ་དག་གསུམ་འདྲ་ཟིག་མ་ར་ཅིག་དག་ད་རྒྱལ་ཁབ་གི་སློབ་གྲྭ་གཞུང་གིས་བཙུགས་ནི་སྒེར་གིས་བཙུགས་ནི་གང་ན་དེའི་ནང་བཞག་གི་སློབ་སྦྱོང་ཡེ་གི་ཅིག་གཅིག་ད་ཡིན་ད་མིན་ད་བན་དེ་ཡེ་དགོས་ཀྱི་རེད་མ་གཏོགས་པ། བན་དེ་བསྡད་གི་མེད་སོང་ནས་ན་ང་ཅག་གི་ནི་དག་ད་རེས་རྫི་ནི་འདྲ་བོ་རེད། དག་འདི་ཀུན་སྤྱོད་གི་རིམ་པ་འདི་ཆ་ག་ཅིག་ག་མེད་ཀྱི་ལོག་སོང་ན། བ་ལོང་དེ་འདྲ་དག་རྫུན་དང་གཡོ་སྒྱུ་ཏག་ཏག་གི་ནི་འཇིག་རྟེན་འདི་ཁྱབ་པའི་ཁྱེར་འོང་། ད་ནི་གཅིག་གིས་གཅིག་ཅིག་མགོ་གཡོག་ཆ་དོ་བྱུང་དོ། རྫུན་ཞུ་བར་འདི་ཆ་དོ་བྱུང་དོ། འཕྲོག་ཆ་དོ་བྱུང་དོ། དེ་མོ་ཟིག་བས་མེད་ཁ་ཆེ་ཞོག་ད་ལ་ཞིག་གི་དག་ད་རེས་དམྱལ་བ་ལྷུང་མ་ཁོམ་གོང་ང་ཞིག་གི་ཚེ་འདིའི་ཐོག་གི་ན་ད་ནམ་ཚ་མི་འགྱོ་བ་བསམ་རྒྱུ་ཟིག་ཡོང་རྒྱུ་ཡོད་ནི་རེད་ནི། དག་དེ་དེ་ན་ངོ་མས་བན་དེ་དེ་མེད་སོང་ན་དེ་མོ་ཟིག་གི་ལོག་འགྱོ་སེམས་ཐག་གོ་མུར་རྡོ་ཡིན། དག་དེ་ཡིན་ཟིག་གི་ནི་དག་ཁྱེད་ཅག་གི་དགའ་བོ་ཆེ་གི་ནི་ཅང་གོ་བརྡ་ཟིག་དག་འཕྲོད་ད་དཀའ། ད་ནི་དག་འཕྲོད་ན་ཅང་ཉན་ཁ་དག་དེ་ཨེ་ཉན་མི་ཤེས། དེ་དེང་སང་གི་ལམ་ལུགས་ཀྱི་དབང་དུ་བྱས་ན་བརྫིས་པ་ལོང་ད་དེ་ཅིག་དེ་རྣམ་པ་ཟིག་བསྒྱུར་གྱི་ལོ་ན། དགའ་བོ་ཆེ་གི་སངས་རྒྱས་ཀྱི་བསྟན་པ་ལ་བྱ་བ་བྱས་ན་བྱེད་ཆོག་འདྲེ། ད་ནི་ཁ་རྩང་དེ་རིང་གི་གནས་ཚུལ་གྱི་དབང་དུ་བྱས་ན་དེ་མོ་ཟིག་རེད་ནི། དེ་ཡིན་ན། དེ་བན་དེ་དེ་འདྲ་དེ་ད་བན་དེ་དགེ་འདུན་པའི་སྡེ་མེད་ས་ཆ་ག་ང་ཅག་གི་དགེ་འདུན་གྱི་སྡེ་དེ་འདྲ་དེ་གང་འཚམ་ཟིག་འཛུགས་སྐྲུན་ཡེད་དགོས་འདྲེ། མང་བོ་ཟིག་ཅིག་དེ་རྒྱལ་ཁབ་གིས་མི་ཆོག་གི་ཟེར་བོ་ནི་རེད། ད་རྒྱལ་ཁབ་གིས་མི་ཆོག་གི་བརྫིས་ན་མ་བརྫིས་ན་མང་བོ་ཨ་ཙི་ཟིག་ང་ཅག་ག་ཅང་དགོས་ཡང་མི་དགོས་གི། ད་ཉུང་ཉུང་ཟིག་དེ་བོ་དེ་ངོ་མས་དེ་འདྲ་དེ་རིག་གནས་གི་ཆུ་ཚད་ཅིག་ཡོད་ནི། དེ་དེ་འདྲ་ཅིག་སྡོམ་དམ་ཚིག་ག་ད་ནི་རང་རང་མདོར་ན་ཁྱིམ་པ་ཡིན་ན་ཁྱིམ་པའི་སྲུང་རྒྱུ། རབ་བྱུང་ཡིན་ན་རབ་བྱུང་གི་སྲུང་རྒྱུ། དེ་མོ་ཟིག་དེ་འདྲ་དེ་ཡོད་ནི། རང་གི་སྲུང་ནི། ཁྱད་པར་དུ་བསྟན་པ་སེམས་ཅན་ལ་དག་ལྷག་བསམ་རྣམ་དག་ཡིན་ནི། ལས་ཀ་ལས་ནི། རང་གི་ཅ་ནས་ཅ་བོར་ཁ་ཐག་དག་ལྟ་མི་འདུག་ནི། འོ་དེ་མོ་གི་ནི་དགེ་འདུན་པ་དག་སྲུང་རྒྱུ་དེ་ཁྱེད་ཅག་གི་དགའ་བོ་ཆེ་གི་ཡང་དག་བསམ་བློ་ཐོངས། ད་དེ་ཆ་ག་ཁྱེད་ཅག་ག་བསམ་བློ་དེ་ཁྱེད་ཅག་ག་ཕན་ཐོགས་ཡོད། མང་ཚོགས་ཡིན་ན་ཚེ་ཕྱི་མ་ད་ལོས་ཡོད། ད་ཚེ་འདི་ལ་ཕན་ཐོགས་འོང་འདྲེ། དེ་ང་ཅག་གི་ཡང་དག་དགེ་འདུན་པའང་དེ་རེད་ནི། དེ་མོ་གི་ཞ་ཡི་ཆུང་ཆུང་དེ་སྐྱེད་སྲིང་ཡེད་དགོས། ཐམས་ཅད་ཡོངས་རྫོགས་དེ་ནི་ཞ་ཡི་ཆུང་ཆུང་གི་ཐ་ཚོད་ནས་ནི་དེ་དེ་འགོ་འཛིན་དགོས་འདྲེ་ནི་མ། སློབ་གསོ་ཡོངས་རྫོགས་ཞ་ཡི་གི་དེ་འདྲ་དེ་ཐ་ཚོད་ནས་འགོ་འཛིན་དགོས་འདྲེ། དེ་རིགས་ན་དེ་ང་ཅག་གི་དགོན་པ་ཡང་དེ་རིགས་གྱིས། དེ་དགོན་པའི་དགོན་དཔོན་ཆ་གིས་འདི་དེ་ཐུགས་འགན་ཁུར་རོགས་གྱིས། ད་དགོན་པའི་དགོན་དཔོན་ཆ་གིས་སྡེ་གི་ཐུགས་འགན་མ་ཁུར་ན། ད་ཁ་རྩང་ང་ཁྱེད་ཅག་གིས་དེའི་ཐོག་ནས་བགྲོ་གླེང་ཡེད་ཐལ་ཟེར། ད་ནི་ད་ཅིག་ག་རྣམ་པའི་དེ་དགོན་པའི་དགོན་དཔོན་གི་ནི་ཁུར་གི་ཅང་མི་ལས་གི། ད་སྐྱུར་ཞོག་ཟེར། དེ་ཅིག་ག་ཡེད་རྒྱུ་མ། སངས་རྒྱས་ཀྱི་བསྟན་པའི་དོན་དག་རེད། དེ་མི་རིགས་ཀྱི་རིག་གནས་སེམས་ཅན་གྱི་བདེ་སྐྱིད་ཀྱི་དོན་དག་རེད། དེ་དགོན་དཔོན་གཅིག་གིས་སྒྲུབ་བསམ་ན་སྒྲུབ། མ་བསམ་ན་སྐྱུར་ཞོག་དེ་ཅིག་ག་ཟེར་རྒྱུ་མ། འོ་ད་མ་སྒྲུབ་ཟིག་གི། དེ་དེ་ཟིག་གི་དེའི་ལག་ནང་ནས་དེ་གི་འདིའི་སྒྲུབ་ཀྱི་དབང་ཆ་དེ་ད་སར་ལེན་དགོས་ནི་རེད། དེ་དགེ་འདུན་པའི་དམངས་གཙོ་ཡིས་ད་དགེ་འདུན་པའི་ལག་བླངས་ངེ་ད་ནི་དེ་བར་དགེ་འདུན་པས་དེ་གི་སྒྲུབ་དགོས་ནི་རེད། དེ་ང་ཅག་གི་དབང་ཆ་ཟིག་གི་ཅིག་དེ་གི་ཐོབ་ཚོད་བཙུགས་ད་ནི་དེ་མོ་ཟིག་གི་དོན་དག་རྩ་བ་ནས་མ་རེད། དེ་འདྲ་དེ་གི་འདི་བསྟན་པའི་དོན་དག་ད་ནི་དེ་གི་སེམས་ཅན་གི་ནི་དེ་འདྲ་དེ་གི་ཕན་བདེ་གི་དོན་དག་རེད་ནི། དེ་དེ་མོ་ཡིས་ཁྱེར་འོང་ད་ནི་དེ་གི་དེ་བཤད་གྲྭ་དེ་འདྲ་དེ་གི་འཛུགས་རྒྱུ་དེ། འདི་སློབ་གྲྭ་འཛུགས་རྒྱུ་དེ་གལ་ཆེ་གི་ནི། དེ་ངས་བཤད་རྒྱུ་དེ་འདྲ་དེ་གི་དོན་དག་གསུམ་པ་ཡིན། དེ་འདྲ་དེ་གི་དོན་དག་བཞི་བ་ལ་དེ་གི་མཚོན་ནས་ད་དེ་མོ་ཟིག་གི་དགོན་པ་རང་གི་བདག་གཉེར་བོ་ཧ་ལམ་ཟིག་དེ་གི་རེད་སོང་ནི་རེད། དེ་གི་ད་རང་གི་དེ་མ་གཏོགས་པ་ཞིབ་ཆ་ཆ་གི་དགོན་པ་རང་རང་སྐྱོར་ཡོད་ནི་རེད། དགོན་པ་རང་རང་ཕྱག་བཞེས་ཡོད་ནི་རེད། དེ་མོ་ཟིག་བས་ཅང་དེ་གི་ཆེ་བོ་ཟིག་ཅང་ང་ཆ་ག་ཟིག་ཟེར་འདུག་དགོས་མ་རེད། ཁུར་ཆོ་གིས་དེ་གི་དེ་དགོངས་རྒྱུ་རེད། དེ་རང་རང་གི་ནི་དེ་གི་དེ་ཆི་ཟིག་ཡིན་ན་དེ་ཡིན་ན་དེ་གི་ཆོག་འདྲེ། དེ་མོ་ཟིག་མ་གཏོགས་པ་གཞན་ཅང་དེ་གི་མེད་གི། དེ་ཆ་ག་དེར་དགོས། ད་དེ་འཕྲོ་དོན་དག་བཞི་བ་གང་རེད་ཟེར་ན། ད་མང་ཚོགས་ཀྱི་དེ་འཕྲོ་དག་སློབ་གསོ་རེད། དག་ད་རེས་ངས་བཤད་རྒྱུ་དེ་ཚང་མ་སློབ་གསོ་དོན་དག་ཏག་ཏག་ཡིན། ད་མང་ཚོགས་ཀྱི་སློབ་གསོ་རེད། མང་ཚོགས་ཀྱི་སློབ་གསོ་དེ་དག་ང་ཅག་གིས་དེ་དགོན་པ་ཆ་གི་ཡིན་ན་ད་ནི་མང་ཚོགས་ཀྱི་ནང་མ་ར། ད་ཅིག་དབང་འདྲ་མི་འདྲ་བསྐུར་རེ་ཁྱེར་འོང་། ད་ནི་དག་ད་ཅིག་དེ་ནི་ཅིག་འབུལ་བ་མང་བོ་བསྡུས། ཅིག་དེ་མོ་ཟིག་དག་ལས་གི་འདུག་ནི་རེད། ད་ཕན་ཆོད་ནས་དེ་ཅིག་གི་ཁ་ཚང་བོ་དེ་ནི་དག་ད་མཚམས་འཇོག་ཡེད་དགོས། དབང་བསྐུར་ན་བཟང་གི། དག་ངོ་མས་དེ་འཕྲོ་དག་མང་ཚོགས་ལ་དག་དབང་བསྐུར་ན་ཆོག་གི། ད་ནི་དག་ད་ཅང་དག་དེ་འཕྲོ་དག་འབུལ་སྡུད་མང་བོ་ཡེད་གི་འདུག་རྒྱུ་དེ་དག་ང་ཅག་གིས་མི་ཉན་གི། སྤྱིར་མང་ཚོགས་གི་རང་ངོས་ནས་བཤད་ན་ཁྱེད་ཅག་གིས་བསམ་བློ་བཏང་ན། ད་སྔ་ཡན་ཆོད་ང་ཅག་གིས་ཅིག་དག་དགོན་པ་ཅིག་ཕུར་སྐབས་ད་དེ་བྱ་བའི་མགོ་སྐོར་ཅིག་དོན་མེད་ཅིག་གི་ལོག་སོང་བ་བསམ་ན་དེ་མ་རེད། དགེ་འདུན་པ་ཟིག་གི་བ་དེ་འཕྲོ་དག་ངོ་མས་དགེ་འདུན་པ་ཟིག་ལ་ནི་རང་གི་བསམ་པ་རྣམ་དག་གི་སྒོ་ནས་དེ་རིང་ཅང་དེ་འཕྲོ་དག་ད་མར་ཤིང་རྡོག་ཟིག་བས་དག་མ་འཕྲོད་ཅག་ནི་ཡིན་ན། ད་རང་གི་བསམ་པ་དག་ནི་ཡིན་ན་ཀྱག་ཀྱག་གི་ནི་དག་བསོད་ནམས་ཆེ་བོ་རེད། འོ་ཡ། དེ་འདྲ་བ་ཟིག་གི་ནི་དག་འོ་མ་ཤེལ་དམ་གང་བས་དེ་འཕྲོ་དག་འདི་ཅ་ནང་བླུག་གི་མ་ལོན་ན། དེ་བསམ་གྱིས་མི་ཁྱབ་པའི་ཕན་ཡོན་ཆེ་བོ་བསོད་ནམས་ཆེ་བོ་རེད། ཁྱེད་ཅག་གི་ད་སྔ་ཡན་ཆོད་ཅི་བ་དེ་འཕྲོ་དག་ཅང་བདའ་བོ་ནི་མ་རེད། མ་རེད། ད་ནི་དག་ད་ཕན་ཆོད་ནས་ང་ཅག་གི་འདི་མོ་དེ་ནི་ད་རྙོག་དྲ་ཆེ་སོང་ནས་སྟབས་གི་ཅང་ལམ་མ་མི་འགྱོ་གི། བསོད་ནམས་ཕྱིར་གི་བསོད་ནམས་ཡིན་ནི་རེད། ད་བསོད་ནམས་བསོད་ནམས་གི་ས་འགྱོ་བ་མི་འཇུག་གི། དེ་རིང་ནས་བཟུང་སྟེ་ལ་ལ་དེ་ནི་ཅང་གཞན་གི་མི་འཇུག་ནི་རེད། ལ་ལ་དེ་ནི་རང་གི་མི་འཇུག་ནི་རེད། དེ་རིང་ནས་བཟུང་སྟེ་དགོན་པ་གཅིག་ཡིན་ན་ད་ནི་ད་ཕན་ཆོད་ནས་ང་ཅག་གི་མང་ཚོགས་གི་ནང་ཡིན་ན། ད་མང་ཚོགས་ཁུར་ཅག་གི་རང་ངོས་ནས་དེ་འཕྲོ་ཁོང་གི་དག་འབུལ་བ་ཟིག་ཡ་ར་དེ་འབུལ་དགོས་ཟེར་དགེ་འདུན་པ་བསུ་བ་དྲངས་འོང་ནས་ན་ཁུར་ཅག་གི་ཚོགས་བསགས་རེད། དེ་ཅང་ཟེར་གྱི་མེད་གི། ང་ཅག་གི་དགོན་པ་རང་གི་ངོས་ནས། ད་ཅིག་དེ་འཕྲོ་དག་དེ་གཅིག་དགོས་མི་དགོས། འདི་ཡིན་དེ་ཡིན། འདི་ཁྱེར་ཤོག་དེ་ཁྱེར་ཤོག་དེ་མོ་དེ་མི་ཟེར་ཡི་ཁྱེར་འོང་། ད་ནི་དེ་མ་ར་དག་ད་རེས་ད་མང་ཚོགས་ཀྱི་ནང་ལ་ནི་དག་རིམ་པ་མེད་པའི་སྒོ་ནས་ནི་དག་དེ་མང་ཚོགས་ལ་ནི་དག་ཆོས་བཤད་རྒྱུ་དེ་ཧ་ཅང་གལ་ཆེན་པོ་རེད། ད་ཕན་ཆོད་ཡང་ང་ཅག་གི་དབང་བསྐུར་ཨེ་དགོས་གི་ཟེར་ན། ཁྲོམ་དབང་དང་འདི་ཅག་གི་བསྐུར་དགོས་གི། དེ་དམ་ཚིག་སྔོ་ལྗང་འདྲ་འདི་ཅག་ག་ཡི་ཧ་ཡི་དེ་ཡི་ཧ་ཡོད་ནས་བཟུང་སྟེ་དག་བསྐུར་ན་བཟང་ནི་རེད། དེ་མི་དགོས་གི་ཅང་ཟེར་གྱི་མེད། ད་ནི་གཙོ་བོ་དེ་སློབ་གསོ་གི་ཡེད་དགོས་གི། དེ་དགོན་པ་ཡིན་ན་ད་ནི་སློབ་གསོ་གི་དགོས་གི། ད་ཁ་རྩང་དེ་རིང་ཅིག་མགོ་ལོག་གི་དགོན་པ་ཅིག་ཡིན་ན་ཅིག་བརྒྱ་བཞག་ད་ནི་ཅིག་དེ་མོ་འཚོགས་ཀྱི་ཡོད་གི། ཡོད་གི། ད་ནི་ལ་ལ་ཟིག་དེ་མཚན་གྲོགས་ན་མི་འདྲ་ཅིག་དེ་ཨ་ཙི་ཟིག་ཡོང་ཐུབ་གི་མེད་གི། ད་བརྒྱ་བཞག་འཚོགས་ན་ཞག་མ་100ཐམ་པ་ཡིན་རང་གི་ཨ་ཙི་ཐུབ་གི། ད་ནི་ད་ཅིག་སྒར་གི་སྐོར་བ་དེ་ཅིག་དེ་ཆ་རེ་ཆ་རེ་དེ་འཕྲོ་དེ་ཡོང་རྒྱུ་མ་གཏོགས་པ་དེ་མོ་ཟིག་བས་ཅང་མེད་ཀི། དེ་མོ་ལོག་འགྱོ་གི། དེ་ཡིན་ན་ང་ཅག་གི་དེ་རིགས་མེད། དེ་ད་ནི་སྦྱོང་བརྡར་གི་འཛིན་གྲྭ་རྒྱལ་ཁབ་བ་ཡིན་ན་ནམ་ཡིན་ན་འཚོགས་ཀྱི་ཡོད་ནི་རེད། སྦྱོང་བརྡར་འཛིན་གྲྭ་འཚོགས་དགོས། སྦྱོང་བརྡར་འཛིན་གྲྭ་འཚོགས་ན་དགོན་པ་རེ་ཡིན་ན་དེ་གི་ད་ཡུན་ཧ་ཅང་རིང་ཆེ་སོང་ན་ད་ཡང་དེ་གི་མི་སྐྱ་ཕོ་མོ་དགུན་ཁ་མི་ཁོམ་གྱི་མེད་གི། ད་མི་ཁོམ་གྱི་མེད་ན་དེ་གི་འཁྱར་བསམ་མི་ཁྱེར་འོང་ནི་རེད། ཅིག་དེ་མོ་ཡོང་རྒྱུ་མ་རེད། དེ་ཡིན་ན་དཔེར་ན་ཉི་མ་15། ད་དེ་གི་བདུན་ཕྲག་གཅིག་དེ་མོ་གི་ཐ་ཚོད་དེ་ལ། དེ་སྦྱོང་བརྡར་འཛིན་གྲྭ་བཙུགས་ཡོད། དེ་ཁྱེད་ཅག་གིས་འདི་ཁ་སང་གི་འདི་དག་ཀྲུའུ་ཞི་འདི་ཡང་ན་ད་ནི་བཞག་ག་གི། ད་དེ་ཧ་ཅང་ཡག་གི། དག་སྦྱོང་བརྡར་འཛིན་གྲྭ་འཚོགས་གི་ཁྱེར་འོང་། ད་ནི་མང་ཚོགས་སར་བུད་ཡི་ད་ནི་དེའི་ནང་རྣམ་པའི་དག་ལོ་ཉུང་གི་གཙོ་བོ་ཡི་ས་ཟིག་གི་ཆ་ག་ཡོང་ངི་ཁྱེར་འོང་། ད་ནི་དེ་དེའི་ནང་ནས་མ་ར་བཤད་དེ་ད་ནི་འདོན་རྒྱུ་ཏག་ཏག་ཟིག་གི་དེ་མ་རེད། ད་འདོན་རྒྱུ་དེ་ནམ་བཏོན་ན་ཆོག་གི། སྐབས་སྐབས་སུ་ང་ཅག་གི་ས་ཐོ་འཚོགས། མ་ཎི་འཚོགས། ཡིག་བརྒྱ་འཚོགས། དེ་ཡག་གི། ད་ནི་དེ་ཏག་ཏག་གི་མི་ཡོང་གི། དག་དེ་ཡིན་ན་དེའི་ཐ་ཚོད་དེ་དག་མི་སྐྱ་ཕོ་མོ་ཆ་ག་ཡིན་ན་ལས་རྒྱུ་འབྲས་བཤད། ཚེ་སྔ་ཕྱི་བཤད། དེ་འདྲ་བ་ཟིག་གི་ནི་ལྟ་བ་སྟོང་ཉིད་བཤད། དེ་དེ་འདྲ་བ་ཟིག་གི་ནི་དག་གང་ཅན་པོ་ཡིན་ན་བཤད་མི་ཆོག་གི་ཡོད་མ། དཔེར་ན་ང་ཅག་གི་ཁྲིད་ཡིག་ཀུན་བཟང་བླ་མའི་ཞལ་ལུང་གི་ནི་ཡོངས་རྫོགས་དུ་མ་སོང་ན་ད་དེའི་ནང་ནས་ལང་མ་ཟིག་བཤད་ན། བྱང་སེམས་སྤྱོད་འཇུག་གི་ནང་ནས་ཡོངས་རྫོགས་མ་སོང་ན་ད་དེའི་ནང་ནས་ལེའུ་གཅིག་བཤད། ཡང་མིན་ན་ལེའུ་གཉིས་བཤད། དམངས་ཁྲོད་དུ་ད་ཕྱིས་བཤད། དེ་རིགས་སོང་ན་དག་ཆོག་གི་ནི། དག་དེ་མང་ཚོགས་དེ་ལ་ང་ཅག་གི་བོད་གངས་ཅན་གྱི་ལྗོངས་ན་ཡོད་ནི་དེ་དགའ་བོ་དགའ་མོ་འདི་ཆ་ག་ནི་ཡེ་རེད། དག་ཁ་སང་བོ་ད་རུང་ད་འདྲ་ན་ནི་ཐམས་ཅད་པོ་ནི་ནང་པ་སངས་རྒྱས་པའི་དེ་འདྲ་དག་ཆོས་ལ་དེ་ཡིན་ན་ནི་དག་དད་པ་བྱེད་གི་ཡོད་ནི་རེད། ད་མ་འོངས་པ་ན་འདི་མོ་ལ་བ་ལ་བ་ཡི་དག་ལྷག་བསྡད་ནི་ཡིན་ན་ནི་ཅང་ཆི་ཟིག་གི་དག་ལོག་འགྱོ་གོ་ནི་མ་རེད། ཡེ་ཤུའི་ཆོས་ལུགས་འདྲ་འདྲ་མུ་སྟེགས་པའི་ཆོས་ལུགས་འདི་ཚོ་ཧ་ཅང་དག་བོད་གི་ནང་འཛུལ་ས་ལྷག་དག་བལྟས་བསྡད་ཡོད་ནི་རེད། བོད་ཀྱི་ནང་ནས་བན་དེ་གཅིག་གཉིས་རེ་དག་སྒོར་མོ་བྱིན་ནས་ཁྱེར་འོང་། ད་ནི་དག་དེ་དག་ཧ་ར་ཡེ་ཤུའི་ཆོས་ལུགས་ཀྱི་ནང་ཞུགས་སྐབས་ཤིག་གི་དེང་སང་ཞུགས་ཡོད་བསྡད་འོང་ནི་དེ་མོ་ཡོད་རེད། བོད་ཀྱི་རིག་གནས་པ་གཅིག་གཉིས་རེ་ལ་ནི་དག་ད་རེས་སྒོར་མོ་སྤྲད་དེ་ཁྱེར་འོང་། ད་ནི་དག་ཡེ་ཤུ་གི་ད་མུ་སྟེགས་པའི་དེ་འདྲ་དག་ཆོས་ལུགས་འདྲ་དང་མི་འདྲ་དག་བོད་ཡིག་གི་ཐོག་བསྒྱུར་སྐབས་ཤིག་གི་ཁྱེར་འོང་། ད་ནི་དག་ད་དག་བོད་ནང་ཡ་ར་དག་བཀྲམ་གི་ཡོད་ཀྱི། ད་ནི་དག་དེ་མོ་ཐབས་ཤེས་སྣ་མང་སྣ་ཚོགས་ཟིག་གི་དག་ད་རེས་ལས་ཀ་ལས་ཡོད་ནི་རེད། ཡོད་ནི་རེད། ད་ནི་བོད་ཀྱི་བན་རྒན་ཆ་ག་ནི་དག་ཅི་ག་དེ་ཆ་ག་དག་ཅང་གོ་བོ་ནི་མ་རེད། རང་རང་སོ་སོ་ཅིག་ཏུ་ཧོར་རྟ་རེ་ལེན་གྱི། ད་རང་རང་སོ་སོ་ཅིག་ཡ་ར་ཅིག་མདོག་འོང་ཆེ་བོ། ད་ནི་ཅིག་ཧ་ད་ན་དེ་མཆོད་རྟེན་ཆེ་བོ་རེ་ལས་ཡི་ཟིག་དེ་ཁ་ཧང་འདུག་གི་མ་གཏོགས་པ་ཡོད་ནི་མ་རེད། དེ་མ་གཞི་ནས་ཅིག་བོད་གི་དེ་འདྲའི་དཔེ་ཆ་བ་ཡིན་ཟེར་བོ་ནི་ཆ་གི་ནི་ས་དགེ་རྙིང་གསུམ་གི་རྩོད་པ་བརྒྱབ་པའི་ཁྱེར་འོང་ད། དེ་ཅིག་ཉན་མ་ཉན། བླ་མ་གོང་མ་ཐམས་ཅད་པོ་གནའ་ཟིག་ག་རྗེ་བླ་མའི་དེ་འདྲའི་དེ་གི་ཤེས་ཟིག་དང་མ་ཤེས་ཟིག། འཇམ་མགོན་ས་སྐྱ་པཎྜི་ཏས་མཁྱེན་ཟིག་མ་མཁྱེན་ཟིག། ཀུན་མཁྱེན་ཀློང་ཆེན་རབ་འབྱམས་གིས་ཅིག་ཅིག་ཤེས་ཟིག་མ་ཤེས་ཟིག། དེ་མོ་ཏག་ཏག་དེ་གི་བཤད་དེ་བསྡད་འདུག་གི་མ་གཏོགས་པ། ཁ་རྩང་དེ་རིང་གི་གནས་ཚུལ་ར་ནི་ད་ལྟ་ནི་མ་རེད་དེ། དེ་མ་བལྟས་ནས་བཟུང་སྟེ་དེ་གི་ཁ་རྩང་དེ་རིང་གི་གནས་ཚུལ་འདི་དང་མཐུན་པའི་དེ་གི་འདི་ལ་ཁ་གཏད་པའི་འདི་ཁ་ཕྱོགས་པའི་སློབ་གསོ་མ་ཡོད་ནས་བཟུང་སྟེ། དེ་གི་ད་རེས་དེ་གི་གཞན་པ་ཐམས་ཅད་པོ་ནི་དེ་གི་ཅིག་དེ་རིང་ཁྱེར་འོང་ད་ནི་དེ་གི་ད་སིམ་འཛུལ་ཟེར་ནི་རེད། འདི་མྱིང་ཁ་རྩང་དེ་རིང་གི་ཟེར་ཟེར་ན་སིམ་འཛུལ་འདྲ་དང་མི་འདྲ་བྱས་ཡོང་གི་ནི་རེད། དེ་ཡིན་ནི་ཡིན་ན་དེ་གི་ད་ཁྲིམས་གི་ཐོག་ནས་བཤད་ན། འཛམ་བུ་གླིང་གི་ཁྲིམས་གི་ཐོག་ནས་བཤད་ནི་ཡིན་ན། ད་དེ་རིང་ཆོས་ལུགས་གཅིག་དར་ཆོག་དང་གཅིག་དར་མི་ཆོག་ཟེར་རྒྱུ་དེ་མོ་ཟེར་རྒྱུ་ཡོད་ནི་མ་རེད་ད། དེ་འདྲ་བ་ཟིག་གི་ནི་དེ་གི་རྒྱལ་ཁབ་འདིའི་འཛམ་བུ་གླིང་མིན་ན་རྒྱལ་ཁབ་འདིའི་ཁྲིམས་གི་དབང་དུ་བྱས་ན། ཁྲིམས་རྐྱང་བ་ཟིག་གི་ཐོག་ནས་བཤད་ན། འོ་ད་དེ་རིང་རྣམ་པས་དེ་གི་འདི་དར་ཆོག་དང་འདི་དར་མི་ཆོག། འདི་དད་ཆོག་དང་འདི་དད་མི་ཆོག་ཟེར་རྒྱུ་དེ་མོ་གི་སྐད་ཆ་བཤད་ཀྱི་ཡོད་ནི་མ་རེད་ད། ཁྲིམས་དང་མི་མཐུན་པ་ཡིན་ནི་རེད། དེ་ཁྲིམས་རེད། དེ་ཁྲིམས་གི་དོན་དག་རེད། དངོས་པོ་གནས་ཚུལ་གི་ཐོག་ནས། དོན་གི་ཐོག་ནས། དཔེར་ན་མི་རིགས་ཟིག་ག་བསམ་བློ་བཏང་ཁྱེར་འོང་ནི་ན། ད་ངི་ཆ་ག་ཅིག་དེ་མོ་མང་བོ་ཟིག་ཡོད་ན་དགའ་ནི་རེད། ཡོད་ན་དགའ་ནི་མ་རེད། མེད་ན་དགའ་ནི་རེད་ཟེར་ནི་ཡིན་ན། ཆོས་ལུགས་གི་ཐོག་ནས་བཤད་ཁྱོང་ན་དེ་གི་སྔན་ཆད་ངི་ཆ་ག་ཆི་ཟིག་ཡོད་ནི་ཡིན་ན། ད་བན་དེ་བོན་པོ་དེ་མོ་ཟིག་མ་གཏོགས་པ་ན་གཞན་པ་ཆེན་པོ་ཟིག་མ། ད་དེའི་ཐོག་ནས་གནས་ན་ཡག་ནི་རེད། དེ་གི་དེ་མ་གཏོགས་པ་མང་བོ་ཟིག་ཅི་བ་དེ་གི་དགོས་རྒྱུ་ཡོད་ནི་མ་རེད། གལ་ཏེ་མང་བོ་ཟིག་ཡོད་ནི་ཡིན་ན། ད་ད་སྔ་ཡན་ཆད་དཔེར་ན་ངི་ཆ་ག་དེ་གི་བོད་འདྲ་ཟིག་མཚོན་ནི་ཡིན་ན། གཞན་པ་གི་ཅིག་དེ་འདྲ་དེ་གི་ཅིག་དཔལ་འབྱོར་གི་ཁེ་ཕན་ཟེར་གྱི་མེད་གི། ཅིག་དེ་འདྲ་དེ་གི་ཆབ་སྲིད་གི་ཅིག་དེ་འདྲ་དེ་གི་སྒྲིག་གཞི་འདི་མོ་གི་ཐོག་ནས་མང་བོ་ཟིག་ཅིག་མ་ཡོད་བཞག་ནི་ཡིན་ན། ཁ་ཚང་བོ་དེ་དེ་གི་དད་པ་བྱེད་ས་བོ་དེ་གཅིག་ཡིན། ད་ནི་སྟོད་གི་ནི་ཐམས་ཅད་ཡོངས་སུ་རྫོགས་པ་དེ་གི་སྟོད་མངའ་རིས་ནས་དེ་འདྲ་དེ་གི་ད་མར་གི་ནི་རྒྱལ་རོང་གི་བར་དུ་ནི་དེ་གི་ད་ཐམས་ཅད་པོ་དེ་རིང་ང་ཐུག་མ་སོང་གི་བར་དུ་ཅིག་འཕོ་འགྱུར་འདྲ་དང་མི་འདྲ་ཟིག་ཡོང་ནི་རེད། ད་ཡིན་ནའང་ཐམས་ཅད་པོ་དེ་གི་བསམ་བློ་གཏོང་ས་གཅིག་ག་བཏང་། ཁ་འཁོར་ས་གཅིག་ག་འཁོར་རེ་དེ་གི་བསྡད་ཡོད་ནི་དེ་མོ་ཟིག་རེད། དེ་གི་དེའི་རྩ་བ་དེ་གང་ནས་ཡོང་གོ་ནི་རེད་ཟེར་ན། དེ་གི་ཆོས་ལུགས་ཀྱི་ནུས་ཤུགས་འདིའི་སྟེང་ནས་ཡོང་གོ་ནི་རེད་ནི། འདི་དཔལ་འབྱོར་གི་ཡོང་གི་མེད་ནི་ནོ་གོ་གི་ཡིན་ན། ཐམས་ཅད་པོ་འདི་ཅིག་ཁྲིམས་ཟིག་ད་ནི་དེ་གི་ཆབ་སྲིད་ཟིག་གི་ཐོག་ནས་བྱུང་ནི་མིན་ནོ་དེ་གི་ཐམས་ཅད་པོ་དེ་གི་གོ་བཞིན་པ་རེད། དེ་ད་ཅིག་དེ་གི་འདི་མོ་ཅིག་འདྲ་མི་འདྲ་མང་བོ་ཟིག་ཡོད་བཞག་ནི་ཡིན་ན། བར་ལུང་ཟིག་གི་དེ་གི་ད་རེད། ད་ཡ་ཐི་ཡ་ཐ་རེད་ཟེར་ནི་རེད། མ་ཐི་མ་ཐ་རེད་ཟེར་ནི་རེད། དེའི་ཐ་ཚོད་ན་ཐམས་ཅད་པོ་འདི་མོ་མི་རིགས་ཆུང་ཆུང་ཟིག་གི་ནང་ང་ད་དེ་མོ་ཅིག་ཡ་ལ་ཡི་ལ་མང་བོ་དེ་གི་འདྲ་དེ་གི་ཡོང་ད་ནས་བཟུང་སྟེ། དེ་དཔེ་བཞག་ནས་ན་དེ་གི་ད་བོད་མིའི་ནང་ང་དེ་གི་ད་རེད། ད་ཞོ་དེ་འདྲ་དེ་གི་སྐྱུ་རུ་ལུག་ད་ནི་ཡ་བ་འདྲ་ཟིག། བར་ལུང་ཟིག་གི་དེ་གི་ངོ་བོ་གཞན་ཟིག་ག་འགྱུར་རེད། ད་སོ་སོའི་བསམ་ལུགས་མི་གཅིག། བཤད་ལུགས་མི་གཅིག། ལས་ལུགས་མི་གཅིག་གི་ཁྱེར་འོང་། དེ་དུས་དུས་ད་དེ་གི་ང་ཅག་གི་སློབ་ཆུང་གི་སློབ་མ་གི་སློབ་དེབ་གི་ནང་ན་ཡོད་ཁྲིམས་ཡིན་ན། དེ་གི་ད་ཅིག་དེ་འདྲ་དེ་གི་ད་རེས་ཁ་ཚང་བོ་བྱ་དང་ཉ་དང་ནི་ཅིག་དེ་གི་རྟ་ཡིན་ན་ཅིག་ཅིག་གི་དེ་གི་ད་དེ་འདྲ་དེ་གི་འཁོར་ལོ་ཟིག་འཐེན་ནས་བྱ་གི་གནམ་ནང་ཡར་འཐེན། དེ་འདྲ་དེ་གི་ཉ་གི་ཆུ་ནང་མར་འཐེན། གཞན་པའི་དེ་འདྲ་ས་ཐོག་ཧར་འཐེན་ནས་ཐབས་ཤེས་ངོ་མ་གཅིག་ག་འཐེན་མི་ཐུབ་ཀྱི་དེ་གི་ལོག་བསྡད་ཡོད་ཡིན་ན། དེ་གི་དེ་ཅན་པོ་རེད། ཉ་གི་ཆུ་ནང་ལུས་འཐེན། ཉ་ཁིར་གེ་ཆུ་ནང་འདུག་ནོ་རེད། མར་འཐེན་རྒྱུ་རེད། དེ་གི་འོ་ཡ། བྱ་གི་གནམ་ནང་ལུས་འཐེན་དང་གནམ་མ་འཕུར་ནོ་ཡར་འཐེན་རྒྱུ་རེད། དེ་དེ་རིགས་བྱས་ཞོག་ད་བར་ལུང་གཅིག་ག་རྣམ་པའི་ཆ་བཞག་ཆི་ཟིག་མེད་པ་ཟིག་གི་ལོག་འགྱོ་ནི་རེད་ནི། དེ་རིགས་ཡིན་ན་སྟོབས་ཤུགས་ཟེར་དགོས་ནི་ཡིན་ན་འདྲ། ང་ཅག་གི་ཁ་སང་དེ་རིང་སྤྱི་ཚོགས་བདེ་འཇགས་གི་ལས་ཀ་ཟིག་ལས་དགོས་ན། ང་ཅག་གི་ནང་པ་སངས་རྒྱས་ལྟ་བུའི་ཐོག་ནས་ལས་བཞག་ན་སྟོབས་ཤུགས་གཅིག་འགྱུར་རེད། དེ་གི་ད་ཁ་སང་དེ་རེད། དེ་འདྲ་བ་ཟིག་གི་ནི་དེ་གི་འདི་ནས་ང་ཅག་གི་ཅིག་དེ་གི་ད་ཡིག་རྨོངས་ཟིག་སེལ་དགོས་ནི་ཡིན་ན་འདྲ། ད་ཅིག་དེ་གི་རྒྱལ་ཁབ་གི་ཁྲིམས་དང་མི་འགལ་བ་ཟིག་གི་ཐོག་ནས་ཅིག་བྱ་བ་ལས་ཀ་གང་ཟིག་དེ་གི་ལས་དགོས་ནི་ཡིན་ན། ང་ཅག་གི་ཆོས་གི་ལས་བཞག་ན་སྟོབས་ཤུགས་ཧ་ཅང་ཆེ་ག། ད་ཆོས་འདྲ་མི་འདྲ་ཉག་ཉོག་མང་བོ་ཐོན་སོང་ན་དེའི་སྟོབས་ཤུགས་དེ་དེ་གི་ད་མེད་རྒྱུ་རེད། དཔེར་ན་དེ་མིན་ན་ང་དེ་འདྲའི་སྒོར་མོ་10ཡོད་ནི་ན། ད་མར་སྒོ་བཞག་དུས་དེ་གི་ད་ང་སྒོར་རྡོག་གཅིག་ཡང་མེད་ཀྱི་ལོག་འགྱོ་རེད། ད་སྒོར་མོ་10ཡོད་ན་དེའི་རིན་གི་བྱ་ག་ཟིག་ཁུག་གི། ད་ང་སྒོར་མོ་གཅིག་ཡང་མེད་ན་དེ་མོ་ཟིག་ཡང་མི་ཁུག་གི། ཡིན་ན་དེ་དེ་མོ་རེད། དེ་ཡིན་ན་ཁྲིམས་ཟེར་རྒྱུ་དེ་ཁྲིམས་རེད། དེ་གི་ད་རེད། དོན་དངོས་པོའི་ཐོག་ནས་རང་རང་སོ་སོའི་དེ་དགོས་མཁོ་དེ་རང་རང་སོ་སོའི་དགོས་མཁོ་རེད། དེ་རིང་ནས་བཟུང་སྟེ་དེ་གི་འདི་རིགས་ཁྱེར་འོང་དུས་དེ་ཡང་བན་རྒན་ཆ་ག་ཤང་ང་ཤོར་རེ་བསྡད་ཡོད་ནི་རེད། དེ་གི་ཚང་མ་ཤང་ང་ཤོར་རེ། ལ་ལ་ནི་ཤང་ང་ཤོར་རེ་ཤར་ཀ་བསྐོར་བ་དེའི་ཐོག་ཤང་ང་ཤོར་རེ་བསྡད་ཡོད་ནི་རེད། ལ་ལ་ནི་དེ་འདྲ་དེ་གི་མཚན་ཉིད་དེ་གནའ་ཟིག་ག་ཅིག་རེད་མ་རེད། གནའ་ལོ་2500གི་གོང་ཟིག་ག་ཅིག་གི་དེ་འདྲ་དེ་གཙོ་བོ་རྟག་པ་ཡིན་མིན་ད་ནི་བདག་ཤེས་རིག་གི་སྐྱེ་བོ་ཡོད་མེད་དེ་མོ་གི་ཐོག་ཁ་ཤང་བསྡད་ཡོད་ནི་རེད། ད་དེ་རིགས་ཡིན་ན་རི་དྭགས་ཚོ་ཡིན་ན་དེ་འདྲ་དེ་གི་ད་རེས་དགྲ་ལ་དེ་གི་ཁ་ཤང་དུས་དེ་རྔོན་པ་ཆ་ག་ཧ་ཅང་སྟབས་བདེ་ནི་རེད། དེ་དེ་མོ་འདྲ་བོ་ཡིན་བསྡད་ཡོད་དུས། དེ་ནི་དེ་ཡིན་ན་ནི་དེ་གི་དུས་རབས་དང་མཐུན་པའི་སློབ་གསོ་ཟིག་དེ་གི་སུ་དང་སུ་ཡིན་ན་ཡོད་དགོས་ནི་རེད་ནི་མ། དེ་མ་རེད་མ་རེད་ནི། དེ་ཡིན་ན་དགོན་པ་གི་དེ་མང་ཚོགས་ཀྱི་ནང་མ་ར་ནི་དེ་གི་ད་སོ་སོའི་ནི་ཅིག་དེ་གི་ད་རེས་དེ་བསམ་བློ་གི་དེ་འདྲའི་ཐོག་ཡིན་ན། ཀུན་སྤྱོད་ཀྱི་ཐོག་ཡིན་ན། ཚང་མ་གི་ཐོག་ལ་ནི་དེ་གི་ཅིག་དེ་གི་དེ་སློབ་གསོ་དེ་འདྲའི་དེ་གི་གོ་སྟོན་ཡག་ག་དགོས་འདྲ་ནི་མ། ང་ཅག་གི་ཅིག་སྒྲུབ་པ་འཚོགས་གི་ཡོད། དེ་འདྲའི་དེ་གི་ཁྱིམ་ཚང་རེ་གི་ཤ་རྐང་ང་ཁྱེར་ཤོག། གྲོ་མ་རྒྱ་མ་ལྔ་ཁྱེར་ཤོག། དེ་འདྲའི་དེ་གི་སྒོར་མོ་60ཁྱེར་ཤོག། མར་ཤིང་རིགས་ཟིག་ཁྱེར་ཤོག། དེ་མོ་ཏག་ཏག་བརྫིས་ཡི་ད་ནི་དེ་གི་ང་ཅག་གི་གྲོ་མ་མར་ཁུ་ཡེ་སྐྱིད་ཀྱིས་ད་ནི་དེ་གི་བསྡད་བསྡད་དེ་ད་ནི་དེ་མ་གཏོགས་པ་གཞན་དེ་འདྲའི་དེ་གི་མང་ཚོགས་ནང་ཅིག་ཅིག་ག་དེ་རིང་འོ་ཐར་ཐར་ཧྥེ་ཡི་སོང་གི་བསྡད་ན་དེ་རེད་ཟེར་ནི་མེད། མ་རེད་ཟེར་ནི་མེད། དགའ་བོ་ཆེ་གི་འདི་ན་དམག་གྲངས་རིས་ཁྱེར་འོང་ད་ནི་རྒྱག་རེས་འཛིང་རྩོད་ཀྱི་བསྡད་ན་དེ་བར་ར་ཟིག་ག་འབུད་ནི་མེད། དེ་རིགས་ད་ནི་ཡིན་ན་དེ་འདྲ་དག་ད་ང་ཅག་གི་ཆོས་འདི་གི་ངོ་མ་ཡ་ད་ཆི་ཟིག་གི་ཕན་ཐོགས་ཡ་གོ་ཟེར་དགོས་ན་སྐད་མོ་གི་ལོག་ཁྱེར་འོང་ནི་རེད་དག། དེ་མོ་ཡིན་ཚར་དུས་དག་ད་རེས་མང་ཚོགས་གི་ནང་ལ་དག་ད་དག་འདི་སློབ་གསོ་ཡག་དག་སྤྲད་རྒྱུ་བོ་དེ་གལ་ཆེན་པོ་རེད། མང་ཚོགས་གི་སློབ་གསོ་ཡག་སྤྲད་ན་མང་ཚོགས་གི་གོ་རྟོགས་དེ་ཇེ་མཐོ་དག་འགྱོ། ཇེ་མཐོ་འགྱོ་སོང་ནས་ན་ད་མང་ཚོགས་གི་རང་གི་ཁ་གསོ་ལུགས་ཟིག་དེ་ཡིན་ན་ཅིག་རྒྱུ་མཚན་དང་ལྡན་པ། ཡག་པ་ཟིག་གི་ཐོག་ནས་ཁ་གསོ་ལུགས་ཤེས་ཡོང་རྒྱུ་དང་། དེ་བཞིན་དུ་ནི་དེ་འདྲ་དག་ད་རེས་ད་བུ་རྒྱུད་ཆ་ག་གསོ་སྐྱོང་ཟིག་ཡེད་དགོས་ནི་ཡིན་ན་ཅིག་རིག་གནས་དང་ལྡན་པ་ཡག་པ་ཟིག་དེ་འདྲ་དག་གསོ་སྐྱོང་ཡེད་རྒྱུ་དང་། དེ་བཞིན་དུ་ང་ཅག་གིས་ནི་ཅིག་བྱ་བ་ཟིག་ཐག་བཅད་ཡེད་དགོས་ནི་ཡིན་ན་ད་ཐག་བཅད་ཡག་པ་ཟིག་དེ་འདྲ་དག་སྒོ་ནས་ཡེད་གཏོང་རྒྱུ། དེ་མོ་ཟིག་དག་ཡོང་འགྱོ་གི་ནི་དེ་དེ་ན་དེར་དགོན་པའི་དག་ད་རེས་ད་བླ་མ་འཇོག་དགོས་འདྲེ་ནི་ཨེ་རེད། ང་ཅག་གི་རྒད་པོ་རྒད་མོ་འདི་ཆ་གི་དག་རང་གི་ནི་ཡི་གེ་ནི་མི་ཤེས། དེ་དེ་འདྲ་དག་གཞན་ད་དེ་རང་ངོ་མས་དག་ཁ་ཚ་དགོས་གཏུག་གི་དེ་འདྲ་དག་བཤད་དག་ཅིག་སྐབས་དེ་འདྲ་དག་འདི་ན་ཞིག་སྐད་ཆ་བཤད་སྐྱོང་ནི་ཟིག་ནི་ཡོད་ནི་མ་རེད། དེ་དེ་ཡིན་ན་ཅིག་དག་ད་རེས་ཅིག་སྲིད་གཞུང་གི་ནི་དཔེར་ན་ནི་དག་འདི་ན་ཅིག་ཡུལ་ཕྱོགས་གི་དག་རིམ་པ་རིམ་པ་ཁག་གི་དེ་འདྲ་དག་སྲིད་གཞུང་མང་ནི་རེད། ད་དེ་ཆ་ག་ནི་དག་རང་མ་ར་དེ་ལྟ་སྐོར་སྤྲད་ཡོང་རྒྱུ་མ་གཏོགས་པ། དེ་ངོ་མ་ངོ་མ་ང་ཅག་གི་དེ་རིང་འདི་ནས་ཅིག་དག་བསམ་བློ་གི་ཐོག་ནས་ཡིན་ན་འདྲ་གི། སློབ་གསོ་གི་ཐོག་ནས་ཡིན་ན་འདྲ། མང་ཚོགས་གི་ནི་དག་ད་རེས་ད་ཁེ་ཕན་ཡོད་ས་ཁ་ཚ་དགོས་གཏུག་གི་དག་སློབ་གསོ་ཟིག་དེ་ཡོད་གི་ད་མེད་གི་དེ་དེ་རིང་ནས་ཡོད་ཟེར་དགོས་ནི་མ་རེད། མེད་གི་ཟེར་དགོས་ནི་མ་རེད། ཐམས་ཅད་པོ་དག་སེམས་ལ་དེ་འདྲ་གསལ་བཞིན་པ་ཡིན་ནི། དེ་དག་ཅིག་མ་བོ་ཙིག་གི་ད་དགོན་པའི་ཡང་ཅང་མ་བོ་ནས་བཟུང་སྟེ་ད་ཅིག་ཅིག་མེད་སོང་ནི་རེད། རང་རང་སོ་སོ་ཅང་མགོ་འཐོར་ངོ་མ་བོ་ལོག་སོང་ནི་རེད། དག་རིག་གནས་ནི་ཡོད་ནི་མ་རེད། རང་གི་ནི་ལྟ་ཤེས་ནི་མ་རེད། ཡི་གེ་ཤེས་ནི་མ་རེད། གཞན་ནི་དག་ཟེར་ནི་ཡོད་ནི་མ་རེད། དེ་མོ་ལོག་སོང་ནས་བཟུང་སྟེ་དག་མི་རེད་གི་ནི་དག་ད་མང་ཚོགས་གི་ནང་མ་ར་ཆོས་དེ་འདྲ་དག་བཤད་རྒྱུ་བོ་དེ་ཧ་ཅང་གལ་ཆེན་རེད་ནི་དག་དེ་ཐམས་ཅད་པོ་ནི་དག་འདི་གོ་སྒྲིག་ཡེད་དགོས་གི། དེའི་ཐ་ཚོད་ན་ཅིག་དག་ཡང་ཅིག་དགོན་པ་ཅིག་གི་དག་དེ་འདྲ་དག་ཅིག་ཚོགས་ནས་ཡིན་ན་ད་ནི་ཅིག་དག་རང་རང་གི་ཁེ་ཕན་རྙེད་པ་སྟེ་ཁྱེད་རང་སྒོར་རྡོག་གཉིས་གསུམ་རེ་མ་བྱིན་ན། སྒོར་མོ་10་རེ་ཅིག་གི་ལག་བཞག་ད་ནི་དག་ན་མ་བཤད་རེ་དེ་ཅིག་འདོན་དགོས་ཟེར་བཀའ་ཤོག་རེ་བརྒྱབ་བས་ད་ནི་དེ་མོ་རེ་གི་དག་ད་གནམ་ས་གཟའ་སྟོན་ནས་དགོན་པ་དེ་མོ་ཡག་ཁེ་ན་དག་ཅིག་ག་མ་ནེ་ཐོན། ཅིག་ག་ཅིག་གི་སྒོར་རྡོག་10་དང་100་འདྲ་50་འདྲ་ཤོག་འདྲ་ཟིག་བཞག་ད་ན་དེ་བས་ཡང་དག་ན་མ་བཀྱག་གི་ད་ནི་དག་དེ་མོ་ཡི་ཁྱེར་འོང་ད་ནི་དག་ཡར་སྐུལ་སློང་ཡི་ད་ནི་གཅིག་བྱས་ན་ཁ་བཙོག་རྒྱག་ཡིན་ན་ད་རུང་མ་ཡི་ཆེ་གི་དེ་མོ་གཞན་སྐྱིད་གི་དོན་ན་སྐུལ་སློང་ཡིན་ན་ཧ་གོ་ནི་མ་རེད། ང་ཅག་གི་བདག་བཙོང་ཟེར་གྱི་ཟིག་ཡོད་ནི། བདག་བཙོང་ཅན་པོ་ཚོ་འདིའི་དག་ཆུ་ཤེལ་དམ་གང་དེ་གཅིག་གི་སྒོར་མོ་5་བྱིན་ན། ཨོ་གཅིག་གི་5་བྱིན་ཐལ། ད་དེ་བས་བྱིན་ནི་ཡག་གི། ཡ་གཅིག་གི་ཁུ་10་བྱིན་ནི་ཡ། 10་བྱིན་ཐལ། ད་ད་རུང་ཡག་གི། དེ་ཅན་པོ་འདྲ་བོ་ལོག་འགྱོ་ན་ཧ་གོ་ནི་མ་རེད། དེ་བཙོག་བཤད་ཡིན་ན་ཟེར་འགྲོ། ཡག་བཤད་ཡིན་ན་དེ་གི་དད་པ་དག་སྣང་གི་སྒོ་ནས་བཤད་ན། ཨོ་སེམས་ཅན་ལ་ཕན་ཐོགས་པའི་ཕྱིར་དུ་ནི་དེ་གི་རེད་ཟེར་ན་ཆོག་ནི་རེད། ད་ནི་ད་སེམས་ཅན་ལ་ཕན་ཐོགས་ལ་མང་ཡོད་ནི་རེད། དེ་གཞན་པ་ཆ་ག་མ་ཡིས་དེ་ཏག་ཏག་ཡིག་བསྡད་ན་དེ་ཅིག་ཟེར་དགོས་ན་དཀའ་མོ་རེད་ནི། དེ་ཡིན་ན་དེ་མོ་མི་ཤེས་ཡི་ཁྱེར་འོང་ད་ནི་ང་ཅག་གི་དགོན་པ་ཆེ་གི་ཡིན་ན་རང་གི་སྐྱོན་ངོས་ཟིན་རྒྱུ་ཧ་ཅང་གལ་ཆེ་བོ་རེད། གཞན་ཟིག་ཡོང་ཁྱེར་འོང་ད་ནི་རིག་གནས་གསར་བརྗེ་གི་ཟིག་ཟིག་ཁྱོད་ཅིག་དུག་ཟེར་དགོས་ནི་ཡིན་ན། དེ་དུས་ང་ཅག་གི་ངོ་མེད་དེ་མ་ཡི་ཟིག་གི་བཟླས་ནོ་སྐྱོན་ཅང་ཨེ་ཡོད་ད་མི་ཤེས། ད་ཡོད་ན་དེ་ཅིག་ཁས་ལེན་འདོད་ད་འདོད་ནི་མ་རེད། མྱི་ཟིག་གི་དེ་མ་ཡི་ཟིག་གི་བཟླས་ཀྱང་དེ་རང་ངོ་ནས་ཅང་མི་འདོད་ཀྱི་མ་གི། ད་སྔར་གི་སྐྱོན་སྔར་གི་དེ་འདྲ་དེ་བཤད་ན་ནི་དེ་གི་མི་ཆོག་གི་ཅང་མ་གི་ནི། དེ་དེ་མོ་གི་ལྡོག་ནས་དེ་གི་མང་ཚོགས་གི་ནང་ལ་དེ་གི་དེ་སློབ་སྟོན་དེ་གི་བྱེད་རྒྱུ་བོ་དེ་ནི་སློབ་གསོ་དེ་ནི་དེ་གི་ཧ་ཅང་དེ་འདྲ་དེ་གི་གལ་ཆེན་པོ་རེད། དེ་ཡིན་ན་དེ་གི་ད་ཁྱོན་བསྡོམས་མེད་བཤད་ནས་ན་དེ་གི་ད་དེ་མོ་ཟིག་རེད། དེ་དེ་གི་མང་ཚོགས་ཀྱི་སློབ་གསོ། མང་ཚོགས་ཀྱི་སློབ་གསོ་འདི་ཞིབ་ཆ་ཡིན་ན་ད་རུང་མང་གི། དེ་སྐབས་སྐབས་སུ་ང་ཅག་གི་ནི་དེ་གི་དགོན་པ་གི་ནི་དེ་གི་ཅིག་མཁན་པོ་སྤྲུལ་སྐུ་འདི་མོ་དེ་ད་ནི་དེ་གི་ད་རེད། དེ་ཅིག་དེ་གི་རྒྱལ་ཁབ་ཀྱི་ནི་དེ་གི་ད་སློབ་གྲྭ་གི་ནང་ན་ཡོད་ནི་དེ་གི་དགེ་རྒན་རྣམ་པ་ཡིན་ན་འདྲ། དེ་འདྲ་བ་ཟིག་གི་ནི་ཅིག་དེ་གི་སློབ་མ་ཡིན་ན་འདྲ། འདི་ཚོ་མཉམ་འདྲེས་རེ་ཁྱེར་འོང་ད་ནི་དེ་གི་བསམ་བློ་བརྗེ་རེས་རེ་གི་ད་དེ་ཧ་ཅང་དེ་གི་གལ་ཆེ་གི། ཆི་ག་རེད་ཟེར་ནས་ན། ད་འདི་དགེ་རྒན་འདི་ཚོ་ཐམས་ཅད་པོ་དེ་གི་ད་རེས་ཁ་སང་ཅང་བཟླས་ནི་མིན། ད་ནི་མང་ཆེ་བ་བོད་གི་དེ་དགེ་རྒན་ཕལ་ཆེར་བརྒྱ་ཆ་60 70་ཟིག་དེ་གནད་འགག་ཧ་ཅང་དེ་འདྲ་དེ་གི་ཆེ་གི། འདི་ཆ་ག་ཡིན་ན་ང་ཅག་གི་ལོ་མང་བོ་གི་རིང་ང་ནི་དེ་གི་སློབ་གྲྭ་མང་བོ་ལ་བལྟས་ཡི་ཁྱེར་འོང་དེ་སྐད་ཆ་དེ་གི་མཇུག་ཏུ་བཤད་ནས་མ་གཏོགས་པ་རང་རང་བཤད་ནི་མིན། དེ་ལྟ་ཡིན་ན་ཆི་ཟིག་རེད་ཟེར་ནས་ན་དེ་གི་ད་ཅི་ཞིག་གི་སོང་དེ་གི་བལྟས་ད་ནི་དེ་གི་གང་ན་ཆོག་ནི་རེད། དེ་གི་འདི་མགོ་ལོག་གི་ས་ཆ་སྤྱིར་བཏང་གི་དེ་གི་མཚོ་སྔོན་གི་ཕྱོགས་གི་ཅིག་སློབ་གསོ་དེ་ཚོ་ཧ་ར་དེ་གི་ཅིག་མཚོ་སྔོན་པོ་ཕྱོགས་འདི་ཚོ་སོང་ན་ཁི་ཅི་ཟིག་དགའ་གི། ད་ནི་དེ་གི་ད་ཡང་དེ་གི་ཅིག་གཞན་པ་དང་བསྡུར་འོང་ན་ད་རུང་དེ་གི་ཅིག་ཅིག་ག་དེ་གི་མི་ཉན་གི། དཔེར་ན་དར་ལག་འདི་ཚོ་ཡིན་ན་ཡང་ཅིག་དེ་གི་རྫོང་གི་ནི་དེ་གི་སློབ་གསོ་གི་འགོ་ལྟ་ནས་ཅིག་ད་ཅིག་ལས་བྱེད་ཅིག་བཟང་གཅིག་གཉིས་རེ་དེ་གི་ཡོད་འདྲི། དེ་མོ་གི་སྟོབས་གི་ཁི་ཅི་རེ་ཉན་གི་ཡག་གི། ད་ཡང་ཡིན་མ་ཡིན་མ་གི་དགེ་རྒན་གི་སྤུས་ཚད་ཞན་སོང་ནས་བཟུང་སྟེ། དེ་དེ་མོ་དེ་གི་རེད། དགེ་རྒན་མང་ཆེ་ས་ཟིག་གི་ནི་དེ་གི་ད་འགན་ཟིག་རྩ་བ་ནས་དེ་གི་ཁུར་གི་མ་གི། དེང་སང་གི་དགེ་རྒན་འདི་ཆ་ག་ཨ་ཡ། ད་སློབ་མ་ལ་ཅིག་གི་ཅིག་ཟིག་ཅིག་ཕན་སེམས་ཟིག་ད་ནི་ སློབ་མ་འདི་ཆ་ག་ཅིག་དག་བཟང་ང་ཟིག་ལོག་སོང་ན་བསམ་གྱི། ད་ངི་ཆོ་གི་མི་རིགས་དེ་ལ་ནི་དག་ད་འདི་ཆ་ག་ནི་ཅིག་བ་ན་མ་བ་ན་དག་ངི་ཆོ་གི་མི་རིགས་གི་ཅིག་མ་འོངས་པ་གི་ནི་རེ་བ་བཅའ་ས་བོ་ཡིན་དགོས་འདྲི་ནི། དག་འདི་ཆ་ག་ནི་དེ་བས་མིན་ན་རྣམ་པས་ཅིག་དག་ག་ངོ་ར་ངོ་རེ་ཟིན་ཐུབ་ཡིན་ན་ཡེད་དགོས་བསམ་ནི་དེ་མོ་དགེ་རྒན་འདི་ཡོད་ཡོད་ནི་རེད། ད་ནི་དག་10%་ཨེ་ཡོད། 20་ཨེ་ཡོད། ད་དེ་མོ་ཟིག་བས་དེ་འདྲའི་སེམས་ཐག་གོ་མོ་རྡོ་གི་མེད་ནི་འདྲ་ཟིག་ཨེ་ཡིན་མིན་ཅི་ད་སློབ་གྲྭ་གི་ནང་སོང་བལྟས་ད་ནི་དག་དེ་ཧ་གོ་འདྲི། ད་འདི་མོ་ཟིག་གི་ལོག་བསྡད་ཡོད་གི། འདི་ཆི་ཟིག་གི་མ་ཉན་ནི་རེད་ཟེར་ནི་ན། འདི་ཆ་ག་རྒྱལ་ཁབ་གི་སློབ་གྲྭ་གི་ནང་ནས་ཡོང་ནི་རེད། འོ་ཡ། རྒྱལ་ཁབ་གི་སློབ་གྲྭ་དེ་ངས་དེ་རིང་སྨད་པ་བརྒྱབ་ནི་མིན། རྒྱ་གི་ཡང་ཟེར་གོ་ནི་རེད། དག་སྲིད་གཞུང་གི་དག་སློབ་གྲྭ་འདིའི་ནང་ན་ད་ཚང་མ་སྡུག་པོ་ཏག་ཏག་ག་ལ་ཡོང་། བཟང་ང་ཡོད་ནི་རེད། ད་ནི་ད་ཁ་རྩང་དེ་རིང་དེ་འདྲའི་ཁྲོམ་རའི་དཔལ་འབྱོར་ཟེར་གྱི་འོང་འདི་ཆ་ག་ཡོང་རྫོགས་དེ་དཔལ་འབྱོར་ཏག་ཏག་གི་ཁེ་ཕན་ལ་དག་བལྟས་ད་ནི་སྟོབས་གི་ནི་དག་དེ་དགེ་རྒན་གི་སློབ་མ་གི་བར་ན་བརྩི་འཚོ་ཡང་མེད། དེ་འདྲའི་དགེ་རྒན་གི་སློབ་མ་ལ་སེམས་ཁུར་མི་བྱེད། སློབ་མ་གི་དགེ་རྒན་ལ་བརྩི་འཚོ་མེད་དེ། འདི་མོ་ཟིག་གི་ནང་དག་ཐུག་གི་ད་ནི། དེ་ཡོང་གི་ཡོད་ནི་རེད། དེ་ཡོང་བའི་རྒྱུ་མཚན་གྱིས་ངས་ད་རེས་ཨ་མི་རི་ཀའི་དགེ་རྒན་སློབ་མ་དང་ནི་དག་རྒྱ་ནག་གི་སློབ་མ་འགའ་ཞིག་གི་འགྲན་བསྡུར་བྱ་རྒྱུ་བོ་དེ་དེ་མོ་ཟིག་གི་ཐོག་ནས་ཡོང་རེད། ངི་ཆོ་གི་དགེ་རྒན་འདི་ཆ་ག་ཡང་ནི་དག་ད་རྒྱལ་ཁབ་གི་སློབ་གྲྭ་ནང་ནས་ཡོང་ནི་རེད། འདི་ཆ་ག་དེ་འདྲའི་དག་རྩོམ་ནུ་དག་དགེ་རྒན་འདི་ཆ་ག་གང་ནས་ཡོང་ནི་རེད་ཟེར་ནི་ན། ལོ་རབས་60་པ། ལོ་རབས་70་པའི་ནང་ནས་དག་ད་སློབ་གྲྭ་གི་ནང་ནས་ཡོང་ནི་ཏག་ཏག་རེད། དག་ད་ལོ་རབས་60 70་དེ་འདྲའི་སྐབས་ཀྱི་སློབ་གསོ་དེ་ཆི་ཟིག་ཡིན་ནི་རེད། དག་ད་དེ་ལྟར་དགོས་ནི་རེད། དག་དེ་མོ་ཡིས་དག་ཐོན་ཡོང་དུས་དེ་ད་འདི་ཐོན་ནས་ཁྱེར་འོང་དག་མར་ཡོང་ཡི་གེ་ཟིག་བཙལ་འོང་དུས་དེ། དག་ད་སུ་དང་སུ་གི་ན་རང་རང་གི་དག་མགོ་དཀར་ཐོན་ཡེད་ཀྱི་ཟིག་མ་གཏོགས་པ་ནི་དག་ཅིག་དག་ད་མ་ཁེ་ན་དག་ངི་ཆོ་ཁྱད་པར་དུ་ནི་ཅིག་དག་མི་རིགས་ཀྱི་ནི་དག་རིག་གནས་ད་སྲོལ་རྒྱུན་གྱི་རིག་གནས་ད་ནི་དག་ཆོས་འདི་ཚོ་ལ་ནི་དག་ད་རེས་དེ་སྣང་མེད་ཡིན་ནི་རེད། ད་འདིར་སྣང་མེད་ཙིག་ཡེད་ཚར་ནས་བཟུང་སྟེ་དག་གང་དང་གང་ན་ཡིན་ན་ད་ནི་དག་ད་སྤྱི་ཚོགས་ཀྱི་ནི་དེ་འདྲའི་དག་ཀུན་སྤྱོད་དག་དེ་ཚད་གཞི་དེ་མར་དག་ཇེ་སྡུག་ག་ཟིག་བུད་མི་འགྱོ་ཅིག་རྩ་བ་ནས་དག་ཡོད་གི་ཡོད་ནི་མ་རེད། དེ་རིགས་ཡེད་དུས་བཟུང་སྟེ་དགེ་རྒན་ཆ་ག་ལ་དག་ཀུན་སྤྱོད་ཀྱི་དེ་འདྲའི་ཚད་གཞི་ཧ་ཅང་སྡུག་པོ་རེད། དེ་འགན་མི་ཁུར་གི། དེ་མ་ཁུར་ནས་སྟོབས་གི་དག་ད་ངི་ཆོ་གི་བོད་གི་ནི་ཞ་ཡི་ཆ་གི་དེ་འདྲའི་དག་མདུན་ལམ་དག་བརླག་འོ་ཡ། དག་ཕ་མ་ཆ་གི་ཡིན་ན་ད་རྒྱལ་ཁབ་གི་དག་ཅང་སློབ་གྲྭ་ནང་སོང་མ་སོང་མ་གི་ཁོང་གི་ཞ་ཡི་དག་སོང་ངེ་ལོ་5་ཡིན་ད་ཕྱིར་ཡོང་ན་ཡི་གེ་ཟིག་ག་དག་མྱིང་ཡིག་ཟིག་ག་བྲི་མི་ཤེས་གི། ད་འགྱོ་ནི་མིན་ཟེར་ཁྱེར་འོང་གི། དེ་དེ་ཡིན་ན་ད་ངི་ཆོ་གི་ཟེར་གྱི་མི་ལོང་གི། ད་མྱིང་ཡིག་བྲི་མ་ཤེས་ན་བྱིན་རླབས་ཡོད་ནི་རེད། ཡར་སོང་གི་སྡོད་དེ་ནི་ཅང་ཟེར་གྱི་མེད་གི་ན། དེ་དེ་མོ་འདྲ་བོ་ཡིན་ཚར་དུས་དག་དེ་ལ་དགེ་རྒན་ཆ་གི་འགན་མི་ཁུར་གི། དག་དེ་ཡིན་ན་བན་དེ་ཆ་ག་ད་ནི་ཅིག་དག་ད་ཆ་གི་ནི་བསམ་བློ་བརྗེ་རེས་རེ་ཡེད། སྐད་ཆ་རེ་བཤད། དེ་རིགས་ཡིན་ན་ཕན་ཐོགས་དག་ཨ་ཙི་ཡོད་གི་གི་ནི། དེ་ཡིན་ན་དེར་དགོན་པ་གི་ཡིན་ན་ད་ནི་དག་ཅིག་དག་འདི་མོ་གི་ནི་དག་རྒྱལ་ཁབ་གི་ནང་ན་ཡོད་ནི་དེ་འདྲ་དག་སློབ་གསོ་འདི་གང་ལྟར་རང་མི་རིགས་གི་སློབ་གསོ་ཟེར་ནི་རེད། ག་ག་ག་ང་ངི་ཆོ་གི་བོད་གི་རེད། འདི་ཤེས་ནས་བཟུང་སྟེ་དག་ཤེས་དགོས་ནི་རེད། དེ་རིང་ནས་བཟུང་སྟེ་དེ་ནི་དག་འདི་ཚོ་ཐམས་ཅད་པོ་ལ་དག་དགོན་པ་གི་ནི་ཅིག་དག་ད་ཅིག་རྒྱབ་སྐྱོར་དེ་འདྲ་ཡེད་ཀྱི། ཞ་ཡི་ཆ་ག་སློབ་གྲྭ་གི་ནང་གཏོང་རྒྱུ། ད་ངས་ཁྱེར་འོང་ད་ནི་དག་དགེ་རྒན་ཆ་གི་ཡིན་ན་ད་ནི་དག་ལྷག་བསམ་རྣམ་དག་ཡེད་ཀྱི། འདི་ཚོ་ཐམས་ཅད་པོའི་ཐོག་ལ་ནི་དག་དགོན་པ་གི་ནི་དག་ད་དེ་ཆ་ག་ཅིག་དགའ་བོ་དགའ་མོ་དོན་དག་ཟིག་རེད། སྤྱི་ཚོགས་གི་དོན་དག་ཟིག་རེད། ཅིག་དེ་མོ་དེ་མི་ཟེར་ཡེ་ཁྱེར་འོང་ད་ནི་དག་དེ་ཆ་གི་ནི་དག་དེ་ལ་ནི་དག་དེ་སེམས་ཁུར་བྱེད་རྒྱུ། དེའི་ཐོག་ནི་དག་ད་རེས་དུས་རྒྱུན་དུ་ངི་ཆོ་གི་ནི་དག་ད་མང་ཚོགས་གི་ཡིན་ན་ད་ནི་དག་ད་ཐོག་ནི་ཅིག་ད་རུང་ཆི་ཟིག་ཡོད་ནི་རེད་ཟེར་ནི་ཡིན་ན། གཙོ་བོ་དེ་ངི་ཆོ་གི་བོད་གི་ནི་དག་ཆོས་འདི་ལ་ཅིག་མ་འདང་ས་ཅུང་ཟིག་ཅིག་ཡོད་ནོ་དེ་གང་ཡིན་ཟེར་ན། ཅིག་མང་ཚོགས་གི་ནང་ལ་ནི་དཔེར་ན་ཅིག་དེ་འདྲ་དག་ད་གཅིག་ན་དག་ཅིག་དག་འདི་དབུལ་སྐྱོབ་དེ་འདྲ་བ་ཟིག་གི་ནི་ད་སློབ་གྲྭ་བཙུགས་ཀྱི། སྨན་ཁང་བཙུགས་ཀྱི། འདི་མོ་བོ་སྐོར་བ་དེ་ནི་བྱ་བ་ཡག་པ་སྒྲུབ་ཀྱི། འདི་མོ་བོ་སྐོར་བ་དེ་དག་ཅིག་ཞན་ཆ་ཡོད་ནི་རེད། དག་དེ་ད་ཡིན་ད་མིན་ད་ངི་ཆོ་གི་ཡར་ཁ་ཟིག་བསྐང་དགོས། དེ་རེད། ད་ནི་ངི་ཆོ་ག་དག་དགོན་པ་ཆ་ག་རང་གི་ཁ་ཟིག་ག་མི་སོས་ད་ཁྱོད་འདྲ་དཔལ་འབྱོར་མེད་གི་བརྩིས་ན། དཔལ་འབྱོར་ལྡན་གི། དེ་འདྲ་ངི་ཆོ་ག་དཔལ་འབྱོར་མེད་གི། ད་ནི་ད་དཔལ་འབྱོར་ཏག་ཏག་ཡང་ཡིན་དགོས་ནི་མ་རེད། དཔེ་ཟིག་བཞག་ནི་ཡིན་ན། དེ་དཔེར་ན་ཡུལ་ཤུལ་ལ་དེ་འདྲ་དག་སེང་གེ་རྒྱུད་གི་ཐ་ཚོད་ན། ད་དགོན་པ་ཐམས་ཅད་པོ་རང་རང་སོ་སོ་དག་སུ་གཅིག་གི་དེ་འདྲ་དག་དེ་ལ་ཅང་གོ་སྒྲིག་མེད་པ་ད་སྐུལ་སློང་མེད་པ། དེ་མོ་ཟིག་གི་ཐོག་ནས་རང་ཤུགས་ཀྱིས་ནི་དག་ད་རེས་རྒྱུག་གི་ཁྱེར་འོང་ད་ནི་ད་བན་དེ་ཆ་གི་ཡིན་ན་ད་ནི་ད་དེ་མིན་ན་ངི་ཆོ་གི་མྱི་རོ་ཟིག་བརྩིས་ནི་ཡིན་ན་ནི་དག་ཅིག་དག་ད་དག་རང་གི་ཕ་མ་ཟིག་དེ་ཡིན་ན་ད་ནི་ད་བུ་རྒྱུད་ཆ་ག་ཚོ་ན་ཅིག་སྐྱེད་གི་འདུག་ས་འདྲ་བོ། དེ་མོ་ཟིག་རེད། བུ་རྒྱུད་ཅིག་དེ་འཕྲོ་ཤི་སོང་ནས་ན་ད་ཤ་ཉེ་བུ་སྤུན་ཟིག་ཤི་སོང་ན་ད་ཅིག་དག་རོ་རྫིས་ཁྱེར་འོང་དུས་སུ་ཡིན་ན་ད་ནི་དག་ཅིག་སྐྱེད་གི་འདུག་ས་བོ་རེད། ད་ད་ཡོངས་རྫོགས་ཡོད་སོང་བའི་ཁྱེར་འོང་ད་ནི་རོ་ཁུར་རོ་ལས་ཡི་ཁྱེར་འོང་ད་ནི་ཅིག་མྱི་འདི་ཚོ་ཅིག་ངོ་ཟིག་ག་ཤེས་ནི་མ་རེད། ཆི་ཟིག་ཟིག་ག་ཤེས་ནི་མ་རེད། ཚེ་འདིའི་ཐོག་ལ་དག་བསམ་བློ་བཏང་ན་རྩམ་པ་ཅན་ནས་གང་བྱིན་མྱོང་ནི་མ་རེད། ད་ནི་དག་དེ་དེ་རིགས་ཁྱེར་འོང་ད་ནི་དག་བྱ་བ་ཟིག་དག་ན་ནིང་དེ་འདྲ་ངི་ཆོ་གིས་དག་སྒྲུབ་ཡོད་ནི་རེད། དག་ཡིན་ནའང་དེ་འདྲ་དག་འདི་ཅིག་དག་ད་རེས་ཅིག་གསར་འགྱུར་ད་ནི་འདི་མོ་གི་ཐོག་ནས་ཅང་ཁྱབ་བསྒྲགས་ཟིག་དག་རྩ་བ་ནས་དག་ཡོང་ཡོད་ནི་མ་རེད། ཡོད་ནི་མ་རེད། ད་དེ་མ་ཡོད་ན་དྲག་གི། ངི་ཆོ་གི་དེ་ཁྱབ་བསྒྲགས་གི་དོན་དག་མ་རེད། ངི་ཆོ་གི་དེ་ལྷག་བསམ་རྣམ་དག་གི་དོན་དག་རེད། ད་དཔེ་དེ་འདྲ་ཟིག་དེ་ཡིན་ན་དེ་དེའི་ཐ་ཚོད་ན་ཅིག་དགོན་པ་ཆ་ག་རེད། མང་ཚོགས་རེད། ཆ་གི་ཅིག་དཔལ་འབྱོར་གི་ད་རེས་རྒྱབ་སྐྱོར་ཡང་དཔེ་མེད་པ་ཟིག་ཡིན། ད་ད་ནི་ད་ ད་དཔལ་འབྱོར་གི་རྒྱབ་སྐྱོར་མེད་བཞག་ནི་ཡིན་ན་ད་ནི་དེ་མོ་གི་ཐ་ཚོད་ན། ད་སོང་ངས་ཁྱེར་འོང་ད་ནི་དེ་ད་དགེ་འདུན་པ་ཐམས་ཅད་པོ་བསམ་པ་རྣམ་དག་གི་སྒོ་ནས་བྱ་བ་སྒྲུབ་རྒྱུ་དེ་ཡང་ནི་ཅིག་ད་དགོན་པ་ད་དགོན་པ་འདྲ་གི་ཡོད་ནི་འདྲ་འདྲ། ཡང་ཡོད་སོང་ངས་ཁྱེར་འོང་བར་མང་བོ་བརྒྱབ། དེ་འདྲ་མཉམ་འཕྲིན་མང་བོ་བ་རེ་དེ་ཁོ་ཅིག་ཨ་ཙི་ཟིག་བཞག་ཟིག་ཁྱེར་འོང་ཁོང་རོ་ཅིག་ཨ་ཙི་བཞག་ཟིག་དེ་མོ་དེ་རྩ་བ་ནས་མེད་པ་བྱས། སྤྱི་ཁྱབ་གི་དེ་གི་ད་རེས་མཉམ་འཕྲིན་བར་ན་བར་བརྒྱབ་ན་དེ་ཁྱབ་བསྒྲགས་ཡིན་ན་དེ་འདྲ་དེ་འཛམ་བུ་གླིང་གི་ནི་དེ་གི་བལྟས་ཡོད་ནི་རེད། དེ་གི་དེ་འཛམ་གླིང་གི་དེ་གི་སུ་ཡིན་ན་དེ་གི་ཚོགས་པ་ཡིན་ན་ཆོས་ལུགས་ཡིན་ན་སུ་ཡིན་ན་གསར་འགྱུར་ཟིག་བཟང་ཡིན་ན་ངན་པ་ཡིན་ན་དེ་དགོས་རྒྱུ་ཟིག་རེད། ཡང་མི་ཆེ་གི་དེ་ཁ་སང་ཆོས་བརྒྱུད་ཏག་ཏག་གི་ནང་བཞག་ཡ་དེ་ཅིག་ཉན་ནི་མ་རེད། དེ་མོ་ཡང་ཟེར་སྟོན་ཉན་ནི་མ་རེད། དེ་གི་དེང་སང་གི་འགྲོ་ལུགས་རེད། ཡང་ཧ་ཅང་ཐབས་ཆེ་ཁྱེར་འོང་ད་ནི་ཡར་སོང་བས་དེ་མོ་རེ་ལས་ཡི་མར་སོང་ཡང་མགོ་སྐོར་སྐྱིད་ཀྱི་ཁོ་ཅིག་ཨ་ཙི་ལེབ་ད་ན་དེ་མོ་ཡང་མི་ཉན་གི། ད་དེ་མོ་མེད་པ་ཟིག་གི་ཐོག་ནས་ཅིག་དེ་གི་ད་རེད། ད་ཐམས་ཅད་པོ་ནི་དེ་གི་དེ་མོ་རོགས་སྐྱོར་ཡེད་ཀྱི་རེད་ཡ། དེ་འདྲ་བ་ཟིག་གི་ནི་དཔེར་ན་ནི་དེ་གི་ད་ཅིག་ནད་པ་སྨན་ཁང་གི་ནང་ན་ནི་དེ་གི་ཅིག་དེ་གི་ད་ཁྲག་འདྲ་དེ་མོ་མེད་དེ་བསྡད་ཡོད་ནི་ཡིན་ན། དེ་གི་ད་མི་སྐྱ་ཕོ་མོ་ནང་སོང་ཁྱེར་འོང་རང་གི་ཁྲག་བྱིན་ནི་ཡོད་ནི་རེད། དེ་ང་ཅག་གི་བན་དེ་གི་ནང་ན་ད་སྔ་ཡན་ཆོད་ཡོད་ཁོ་ད་མ་གི་དེ་གི་རང་གི་དེ་གི་ད་སྙིང་ཁྲག་གི་ནང་ནས་བླངས་ཁྱེར་འོང་ད་ནི་ཁྲག་མ་འཕྲོད་ན་མ་འཕྲོད་འདྲེ་ནི་མོ་དེ་གི་བྱིན་ནི་ཡིན་ཟེར་ཁྱེར་འོང་དེ་མོ་ཁྲག་བྱིན་ནི། དེ་མོ་ཨོ་ཡ་གི་དེ་གི་དེ་མེད་ན་དེ་ཆི་ཟིག་གི་དོན་དག་རེད། ང་ཞིག་བསམ་བློ་གཏོང་དགོས་རེད། དེ་བཞིན་དུ་དེ་གི་དཔེར་ན་ནི་དེ་འདྲ་དེ་གི་ཅིག་ད་མཁལ་མ་གཡས་པ་ཡིན་ན་འདྲ་གི། དེ་འདྲ་བ་ཟིག་གི་ནི་དེ་གི་ལུས་གི་ཐོག་ནས་ནི་ཅིག་དེ་གི་ད་གང་ཟིག་ཡིན་ན་ད་ནི་དེ་གི་ས་ས་གཅིག་གི་བླངས་བཞག་ན་ས་ས་གཅིག་གི་ཅིག་དེ་གི་མི་སྐྱོན་གྱི་ཅན་པོ་དེ་མོ་ཡོད་ནི་རེད། དེ་གི་གཟུགས་པོ་ལ་ཡང་ཧ་ཅང་གི་ངན་པ་གི་དེ་འདྲ་དེ་གི་ལོག་མི་འགྱོ་གི། དེ་མོ་སྐོར་བ་རང་གི་དོན་སྣོད་གི་ནང་ན་ཡང་ལེན་གྱི་ཡོད་ནི་རེད། དེ་ཡིན་ན་སྤྱི་ཚོགས་ཀྱི་ཐོག་ན་ད་མྱི་ལྷག་བསམ་ཅན་དེ་མོ་འགའ་རེ་གི་ནི་དེ་གི་ད་རེས་དཔེར་ན་ད་མཁལ་ལག་གཡས་པ་དེ་འདྲ་དེ་གི་བླངས་ཁྱེར་འོང་བྱིན་དོན་ནི་དེ་མོ་ཡོད་ནི་རེད། དེ་གི་ད་དེ་གི་དེ་ང་ཅག་གི་ནང་ཡོད་གི་མ་གི། དེ་གི་ཁ་སང་གི་ཉིན་མི་ཟ་ར་དེ་འདྲ་བན་དེ་ཟིག་ཐོན་ནས་ད་ནི་དེ་གི་ཁོ་སློབ་གྲྭ་རྒྱག་དགོས་གི། ད་ནི་དེ་གི་སློབ་གྲྭ་རྩ་བ་ནས་དེ་འདྲ་དེ་གི་མི་རེད་གི། དེ་གི་མཁལ་མ་གཡས་པ་དེ་བཙོང་བཞག་ན་སྒོར་མོ་30,000་འདྲ་ཟིག་དེ་གི་ཁུག་གི། དེ་ཟིག་གི་དེ་གི་ཁོ་དེ་འདྲ་སློབ་གྲྭ་ཟིག་རྒྱག་དགོས་གི་དེ་མོ་བཤད་གི། དེ་གི་དེ་ཡིན་ན་དེ་འདྲ་དེ་གི་ད་ངས་དེ་རིགས་མ་ཡིན་མི་སྲིད། དེ་གི་ད་སྒོར་མོ་20,000-30,000་ཟིག་ཁུག་ནི་མ་རེད། དེ་ཡིན་ན་སློབ་གྲྭ་ཟིག་ག་སྒོར་མོ20,000-30,000་ཟིག་གི་ཅིག་ཅིག་ཡེད་ནི་མ་རེད། དེ་ཡིན་ན་ད་དེ་རག་དེ་རིགས་མ་ཡིན། དེ་འདྲ་དེ་གི་ཁྱོད་སློབ་སྦྱོང་ཐུ་མོ་གྱིས། དེ་རིགས་ཀྱིས་ཁྱེར་འོང་ད་ནི་གཟུགས་པོ་བདེ་ཐང་ཡིན་ན་དེ་གི་མ་ར་མང་ཚོགས་གི་ནང་སོང་ཁྱེར་འོང་ད་ནི་ཆ་གི་ཆོས་འདྲ་བཤད། དེ་གི་ཡིག་རྨོངས་འདྲ་སེལ། ལས་ཀ་འདྲ་ལས་ད་ནི་དེ་གི་དེ་གལ་ཆེ་འདྲེ་ནི་མི་དེ་གི་ད་ཕྱིར་མཁལ་མ་གཡས་པ་བླངས་ད་ནི་ཡིན་ན་དེ་གི་མི་སྐྱོན་ཟེ་ཟེ་ནི་རེད། དེ་གི་སྐྱོན་དགོས་མར་ད་ནི་ད་གལ་ཏེ་དེ་གི་གཤག་བཅོས་འདྲ་འདི་ཚོ་ལམ་མ་འདྲ་མ་སོང་བཞག་ན་ཡང་ཅིག་དེ་གི་ད་མྱི་ལས་བྱེད་པ་དེ་མོ་ལོག་འགྱོ་ནི་རེད། དེ་ཡིན་ན་ད་ཧ་ཅང་གི་དེ་འདྲ་དེ་གི་ད་རེས་དེ་དཀའ་མོ་རེད་འགྱོ་ནི་རེད། ད་གནས་སྐབས་སུ་དེ་རིགས་མ་ཡེད་ཟེ་ཡི་ད་ནི། དེ་རིགས་དེ་གི་ད་རེས་དེ་བཞག་ནས་འདུག། དེའི་སྔོན་ན་དེ་ལོ་སྔན་ཆད་ཙི་ག་དེ་འདྲ་དེ་གི་ད་ང་དེ་མོ་གཅིག་ག་ཐུག་ག་དེ་གི་དེ་ཅན་པོ་ངའི་ཆོས་ཁྲིད་གི་ཐ་ཚོ་ན་ད་དེ་མོ་ཟེར་ནི་ཡོད་གི། ད་ནི་དེ་སོ་གཅིག་དེ་ངོ་མས་གཅིག་བྱས་ན་བདེན་ན་ཐང་། གཅིག་བྱས་ན་ཁིར་གཅིག་གིས་གཅིག་ཅིག་འཇིག་རྟེན་ཆོས་བརྒྱད་གི་ཅིག་བྱ་བ་རེ་བསམ་བློ་བཏང་འོང་ནས་ན་ཐང་། ཆི་ཟིག་ན་མི་ཤེས། ད་ནི་ངོ་མའི་དོན་གི་ཐོག་ན་དེ་ཡིན་ན་ནི་ཡག་ནི་རེད་ཟེར་ངས་ཆོས་ཁྲིད་གི་ཁ་ནས་དེ་བཤད་ནས་དེ་དེ་བཤད་རྒྱུ་རེད། བན་དེའི་སྟེང་ནས་ཁྱེར་འོང་དེ་ཟེར། ཁོ་དེ་ཅན་པོ་ནི་རྩ་བ་ནས་མིན། ཁ་སང་གི་ཉིན་ཆོས་ཁྲིད་གི་ཐ་ཚོ་དེ་འདྲ་དེ་གི་ཅིག་དེ་རིགས་དེ་གི་ཅིག་འཇིག་རྟེན་ཆོས་བརྒྱད་གི་དེ་མིན་ཟེར་ཅན་པོ་དེ་ནི་མིན། དངོས་གནས་དྲང་ནས་མིན། ད་ནི་དེ་གི་ད་ཁོ་དེ་འདྲ་དེ་གི་དེ་མོ་ཟིག་མ་གཏོགས་པ་ཁ་ཁ་ནི་དེ་གི་ཅང་དེ་གི་ད་བླ་མ་གཅིག་གཉིས་རེ་དེ་གི་རེད་བརྫིས་ན་དེ་གི་ཅིག་རྒྱབ་སྐྱོར་བྲིས་ཡེ་ད་དེ་ད་སྔ་བརྫིས་གི། ད་དེ་གི་ད་དེ་མོ་ཟིག་མ་གཏོགས་པ་ཅིག་དེ་འདྲ་དེ་བརྫིས་མ་བརྫིས་དེ་གི་མེད་གི། དེ་གི་དེ་ཡིན་ན་ནི་དེ་མོ་ཟེར་ནི་ཡོད་གི། དེ་གི་དེ་ངོ་མས་དེ་གི་ད་རེས་ཁ་ཞེ་གཉིས་མེད་གི། དེ་གི་སྐད་ཆ་བཤད་ནི་ཡིན་ནི་འདྲ་འདྲ་དེ་མོ་རེད། དེ་ཡིན་ནི་ཡིན་ན། ད་དེ་མོ་ཡོད་ནི་རེད། ད་ང་ཅག་གིས་དེ་གི་ད་རེས་ཆོས་གི་ནང་ན་ལུས་ཀྱི་སྦྱིན་པ་ཟེར་རྒྱུ་ཟིག་སྦྱིན་རྒྱུ་ཡོད་ནི་རེད། ད་ནི་ད་སྤྱི་ཚོགས་གི་ཐོག་ན་དེ་མོ་སྦྱིན་ནི་ཡོད་གི། ད་ང་ཅག་གི་བན་དེ་གིས་དེ་མོ་ལ་བསམ་བློ་བཏང་ཨེ་མྱོང་ཟིག་མ་མྱོང་ཟིག། དེ་གི་ད་རང་གི་ཅིག་མྱིག་ཤེལ་སྟོན་རྒྱུ་འདྲ་ཅིག་དེ་གི་དྲུག་དྲུག་སྐལ་ལག་ཅ་སྟོན་རྒྱུ་ན་འདི་མོ་འདི་དེ་འདྲ་དེ་གི་ང་ཅག་གིས་སྤྱོད་འཇུག་གི་ནང་བཤད་པ་ལྟ་བུ་རེད། རང་རང་ཟིག་བྱེད་ཉན་ནི་མ་རེད། ད་དེ་མོ་བསམ་པ་ད་ནི་དེ་གི་དེ་མོ་ཡོད་གི་ད་མ་གི། དེ་གི་དེ་དེ་མོ་ཟིག་དེ་ཡིན་ན་དེ་དེ་འདྲ་ཟིག་དེ་ཡིན་ན་ལྷག་མོ་རྒྱུ་ཟིག་དེ་འདྲ་དེ་གི་ཅིག་མེད་རུང་ནི་དེ་གི་ད་དེ་མོ་ནི་དེ་གི་བྱ་བ་སྒྲུབ་རྒྱུ་ཡོད་གི། དེ་འདྲ་བ་ཟིག་གི་དཔེར་ན་ས་ཡོམ་ཡོང་ན་འདྲ་གི། དེ་འདྲ་བ་རང་བྱུང་ཁམས་ཀྱི་འཇིགས་པ་གང་དང་གང་ཟིག་ཏུ་ཡོང་ན། དེ་དེའི་ཐ་ཚོད་ཡིན་ན་ད་ནི་སོང་བ་ཁྱེར་འོང་ད་ནི་ང་ཅག་གི་ད་མང་ཚོགས་ཀྱི་ནང་སོང་བ་ཁྱེར་འོང་ད་ནི་དེ་གི་ཅིག་རོ་ལས་རོ་ཁུར་ཡེད་དགོས་ནི་ཡིན་ན་འདྲ། དེ་འདྲ་བ་ཟིག་གི་ནི་ཅིག་དེ་མ་ཡིན་པའི་ནི་ཅིག་རོགས་སྐྱོར་གི་དེ་གི་བྱ་བ་ཆི་ཟིག་ཡེད་གཏོང་དགོས་ནི་ཡིན་ན། ད་དེ་ངོ་མ་བཤད་ན་དགོས་ནི་རེད། དེ་གི་ད་ང་ཅག་གི་བོད་ཟིག་གི་བསམ་བློ་གཏོང་ཁ་ཅིག་ད་ཡ་ད་དེ་རིང་གི་དེ་རིང་ཅིག་སང་གི་དེ་གི་སྤྲུལ་སྐུ་དེ་གི་མར་སོང་བ་ཁྱེར་འོང་ད་ནི་ཅིག་སང་ང་ནི་དེ་གི་ཡ་ཅིག་ནད་པ་ཟིག་ག་ནད་གཡོག་ཟིག་ཡེད་གཏོང་ཁ་ཅིག་ད་ཆི་འདྲ་འདྲ་ཁོང་གི་ཉེས་པ་ངན་པ་བསགས་ད་ནི་མི་སྤྲོད་ཅི་ཟིག་ལས་བཞག་དེ་མོ་དེ་གི་བསམ་རྒྱུ་རེད། དེ་གི་ཟེར་ཟེར་རྒྱུ་རེད། ད་ནི་ད་དེ་ང་ཅག་གི་དེ་གི་མང་ཚོགས་གི་དེ་གི་སེམས་གི་དེ་གི་ད་རེས་དེ་རྩུབ་གི་རེད། དེ་གི་དེ་ཡོད་ན་མི་ཆོག་རྒྱུ་མེད་གི། ད་ནི་ང་ཅག་གི་ངོས་ནས་བསམ་བློ་བཏང་ན་དེ་ཟེར་རྒྱུ་ཡོད་ནི་མ་རེད། དེ་གི་དེ་སྤྲུལ་སྐུ་ཡིན་མ་ཡིན་ཡོད་ནི་མ་རེད། བླ་མ་ཡིན་མ་ཡིན་ཡོད་ནི་མ་རེད། ཁྲི་ཐོག་ན་ཡོད་མ་ཡོད་མ། ཁྲི་ཐོག་ན་བསྡད་ཡོད་དུས་ཁྲི་ཐོག་ནས་བསྡད་ནི་རེད། ད་དགོས་ནི་ཉིན་པར་ ང་རུབ་རྒྱུག་གི་ཁྱེར་འོང་ད་ནི་དེ་གི་ད་རེས་དེ་གི་དེ་རང་རྣམ་པས་དེ་གི་ཆི་ཟིག་ཅན་པོ་དེ་གི་ལས་དགོ་ནི་ཡིན་ན། ད་སེམས་ཅན་ལ་ཕན་ཐོགས་རྒྱུ་ཟིག་ཡིན་ནི་བཟུང་སྟེ། དེ་ནག་གཡོག་ཡེད་དགོ་ནི་ཡིན་ན་འདྲ། དེ་འདྲ་བ་ཟིག་གི་ནི་དེ་གི་རོགས་ཁུར་རོགས་ལས་ཡེད་དགོ་ནི་ཡིན་ན་འདྲ། དེ་ཡོད་དགོ་ནི་ཟིག་དེ་གི་དེ་མོ་ཟིག་རེད་ནི། དེ་ན་ན་ནིང་ཚོ་ཡིན་ན་ངི་ཆོ་གི་དེ་གི་ད་རེས་བྱ་བ་ཧ་ཅང་ཡག་ནི་རེད། དེ་མགོ་རེད། ད་ཕན་ཆོད་ད་རུང་ཡང་ནི་བོད་ཡུལ་ལ་དེ་འདྲ་བ་མང་ཡོང་རྒྱུ་ཡོད་ནི་རེད། སྤྱིར་ངོ་མ་བཤད་ན་དེ་འདྲ་དེ་གི་ད་བོད་མིན་ན་ང་ཅག་གི་དེ་གི་མི་རིགས་སུ་རང་སུ་ཡིན་ན་ད་ནི་འདྲ་མཉམ་དགོ་འདྲ་ནི་མིན། ང་ཅག་གི་དགེ་འདུན་པ་དེ་ནི་བོད་བོད་བོད་ཟེར་ཁྱེར་འོང་ད་ནི་བོད་དེ་ཨ་ཙི་ཟིག་ཡིན་མ་འཕྲོ་ཆ་ག་ཧ་རུབ་བཅད་དེ་ཁྱེར་འོང་ཅིག་རྒྱ་ཁ་ཆེ་འདི་ཚོ་ཐམས་ཅད་པོ་ལ་ཅིག་དགྲ་བཟུང་དེ་རིགས་ན་དེ་ཡག་ནི་མ་རེད། དེ་གི་འདི་མྱིང་མི་རིགས་རིང་ལུགས་པ་ཟེར་རེད། མི་རིགས་རིང་ལུགས་པ་ཟེར་ཡི་དེ་ཧ་ཅང་གི་གུ་དོག་གི་དེ་གི་བསམ་བློ་ཟིག་རེད། ཅང་ཡག་ནི་མ་རེད། ཆོས་གི་ཐོག་ནས་བཤད་ན་དེ་བས་ཡག་ནི་མ་རེད། ད་ནི་ད་ལྟ་ང་ཅག་གི་ཅིག་དེ་གི་གཞན་པ་ཟིག་ག་ཅིག་ཡོང་ན་སྒོར་མོ་ཆ་རེ་གི་རོགས་སྐྱོར་འདྲ་ཡིན་ན་དེ་རེད་ནི་མིན། དེ་བས་དངོས་སུ་ཅིག་དེ་འདྲ་དེ་གི་སོང་ངེ་བྱ་བ་ཟིག་སྒྲུབ་དགོས་ན། ཡང་ང་ཅག་གི་རིག་གནས་ཡང་དེ་གི་འདྲ་ནི་མ་རེད། བསམ་བློ་བཏང་ལུགས་ཡང་མི་འདྲ་གི། དེ་རིགས་ནས་བཟུང་སྟེ་དཀའ་མོ་རེད། རེད། ད་ནི་ང་ཅག་གི་བོད་པ་འདྲ་ཟིག་ག་མཚོན་ནས་ན། ད་དེ་རིང་རྣམ་པའི་དེ་གི་ཆི་ཟིག་ཅན་པོ་ཡིན་ན་ང་ཅག་གི་ཆ་རྒྱུས་ཡོད་ནི་རེད། བྱ་བ་འདི་ལས་ན་ཆོག་ནི་རེད། འདི་ལས་ན་ཆོག་ནི་མ་རེད་བསམ་རྒྱུ་ཡོད་རེད་ནི། དེ་གི་དེ་འདི་དེ་དེ་གི་ད་རེས་འབྲོག་པའི་ས་ཆ་ལ་དེ་གི་གངས་སྐྱོན་དེ་གི་བྱུང་ནི་ཡིན་ན་འདྲ། ནད་ཡམས་དེ་འདྲ་དེ་གི་འདྲ་མི་འདྲ་བྱུང་ནི་ཡིན་ན་འདྲ། ས་འགུལ་རུང་བའི་ས་ཆ་ས་ཡོམ་དེ་གི་བྱུང་ནི་ཡིན་ན་འདྲ། དེ་དེ་ཆ་ག་ལ་ཡིན་ན་ད་ནི་རང་གི་ནི་དེ་གི་གྲ་སྒྲིག་ཡེད་དང་གོང་གི་ནི་དེ་གི་གྲ་སྒྲིག་ཡེད་ཉི་མ་ཉིན་ཚིགས་དེ་མོ་ཟིག་བྱུང་བཞག་ན། ས་ས་ཅིག་གི་ནང་དེ་གི་ད་ཐམས་ཅད་སོང་བ་ཁྱེར་འོང་ད་ནི་དེ་དེ་གི་རོགས་སྐྱོར་ཡེད་ཀྱི། ད་ནི་དེའི་རོགས་སྐྱོར་དེ་ད་ནི་ང་ཅག་གི་སྒེར་གི་ཅིག་དེ་གི་ད་བཟང་ཐ་ཐུ་ད་ཟེར་གྱི་ཙམ་ཟིག་མ་སོང་བར། དེ་དེ་གི་བསམ་པ་རྣམ་དག་དེ་འདྲ་བྱེད་ཀྱི་དེ་མོ་ད་ནི་དེ་དེ་འདྲ་བ་ད་ནི་དེ་འདྲ་བ་ཟིག་གི་ཅིག་དེ་གི་དགོན་པ་ཡིན་ན་ཅིག་དེ་གི་སྨན་ཁང་གི་སྒོ་ནས་མང་ཚོགས་ལ་དེ་གི་ཅིག་ཕན་ཐོགས་ཡེད་ཀྱི། དེ་འདྲ་བ་ཟིག་གི་སློབ་གྲྭ་བཙུགས་གི་ཁྱེར་འོང་ད་བླ་མ་སོ་སོ་ཡིན་ན་དེང་སང་བླ་མ་ཆ་ག་དེ་གི་ཕྱག་རྒྱུ་མང་བོ་ཡོད་ཚ་གི་བླ་མ་ཧ་ཅང་མང་གི། དེ་གི་ང་ཅག་གི་དེ་རིགས་ཡིན་ནས་བཟུང་སྟེ་དེ་སུ་ཡིན་ན་ད་ནི་ད་ལྷ་བྲིས་རྟེན་བཞེངས་བོ་དེ་མོ་ཟིག་གི་ཉན་སོང་ནི་རེད། དེ་གི་དེ་བས་རྩ་བ་ནས་མ་བྲིས་མ་བཞེངས་ཅང་མཛད་ནི་མིན། ད་ནི་དེ་མོ་ཉན་གི། ད་གཙོ་བོ་ངོ་མ་བོ་དེ་ནི་དེ་གི་ཆོས་ངོ་མ་ད་ནི་དེ་གི་རིག་གནས་ད་དེ་གི་འདི་དེ་དེ་གི་གཙོ་བོ་ཡེད་ཀྱི་རེད་ནི། དེ་མང་ཚོགས་ལ་དེ་གི་སློབ་གྲྭ་འདྲ་བཙུགས་ཀྱི། དེ་འདྲ་བ་ཟིག་གི་ནི་ཅིག་མང་ཚོགས་གི་ནང་ཡིན་ན་ང་ཅག་གི་དགོན་པ་ལ་ཆེ་བོ་མ་གི། ད་ཡིན་ནའང་དེ་གི་ད་བསམ་པའི་ཟས་ལ་ཆེ་ཆུང་མེད་ཟེར་འདྲ། དེ་རིང་དཔེར་ན་ཅིག་ན་ཡི་ཁྱེར་འོང་ནས་ན་ནར་སྐྱིད་དེ་གི་ཅིག་དེ་གི་ད་འདི་ན་ར་དེ་གི་འདི་སྟོན་སྐྱིད་མེད་ནི། ན་སྟོན་སྐྱིད་མེད་ནི་དེ་མོ་ཟིག་ཡོང་ནས་ན། ད་ང་ཅག་གི་དགོན་པ་བས་ད་ནི་དེ་གི་སྤྱིར་དགེ་འདུན་པའི་རྒྱུ་ཟེར་རྒྱུ་དེ་དཀའ་མོ་ཡིན་ནི་རེད། ད་ནི་དགེ་འདུན་པ་ཡོངས་རྫོགས་གི་བློ་མཐུན་གྲོས་མཐུན་ཡེད་བཞག་ན་ནི་འདི་ཅིག་གནང་གི་འོ་ཀྱང་མ་རེད། དེ་མོ་ལ་ཡིན་ན་དེ་བས་མིན་ན་ཅིག་ག་སྒྲིག་གི་གླ་ཆ་རེ་ཡིན་ན་དེ་འཕྲོ་དེ་གི་བྱིན་རྒྱུ། ད་དེ་ལ་སོགས་པ་ཚང་མ་དེ་ལ་ནི་དེ་གི་དགོན་པའི་དེར་དགོན་རེད་ནི། ང་ཅག་གི་ཡ་ར་རྣམ་པའི་ད་རེས་ཟེར་གྱི་དེ་རེད། གྱོ་མ་རྒྱ་མ་གཅིག་མར་གཅིག་ཟེར་ཡར་ཏག་ཏག་བླངས་དེ་གི་གྱོ་མ་མར་གི་སྐྱིད་པོ་ཡི་བར་གན་ཆེ་གི་མ་ར། ཅང་སྟོན་འབོག་ཆ་ག་ཚོ་གྱོ་མ་མར་གི་ནང་བཙུགས་བཞག་ནོ་གཅིག་མ་ར་གཅིག་དེ་གི་གཅིག་སྒང་ཁ་ལྕགས་གཅིག་ཉི་མ་ཡོད་ཚ་ཆ་ག་ཚོ་བུད་དེ་ཁྱེར་འོང་ན་གཅིག་ཆི་ཟིག་རེད་འོ་བསམ་གྱི་འདྲ། གཅིག་ཉི་མ་གི་གཅིག་མྱིག་གི་འོད་ཚོ་དེ་གི་འཕྲོག་གི་འདུག་ཅི་ཅན་པོ་དེ་མོ་ཡི་ཁྱེར་འོང་ད། མ་ར་ཤ་ཐབ་ཚོའི་ཐོག་མ་ར་དེ་གི་རི་མོ་འདྲ་བྲིས་བཞག་ན་ཆོག་ཅི་ཅན་པོ། གོང་བ་ཚོ་འདི་མ་ར་དེ་གི་ཤ་ཚོན་པོ་བཟོས་དེ་གི་གྱོ་མ་མར་གི་བཟོས་དེ་གི་དེ་ལ་ཤ་འདི་ཡི་ཤེས་བསྡད་ནོ་མ་ར་ཅང་གོང་བ་ཆ་ག་ཚོ་མ་ར་དེ་མོ་དེ་གི་ཅིག་ལྕགས་ཟིག་གི་མགར་བཞག་ཟིག་གོ་བསམ་གྱི་འདྲ། དེ་མོ་ཡི་བསྡད་བསྡད་ན་ད་རེད་ནི་མ་རེད། ང་ཅག་གི་དེ་གི་ཐམས་ཅད་ཁི་ཅིག་གཟབ་དགོས་འདྲ་ནི་མི་འདུག་དེ་དེ་མོ་རེད། དེ་ཅིག་ང་ཅག་གི་དེ་རིང་ཟིག་དྲན་ནི་ཟིག་ཅང་མ་རེད། སངས་རྒྱས་ཤཱཀྱ་ཐུབ་པས་སྔར་ནས་གསུངས་ནི་རེད། ད་ནི་ང་ཅག་གི་ལག་ལེན་གི་ཐོག་ནས་ཁི་ཅིག་ཟིག་ཅིག་དེ་མ་ཡོང་ནི་རེད་ནི། དེ་དེ་ན་མང་ཚོགས་གི་ནང་ན་དེ་རིགས་དེ་གི་ཡ་ཧ་ཡེ་གི་འདི་སངས་རྒྱས་ཀྱི་བསྟན་པ་ལ་ཡང་དོན་དག་ཆེ། དེ་དེ་བཞིན་དུ་ནི་དེ་འདྲ་དེ་གི་ད་རེས་དེ་གི་དེ་མང་ཚོགས་སེམས་ཅན་ལའང་ཕན་ཐོགས་རེད། ང་ཅག་གི་སངས་རྒྱས་ཀྱི་ཆོས་ཟེར་གྱི་དེ་ཚེ་ཕྱི་མ་ཏག་ཏག་ཕན་ཐོགས་སྐྱིད་པོ་མ་རེད། ཚེ་ཕྱི་མ་གཙོ་བོ་ལོས་ཡིན་ད་ནི་ཚེ་འདི་ཕྱི་གཉིས་ཀ་ལ་ཕན་ཐོགས་དགོས། དེ་གི་ད་བྱང་ཆུབ་སེམས་དཔའ་རྣམས་ཀྱིས་དེ་གི་ཉེས་བྱས་ཀྱི་ནང་ན་ནི། ཚེ་འདི་ལ་དེ་གི་ཕན་ཐོགས་ཀྱང་མི་རྟག་པའི་ཉེས་བྱས་དང་ནི། ཚེ་ཕྱི་མ་ལ་དེ་གི་ཕན་བཏགས་ཀྱང་མི་རྟག་པའི་ཉེས་བྱས་དང་ནི། ཚེ་འདི་ལ་གནོད་པ་བསལ་ནུས་ཀྱང་ནི་དེ་གི་མི་བསལ་བའི་དེ་གི་ད་རེས་ཉེས་བྱས་དང་ནི། ཚེ་ཕྱི་མ་ལ་གནོད་པ་བསལ་ནུས་ཀྱང་མི་བྱེད་པའི་ཚེ་འདི་ཕྱི་གཉིས་ཀ་བརྫིས་ཡ་གི་ནི་མི་ཚེ་ཕྱི་མ་ཏག་ཏག་ཟིག་བརྫིས་མ་གི་ན་དེ་གི་འོ་ཡ། དེ་དེ་མོ་ཅན་པོ་རེད་ནི། དེ་གི་རྣམ་པ་ཐམས་ཅད་པོ་ནི་དེ་གི་དེ་བསམ་བློ་བཏང་ན་ད་ང་ཅག་གི་བོད་ཀྱི་ཆོས་དེ་ཡ་ཧ་ཟིག་དེ་གི་ད་རེས་མ་འོངས་པ་ན་ཅིག་དེ་འདྲ་དེ་གི་ཡུན་རིང་བོ་ཟིག་གནས་ནི། གནས་ནི་ཙམ་གྱིས་མ་ཚད་པར་དེ་འཕྲོ་དེ་བོད་ཀྱི་སྤྱི་ཚོགས་དེ་ལ་ནི་དེ་ཕན་ཡང་ཐུན་མོང་ཟིག་དེ་ཐོགས་ནི། དེ་མོ་ཟིག་ཡོང་སོང་ན་གང་ལྟར་རང་ཁ་སང་དེ་རིང་ང་ཅག་གི་བོད་དཔལ་འབྱོར་གྱི་ཐོག་ནས་རྗེས་ལུས་རེད། རེད། ད་འདི་གཅིག་གཅིག་སྐྱོན་ནི་མ་རེད། ད་འདི་ཡར་རྒྱས་འགྱོ་ནི་རེད། འཛམ་བུ་གླིང་ཡོངས་རྫོགས་དེ་ཡར་རྒྱས་འགྱོ་ནི། ལོ་100 200ཟིག་གི་གོང་རོལ་ན་ཨ་མི་རི་ཀ་འདི་གི་ག་སྒྲིག་ཞིག་གི་འདི་ཟིག་མེད་གི། དེ་ལྟར་རེད། ད་ནི་དེ་ཡར་རྒྱས་བུད་སོང་ནི་རེད། ང་ཅག་གི་འདི་མཚམས་འདི་ལྷག་འགྱོ་ས་ཅིག་ཡོད་ནི་མ་རེད། ཡར་རྒྱས་འགྱོ་ནི་རེད། དེ་སྒོར་མོ་ད་ཅིག་སང་ནང་དེ་ཡོད་དེ་ཀྱང་རེད། དཔེར་ན་ང་ཅག་གི་ལོ་20 30ཟིག་གི་གོང་རོལ་ད་ད་གཉིས་ཀ་བསྡུར་ན། ཡར་རྒྱས་སོང་ཡག་གི་ཡིན་ན་དྲང་མོ་བཤད་དགོས་ནི་རེད། དེ་ཡོད་ནི་རེད། ད་མ་འོངས་པ་ན་དྲག་ནི་རེད། ད་གཙོ་བོ་དེ་ཅིག་སྒོར་མོ་ལྟ་འདུག་ས་གི་ནི་དེ་གི་སྟོབས་གི་ནི་དེ་གི་ད་དེའི་ཟུར་ནས་རིག་གནས་དང་ཆོས་ཉམས་སོང་ནས་བཟུང་སྟེ་དེ། དེ་འདྲ་ད་དེ་བས་ཆེ་གི་གྱོང་རྒྱབ་པའི་ཁྱེར་འོང་ད་ནི་ང་ཅག་གི་སང་ནང་ཅིག་ཅི་ག་ཟིག་དེ་ད་ཅི་ག་ སྒོར་རྡོག་ཆ་ཟིག་ཡོད་ནི་ཟིག་གི་ཕན་ཐོགས་ཅང་མ་ཁུབ་བསམ་རྒྱུ་ས་ཚིགས་ཟིག་ག་ཐོན་རྒྱུ་ཡོད་སེམས་ཐག་ཡིན། དེ་དེ་ཟིག་གི་ནི་ད་དགའ་བོ་ཆེ་གི་དེ་འདྲའི་དག་རྒྱུ་མཚན་དང་ལྡན་པ་ཟིག་གི་སྒོ་ནས་ནི་ཆ་གི་དཔལ་འབྱོར་གོང་འཕེལ་ར་ཐོངས་ཨེ་རུ་མི་རུ་ཅི། བན་དེ་ཆ་གི་དེ་འདྲའི་དག་ནི་དག་ཆོས་དང་ནི་རིག་གནས་གི་ཐོག་ནི་དག་དེ་བསམ་བློ་དང་ནི་ཀུན་སྤྱོད་གི་ཐོག་ནས་ནི་གཟབ་གཟབ་ཟིག་ཡིན་ན། ད་ང་ཆ་གི་ཟུང་འབྲེལ་ཟིག་ཡེ་ཁྱེར་འོང་ནི་ཡིན་ན། དེ་འདྲའི་དག་དེང་སང་ཆོས་སྲིད་ཟུང་འབྲེལ་ཡེད་ཀྱི་ཡོད་ཡང་ཟེར་གོ་ནི་རེད། མེད་ཀྱང་ཟེར་གོ་ནི་རེད། ད་ཆབ་སྲིད་ཀྱི་ཆོས་སྲིད་ཟུང་འབྲེལ་ཟེར་གྱི་དེ་ཅང་ང་ཆ་གི་ཡོད་མེད་བཤད་དེ་དོན་དག་ཡོད་མ་རེད། ཁ་སང་དེ་རིང་སྤྱི་ཚོགས་རིང་ལུགས་ཀྱི་རྒྱལ་ཁབ་ཡིན་ཟེར་བའི་ཟླ་བོ་འདྲ། དེ་ཅང་ཡོད་བཞིན་ཟིག་གི་དོན་དག་མ་གི། མེད་བཞིན་ཟིག་གི་དོན་དག་དག་ན་ཟིག་གི་ལོ་རྒྱུས་རེད། རེད། ད་ང་ཆ་གི་འཚོ་བའི་ཐོག་ད་ཆོས་དང་སྲིད་གཉིས་ཀ་ཟུང་འབྲེལ་ཡེ་ཁྱེར་འོང་། ང་ཆ་གི་མྱི་ཟིག་གི་ཁྱིམ་ཚང་ཟིག་ཡིན་ན་ཁྱིམ་ཚང་ཆོས་སྲིད་ཟུང་འཇུག་གི་ཁྱིམ་ཚང་ལས་ཀྱི་ཡོད་ནི་རེད། ཆོས་སྲིད་ཟུང་འཇུག་གི་དེ་འདྲའི་དག་ད་རེས་ཚོགས་པ་ཟིག་ལས་ཀྱི་ཡོད་ནི་རེད། ཆོས་སྲིད་ཟུང་འཇུག་གི་ནི་མྱི་སྒེར་གི་འཚོ་བ་སྐྱེལ་གྱི་ཡོད་ནི་རེད་དོ། ཨ་ཡ། ཆབ་སྲིད་ཀྱི་ཐོག་ནས་ང་ཆ་གི་དེ་ཡོད་མེད་བཤད་དེ་ཆི་ཟིག་ཡེད། དེ་གནའ་གི་སོང་ཚར་ནི་རེད། དེ་ཡོད་ན་དེ་མ་ཡོད་ན་དེ་རེད། འོ། དེ་ཡིན་ཟིག་གི་འདི་མོ་ཟིག་ཡོང་སོང་ནི་ཡིན་ན། ད་ཆོས་དང་སྲིད་གཉིས་ཀ་ཡོད་ས་གི་མི་རིགས་ཟིག་གི་ལོག་སོང་ནི་ཡིན་ན། ད་མ་འོངས་པ་ན་དེ་གི་ད་རེས་དེ་ལྟ་སྒོ་ཧ་ཅང་ཆེ་ནི་རེད། དེ་དཔལ་འབྱོར་གང་ལྟར་ཡང་དེ་ཅིག་དུས་ཚོད་ཀྱི་གོ་རིམ་ཟིག་རེད་མ་གཏོགས་པ་ཡར་རྒྱས་འགྱོ་འདྲི་དེ་ཅིག་བསམ་བློ་གཏོང་དགོས་ནི་མ་རེད། ཡར་རྒྱས་འགྱོ། དེ་ཡིན་ན་ནི་དེ་གི་ད་དེ་དང་མཉམ་དུ་ཉེན་ཁ་ཧ་ཅང་ཆེ་ནོ་དེ་ཀུན་སྤྱོད་དང་ཀུན་སློང་དེ་མ་ཀ་ཤི་ཀྱི་རེད་ནི། དེ་བསམ་བློ་ཟིག་བཏང་དེ་མཉམ་ཀ་མ་བཞག་ན་དེ་གི་ད། བོད་མི་རིགས་ཟེར་གྱི་བོ་དེ་འདྲ་དེ་གི་ད་རེས་རང་རང་སོ་སོ་ནི་ཅིག་དེ་གི་གསེར་ཞོ་གང་གི་ནི་རང་ཚུགས་བཟུང་བའི་དེ་གི་འདུག་འདུག་ག་ཐུབ་ནི། དེ་གི་དེ་ཅིག་ཁ་གསོ་རྒྱབ་གི་བའི་སྐྱིད་ད་ཡོད་ནི། དེ་གི་ཚེ་ཕྱི་མ་ལ་དེ་འདྲ་དེ་གི་བསམ་བློ་གཏང་རྒྱུ་ཡོད་ནི། འདི་མོ་ཟིག་ཡོང་རྒྱུ་ཡོད་ནི་རེད་ནི། འདིའི་ཐོག་བསམ་བློ་དེ་དེ་གི་ཆེ་གི་དེ་གི་བརྩོན་དགོས་འདྲི། འདི་དགའ་བོ་གི་ཆ་ག་དེ་འདྲ་ལས་འགན་ཡོད་ནི་རེད། དེ་བཞིན་དུ་ནི་དེ་གི་བན་དེའི་ཆ་ག་ལ་དེ་གི་ལས་འགན་ཡོད་ནི་རེད། འདི་ཁྲིམས་དང་ཡང་དེ་གི་འགལ་བ་ཡོད་ནི་མ་རེད། ངས་དེ་རིང་བཤད་བཤད་ཐམས་ཅད་ཡོངས་སུ་རྫོགས་པ་བོ་རྒྱལ་ཁབ་ཀྱི་ཁྲིམས་དང་དེ་གི་འགལ་བ་མེད་པ་ཏག་ཏག་དེ་གི་བཤད་གི་ཡོད། ཁྲིམས་ཀྱི་ཐོག་ནས་དེ་འདྲ་དེ་གི་བཤད་གི་ཡོད་མ་གཏོགས་པ། ཁྲིམས་དང་མཐུན་མི་མཐུན་པ་ཟིག་དང་འགལ་བ་ཟིག་ངས་དེ་དེ་གི་བཤད་ཕོད་ནི་མ་རེད། བཤད་ན་ཕན་ཐོགས་ཡོད་མ། དེ་རིང་བཤད་ན་སང་ཉིན་དེ་འདྲ་དེ་གི་ད་རེས་ད་དེ་བས་སྡུག་ཟིག་ཡོང་རྒྱུ་རེད། དེ་རིང་ནས་བཟུང་སྟེ་ནི་དེ་གི་རྣམ་པ་ཐམས་ཅད་པོ་ནི་དེ་གི་ད་དེ་འདི་དེ་འདི་ཚོ་ཐམས་ཅད་པོ་ཅིག་དེ་གི་སྒྲུབ་ཆོག་ནི་ལ་འགྲིག་དེ་རེད་ནི། དེ་གི་དེ་འདི་ཚོ་ཐམས་ཅད་པོའི་ཐོག་ཆ་གི་སྒོར་དགོས་དགོས་གི། དེ་འདྲ་ད་དེའི་མཇུག་མཐར་དེ་འདྲ་དེ་གི་ད་མང་བོ་ཟིག་མེད། དེ་གི་དེ་གང་ཟེར་ནས་ན། ཁ་རྩང་དེ་རིང་ང་ཅག་གི་དགེ་བཅུའི་སྲོལ་འདྲ་ད་འདི་ཚོ་དེ་འདྲ་དེ་གི་མང་ཚོགས་གི་ནང་འཇོག་གི་ཡོད་ནི་རེད། དེ་རིགས་ཡིན་ནི་ཡིན་ན་དེ་འདྲ་དེ་གི་ད་ལ་ལ་ཟིག་གི་བཟོས་ཁྱེར་འོང་འདི་དཔལ་འབྱོར་ར་དེ་གི་གནོད་པ་ཨ་ཙི་དེ་གི་འགྱོ་གི། དེ་རིགས་ཡིན་ན་ཅིག་དགེ་བཅུའི་སྲོལ་དེ་མི་ཉན་གི་ཟེར་གི་འདུག་ན་དེ་མོ་དེ་ཡོད་ནི་རེད། རེད། ད་དེ་ཅིག་ཡིན་ན་དེ་འདྲ་དེ་གི་ད་དེ་མོ་བཟོས་ཡོང་ནི་བོ་ན་མི་ཆོག་རྒྱུ་ཅང་ཡོད་ནི་མ་རེད། སྡུག་རྒྱུ་ཅང་ཡོད་ནི་མ་རེད། གོང་ཞིག་གིས་རང་གི་བསམ་ལུགས་དེ་བཤད་ན་ཡག་གི་མ་གཏོགས་པ་ཅང་མེད་གི། ལ་རང་གི་དེ་འདྲ་དེ་གི་ཡག་ན་ཡག་གི་བཟོས་ཆོག་ནི་རེད། བཙོག་ན་བཙོག་གི་བཟོས་ཆོག་ནི་རེད་ནི་མོ། ནང་ཞིག་གི་དགོན་པ་གི་དེ་འདྲ་བཀའ་ཡིན། དེ་ཟིག་གི་ནི་དེ་གི་འདི་ཡག་ག་བཙོག་ག་བཟོས་ནི་ཟིག་ཡོད་མི་ཆོག། དེ་བཟོས་ན་དམ་ཉམས་ཡིན། དེ་མོ་ཟིག་དེ་གི་ང་ཞིག་གིས་དེ་གི་བཟོས་ན་ཡག་ནི་མ་རེད། དེ་བཟོས་ནི་ཟིག་ཡོད་ནི་མ་རེད། སོ་སོའི་སྐད་ཆ་བཤད་ན་ཆོག་གི། རེད། ད་དེའི་ནང་ནས་གོ་བ་ལེན་ཉེན་ཡག་གི། ཉན་མ་གི་ཟེར། དེ་འདྲ་མྱི་ང་འདྲ་ཟིག་གི་དེ་གི་ལྟ་བ་ཡིན་ན་དེ་མིན། ཆི་རིང་ཟེར་ནི་ན། ད་ང་ཞིག་གིས་དེ་འདྲ་དེ་གི་ད་རེས་ཁ་རྩང་དེ་རིང་འདི་རིགས་དེ་གི་བསྡད་བསྡད་ནི་ཡིན་ན། ད་སྔན་ཆད་ཀྱི་དེ་འདྲ་དེ་གི་འཚོ་བ་སྐྱེལ་ལུགས་ལྟ་བུ་ཡིས་བསྡད་བསྡད་ན། ད་དཔལ་འབྱོར་ཡར་རྒྱས་མི་འགྱོ་རྐྱེན་ངོ་མ་དེ་དེ་གི་འདི་རེད་ཟེར། སྔན་ཆད་ཀྱི་འཚོ་བ་སྐྱེལ་ལུགས་ཟེར་ན་ཆི་མོ་ཟེར་ཟེར་ན། ད་འབྲོག་པ་ཟིག་ཡིན་ན་ང་ཅག་གིས་དེ་ཡང་ནས་ཡང་གི་ཞིབ་འཇུག་ཡོད་ནི། ད་ཡར་གི་དེ་འདྲ་དེ་སྟོད་མངའ་རིས་ན་འབྲོག་སྡེ་ཆེ་གི། དེ་མན་ཆད། ཧར་གི་ནི་དེ་འདྲ་དེ་གི་ད་རེས་ད་མཚོ་སྔོན་པོ་སོག་པོ་ར་ཐུག་ཚུན་ཆད། དེ་འདྲ་ལྷོ་ཁ་ནས་ནི་དེ་གི་ད་རེས་ཧ་དེ། དེ་གི་ཡུན་ནན་གི་བདེ་ཆེན་ན་དེ་འདྲ་ཧར་ཐུག་ཚུན་ཆད་དུ་ན་དེ་གི་ལི་ཐང་གི་སྐོར། ད་དེ་འབྲོག་པ་ཡོངས་སུ་རྫོགས་པ་བོ་ནི་དེ་གི་འཚོ་བ་ཕྱོགས་བསྡོམས་མི་གཅིག་ཞིག་དེ་ཡི་ཁྱེར་འོང་ནས་ན། འབྲོག་པ་ཡོངས་རྫོགས་གི་དེ་འདྲ་དེ་གི་མཚན་ཉིད་དེ་ཆི་ཟིག་རེད་ཟེར་ནས་ན། ད་དགའ་བོ་ཡོངས་རྫོགས་གི་དེ་གི་ལས་ཀ་རྩ་བ་ནས་མི་ལས་ཡི་ཁྱེར་འོང་ད་ན། དེ་དེ་རིགས་འདུག་འདུག་གི་དེ་འབྲོག་པ་ཡོངས་རྫོགས་གི་ཆོས་ཉིད་རེད་ཡ་གི། དེ་ཁྱེད་ཅག་གི་མགོ་ལོག་ཡིན་ན་དེ་རེད། གསེར་རྟ་ཡིན་ན་དེ་རེད། དེ་འདི་དེ་འདྲ་མགོ་ལོག་གསེར་རྟ་འདི་འབྲོག་པའི་སྐྱིད་ཤུགས་རེད། དེ་གི་དེ་ད་ཡིན་ཡིན་ཁ་རེད། དེ་གི་ད་ཅིག་དེ་གི་དེ་དབྱར་ཁ་ཅིག་དེ་གི་སོས་ཁ་འབུ་ཟིག་བརྐོ་རྒྱུ་དེ་ཅིག་ཁི་ཅིག་ཟིག་དེ་གི་བརྐོ་འཇོག་ནི་ཨེ་མི་ཡིན་དེ། འོ་ཡ། དེ་མ་འཕྲོ་དེ་དགའ་བོ་ཡོངས་རྫོགས་དེ་ནི་དེ་གི་ད་དཔེ་ཟིག་བཞག་ན་ང་ཅག་གི་ས་ཆ་ན་ལས་ཀ་ཆི་མོ་ལས་ཀྱི་མ་གི། འདི་ནང་ན་འབྲོག་པ་གཅིག་ཀྱང་ཨེ་ཡོད་གི། དེ་གི་ས་བརྐོ་རྒྱུ་རྡོ་སློག་རྒྱུ་ཆེ་སྒོར་མོ་མི་དགོས་ནི་མ་རེད། ཁ་སང་དེ་རིང་དཔེར་ན་དེ་གི་ལག་ཤེས་རྩ་བ་ནས་མེད་ནི་མྱི་ཟིག་གི་ལས་ཀ་ལས་བཞག་ན་སྒོར་མོ་100་ལོན་གི། ལོན་གི། ད་འདི་ནང་ན་འབྲོག་པ་ལས་ཀ་ལས་འོ་ནི་གཅིག་ཁེན་དེ་མ་གི། འབྲོག་པ་ཆ་ག་རྩ་བ་ནས་ཡོང་བ་མི་ཡོང་གི། ཡོང་ན་ཉི་མ་ལྔ་དྲུག་ཟིག་ག་ཡོང་ངེ་ད་ནི་དེ་གི་ད་དཀའ་གི་ཟིག་ཡེ་བུད་འགྱོ་གི། དེ་གི་དེ་དཀའ་དཀའ་གི་རེད། ལུས་ཀ་ཁ་གསོ་དགོས་ན་སེམས་ན་དཀའ་བོ་ནི་རེད། འོ་ད་འདི་རིགས་ད་དེ་གི་དེ་ན་ཁ་ཆི་ཟིག་གི་གསོ་བོ་འདྲི་ཟེར་ན། ད་སེམས་ཅན་གི་སྲོག་རེ་བཅད་དེ་ཁྱེར་འོང་ད་ནི། ད་ཉག་གི་ཁྱེར་འོང་དུས་དེ་མིན་ན་སེམས་ཅན་འདྲེ་མ་རེད། དེ་གི་བྱས་ཚོང་བ་བརྒྱབ། འོ་ཡ། ད་ད་རུང་ང་ཞིག་གིས་དེ་མགོ་ལོག་ད་འདི་ཚོ་ད་རུང་ཅིག་དེ་གི་སྡུག་ནུ་ནང་གི་སྡུག་ག་ངོ་མ་བོ་མ་རེད། ད་རུང་ཧ་རམ་མཚོ་སྔོན་པོ་བར་ན་དེ་བས་སྡུག། དེ་རིགས་ཡིན་དུས་དེ་རང་གི་ལས་ཀ་རྩ་བ་ནས་མི་ལས་ཡི་ཁྱེར་འོང་ད་ནི། སེམས་ཅན་གི་སྲོག་བཅད་ཀྱི་ཏག་ཏག་ལ་ནི་དེ་གི་ད་རེས་དེ་འཚོ་རྟེན་ཟིག་གི་དེ་དེ་རིགས་བསྡད་ཡོད་འདྲེ། འོ་ཡ། ད་ ད་ལ་ལ་ཟིག་གིས་བལྟས་ན་དེ་གི་འདི་སྲོག་བཅད་གི་མ་བཞག་ན་ད་འཚོ་རྟེན་མེད་འགྱོ་བཟེ་རེད། བདེན་གི། ཧ་ར་ཐད་ཀ་བལྟས་ན་དེ་མོ་ཟིག་རེད། རེད། ད་འདི་དེ་རིགས་མ་རེད། དེ་གི་འདིའི་འཚོ་བ་དེ་སྐྱེལ་ལུགས་དེ་ལ་དེ་གི་ད་བསྒྱུར་བཅོས་རྒྱག་དགོས་རེད། དེ་ཁྱེད་ཅག་གིས་དགའ་བོ་ཆེ་གི་སེམས་ཐོག་ཐུ་མོ་ལོངས། ང་ཅག་གིས་འདིའི་འབྲོག་པའི་འཚོ་བ་སྐྱེལ་ལུགས་འདི་རྩ་བ་སྟེང་ནས་དེ་གི་བསྒྱུར་བཅོས་ཟིག་མ་བརྒྱབ་ནས་བཟུང་སྟེ་བལྟས་ན། ད་འདི་རྩ་བ་ནས་ཉན་གི་ཡོད་ནི་མ་རེད། ད་ང་ཅག་གི་ཕ་ཨ་མྱེས་གི་རང་གི་ང་དེ་གི་ཡ། ད་དེ་འདྲ་དེ་གི་འདི་ན་དེ་གི་སེམས་ཅན་ཟིག་དེ་ཐ་ཚོད་ད་འདི་མོ་མོ་བྱ་རྒྱུ་ཅང་དེ་འདྲ་ཡོད་ནི་མ་རེད། བྱས་སོང་བ་ཅང་དེ་གི་རླངས་འཁོར་རེ་ཁུར་གི་འདུག་གི་ཡོད་ནི་མ་རེད། ད་དེ་ཟིག་ཤེས། དེ་བས་ཅང་མི་ཤེས། འོ་ཡ། ད་ཕ་གི་རང་གི་ང་དེ་འདྲ་དེ་གི་ད་བྱས་སོང་ཟིག་རྒྱག་ཤེས། དེ་བས་ཅང་མི་ཤེས། འོ་ཡ། བུ་གི་རང་གི་ང་དེ་འདྲ་དེ་གི་ཁ་གསོ་རྒྱུ་ཟིག་ཤེས་ན་མ་ཤེས་ན་བྱས་སོང་ཟིག་རྒྱག་ཤེས། དེ་གི་དེ་བས་ཅི་བ་མི་ཤེས། ད་ཚ་བོའི་རང་གི་ང་དེ་གི་ཤེས་ན་དེ་རེད། མ་ཤེས་ན་ད་དེ་གི་ད་བྱས་སོང་ཟིག་རྒྱག་ཤེས། དེ་བས་ཅིག་ཅིག་བ་རྣམ་པའི་དེ་གི་ལག་ཤེས་ཟེར་རྒྱུ་ཟིག་ད་རིག་གནས་ཟེར་རྒྱུ་ཟིག་སྣ་གཅིག་ཏུ་མ་ཡོད་ན། ཡ། ད་ཁྱེད་ཅག་གིས་ཞིབ་གི་བསམ་བློ་གཏོང་། ད་རོང་བ་ཞིག་གིས་ནི་ཞིང་ནང་ང་ཚེར་མ་བཏབ་ཡོད། ད་འབྲོག་པ་ཅིག་གིས་དེ་འདྲ་དེ་གི་དེ་བས་ཅིག་ཅིག་བ་མ་བྱས། དེ་ལྟའི་སྡོད་ད་སྡོད་ད། ཁྱེད་ཅག་གིས་དཔེར་ན་མགོ་ལོག་ལ་དེ་འདྲ་དེ་གི་ཁྱིམ་ཚང་ཕྱུག་པོ་ཡིན་ཟེར་གྱི་ཅིག་གི་དེ་གི་སྒོ་རྩ་ན་ད་ནི། ད་དེང་སང་དེ་འདྲ་དེ་གི་རླངས་འཁོར་ཟིག་གི་ནང་དེ་གི་ཟོག 50 60 ཆད་གི་ཡོད་ནི་རེད། རླངས་འཁོར་ཆེ་བོ། དེ་ལྟ་ཡིན་ན་དེ་གི་ཅང་རླངས་འཁོར་གསུམ་བཞི་རེ་བས་ཅང་མ་ཁ་སྒོ་རྩ་ན། དེ་དེ་བོ་མར་རྒྱུ་བ་ཞོག་ད་ནི་དེ་གི་དེ་དེ་འཕྲོ་ནས་དེ་གི་ད་ཆི་རིགས་ཁ་གསོ་རྒྱུ་རེད། དེ་གི་སོ་སོའི་བསམ་བློ་ཐོངས་ད་ནི། དེ་རིགས་ཡིན་ནས་བཟུང་སྟེ་དེ་གི་ད་རེས་ང་ཅག་གིས་བསམ་བློ་བཏང་ནི་ཡིན་ན་ནི། མྱི་སུ་དང་སུ་གི་ན་རང་གི་ལས་ཀ་ལས་ཀྱི་དེ་འདྲ་མ་གཞན་ཟིག་ག་ལག་ཟེར་དེ་ཁྱེར་འོང་ཁ་གསོ་རྒྱུ་དེ་ཀྱག་ཀྱག་གི་བཙོག་པ་ཡིན་གོ་ནི་རེད། ཉེན་ཁ་ཧ་ཅང་ཆེན་པོ་ཡིན་གོ་ནི་རེད། འོ་ཡ། དེ་རིགས་ཡིན་ན་དཔེར་ན་འཛམ་གླིང་གི་རྒྱལ་སྤྱིའི་ཐོག་ནས་དེ་གི་རོགས་སྐྱོར་ཡེད་ཁྱེར་འོང་ད་ནི་མི་རིགས་ལ་ལ་དེ་རོགས་སྐྱོར་ཡེད་གོ་ནི་རེད། ད་ལ་ལ་དེ་གོམས་སོང་ནས་སྟབས་གི་ཡིན་ན་མིན་ན་དེའི་རོགས་སྐྱོར་དེ་བླངས་རང་གི་ལས་ཀ་མི་ལས་ཡེད་ད་ནི་དེ་མོ་བསྡད་ཡོད་ནི་ཡོད་ནི་རེད། དེ་ཅན་པོ་དེ་ལ་ཆི་ཟེར་གོ་ནི་རེད་ཟེར་ན། ད་དེ་འདི་སང་གནོད་པ་ཧ་ཅང་ཆེ་གི་ཟེར་གོ་ནི་རེད། ཆི་བ་རེད། ད་ང་ཅག་གིས་རོགས་སྐྱོར་ཟིག་བྱིན་ནི་ཟིག་གི་འདི་སང་ཕན་ཟིག་མི་ཐོགས་ནས་གནོད་གི་ལོག་འགྱོ་གི་ཟེར། ཆི་བ་རེད། རོགས་སྐྱོར་ཁ་ཟ་རྒྱུ་རྒྱབ་གོན་རྒྱུ་བཞག་ན་གནོད་པ་གི་ལོག་ཟེར་ན། གནོད་པ་གི་ལོས་ལོག་དེ་སང་གི་དེ་ཏག་ཏག་བལྟས་ནས་ཁྱེར་འོང་རང་གི་ལས་ཀ་ལས་ནི་མ་རེད། ད་ལས་ཀ་མ་ལས་ན་མ་ཡིས་ཏག་ཏག་གི་ཁ་ལྟ་དགོས་དུས་དེ། ད་དེ་དཀའ་མོ་ཧ་ཅང་དཀའ་མོ་རེད། དེ་དེ་ཡིན་ན་དེ་ཉིན་གཅིག་གཉིས་པར་ཡ་བྱིན་ན་ཆོག་གི། ད་མ་བྱིན་ན་དེ་དུས་ཆི་དགོས་རེད། རང་ང་དེ་ཁ་གསོ་གི་ནུས་པ་མ་ཁ། དེ་འདྲ་བ་རེད། ང་ཅག་གིས་ངས་དེ་ཟེར་གྱི་པོ་ཆི་རེད་ཟེར་ན། ད་སྒོ་རྩ་ན་གཡག་རྒན་གཅིག་གཉིས་ཟིག་ཡོད་ན། གཡག་རྒན་གཅིག་གཉིས་ཟིག་གི་དེ་གི་རྒྱབ་བ་ལྟ་དགོས་ན། ད་དེ་བོ་དེ་འདྲ་དེ་གི་སྒོ་རྩ་ན་དེ་གི་ད་རེས་འདི་ཟིག་གི་རླངས་འཁོར་གཉིས་གསུམ་ཟིག་ཡོད་མ་གི། དེ་བོ་ཉིན་གཅིག་མེད་སོང་ན། དེ་བོ་ད་ཁ་ཆི་རིགས་གསོ་དགོས་རེད། ད་ཁ་གསོ་ལུགས་མེད་ཀ། ད་ཆ་ག་མི་གི་ཤི་ཀྱི་རེད། དེ་མ་གཏོགས་མ་གི། དེ་རིགས་ཡིན་ནི་ཡིན་ན། ད་ཁ་གསོ་ལུགས་འདི་ལ་དུས་རབས་གསར་བ་འདི་ན་ཁ་གསོ་ལུགས་བསྒྱུར་བཅོས་གསར་བ་རྒྱག་དགོས། འོ་ཡ། ད་དེ་ཟེར་ནི་ཡིན། དེ་འདྲ་དེ་ངས་ཟེར་ནི་ཡིན་ན། དེ་ཡིན་ན་ཧ་ར་ཐད་ཀར་བལྟས་ནི་ཡིན་ན་དེ་འདྲ་དེ་གི་བྱེད་མི་བྱ། ང་ཅག་གིས་སེམས་ཅན་གི་སྲོག་བཅད་ཀྱི་ཏག་ཏག་ནི་དེ་གི་བལྟས་ནས་ཁ་མི་གསོ་ཟེར་ན། ཧ་ར་བལྟས་ན་གནོད་པ་བསྐྱལ་ད་ནི་འདྲ་ཡིན་ད། དོན་གི་ཐོག་ནས་དངོས་གནས་དྲང་ནས་དེ་འདྲ་དེ་གི་ད་དཔལ་འབྱོར་ར་ཕན་ཐོགས་ནི་ཟིག་ཡིན་ཟེར། དེ་ཆི་རིགས་ཡིན་ཟེར་ན། ཡ། ད་དེ་ན་བྱེད་མ་བྱེད་ན་ཆི་རིགས་དེ་གི་ཁ་གསོ་དགོས་ཟེར་ན། ད་ཁ་གསོ་ལུགས་གསུམ་ཡོད་དེ། ཐབས་ཤེས་གསུམ་ཡོད་ནི་རེད། དེ་གི་དང་པོ་དེ་གང་ཡིན་ཟེར་ནི་ཡིན་ན། ད་ཞ་ཡི་ཆུང་ཆུང་དེ་ཆ་ག་རེད། འདི་ཆ་ག་ཡོངས་སུ་རྫོགས་པ་དེ་དེ་གི་སློབ་གྲྭ་གི་ནང་སོང་བ་ཁྱེར་རུང་སློབ་སྦྱོང་གི་རིག་གནས་གི་ཁ་གསོ་བ་འཇུག་དགོས། འདི་ཁི་ཆི་ཟིག་ད་ནི་རེད། དེ་གི་ད་རུང་དེ་གི་ལོ་10་ཁ་ཟིག་མ་སོང་གི་བར་དུ་ཅི་ག་གོ་རྒྱུ་མྱོང་རྒྱུ་ཡོད་རྒྱུ་མ་རེད། དེ་ཧ་ར་འགྲོ་སོང་ཏག་ཏག་རྒྱག་གི་འདུག་རྒྱུ་བའི་སར་ཅང་ཡོད་རྒྱུ་མ་རེད། ད་ལོ་80་ཟིག་སོང་ནས་རྗེས་ནས་ད་ཁིར་ཆ་གི་ཡིན་ན་ད་ནི་ཅིག་གཡག་ཏག་ཏག་གཡག་རྒན་ཏག་ཏག་བྱས་ཡི་ཁ་གསོ་དགོས་ནི་མ་རེད། དེ་གི་དེའི་ཐ་ཚོད་ན་ནི་རང་གི་ཐབས་ཤེས་དེ་གི་འགྲིག་ནི་རེད། དེ་དོན་དག་དང་པོ་ཡིན་ཟེར། དོན་དག་གཉིས་པ་དེ་དེ་གི་ད་ལོ་20། དེ་གི་ཅིག་དེ་འདྲ་དེ་གི་30་མན་ཆད་འདི་མོ་སྐོར་བ་དེ་ནི་ད་དེ་གི་རིག་གནས་མང་བོ་སྦྱང་དཀའ་ནི་རེད། ད་དེ་གི་ལག་ཤེས་སྦྱང་དགོས་ཟེར། ཐམས་ཅད་པོ་དེ་གི་ལག་ཤེས་སྦྱོང་བ་ཞོག་ད་ང་ཅག་གི་བོད་ལ་ཡིན་ན། ལག་ཤེས་ཧ་ཅང་མང་ནི་རེད། དེ་གི་ད་རེད། ད་སྨན་ཡིན་ནི་ཡིན་ན་འདྲ། བཟོ་ཡིན་ནི་ཡིན་ན་འདྲ། དེ་གི་ཧ་ཅང་གི་མང་གི། ད་ཅིག་གི་བསམ་ན་ཡ། ང་ཅག་གི་མི་གོ་ནི་ཅིག་གི་བལྟས་དེ་རེད། ཁ་སང་དེ་རིང་ཚན་རིག་གི་དེ་འདྲ་དེ་གི་ཐོན་རྫས་འདྲ་མི་འདྲ་འདི་མོ་ཟིག་མི་མང་གི། ང་ཅག་གི་བོད་གི་ཅིག་ལག་ལས་ཁ་ཡིན་ནོ་དེ་ད་ཅིག་ཅིག་ཨ་སི་ལྟ་ནི་ཟིག་ཨ་ཡོད་ད་ཟེར་ན། དེ་ནོར་བ་ཡིན་ནི་རེད། དེ་གི་ཁ་སང་དེ་རིང་ད་ཚན་རིག་གི་ཐོན་རྫས་ལ་ཁིར་གེ་ཁིར་གེ་གི་དེ་འདྲ་བེད་སྤྱོད་ཡོད་ནི་རེད། མི་རིགས་གི་དེ་འདྲ་དེ་གི་ལག་གི་ལས་ཡི་ཁྱེར་འོང་ན་ཡང་ཁིར་གེ་ཁིར་གེ་གི་རིན་ཐང་ཁ་ཁ་ཡོད་ནི་རེད། དེ་དེ་གཉིས་ཁ་ཁ་སོ་སོ་རེད། སག་གདན་ཟིག་ག་མཚོན་ནི་ཡིན་ན། འཕྲུལ་ཆས་གི་དེ་གི་འཐག་ནི་བོ་ད་ནི་མིའི་ལག་གི་འཐག་ནི་གཉིས་ཀ་གོང་ཁ་ཁ་རེད་བོ། ཁྱེད་ཀྱིས་སོང་བ་ལྟོས་ད་ནི་དེ་གི་ཁ་ཁ་ཡིན་ནི་རེད། དེ་གི་འོ་ཡ། དེ་རིགས་ནས་བཟུང་སྟེ་དེ་གི་ཚན་རིག་དེ་ན་ང་ཅག་གི་མི་རིགས་གི་ཅིག་ལག་ཤེས་ཁི་ཅིག་ཟིག་ཡོད་ཀྱི་དེ་གི་ཆོག་ནི་རེད། ཚན་རིག་གི་ཐོན་རྫས་མི་དགོས་ཟེར་ནི་རེད་ཟེར་ན་དེ་མི་བ་ནི་མ་རེད། བ་ནི་མ་རེད། ད་ནི་ང་ཅག་གི་ལག་ཤེས་ལ་ང་ཅག་གི་ལག་ཤེས་གི་ནི་དེ་གི་རིན་ཐང་ཡོད་ནི་རེད། ནི་དེ་གི་ང་ཅག་གི་བོད་འདྲ་འདྲ་འདི་མོ་མྱི་ཉུང་ཉུང་། ས་རྒྱ་ཆེ་བོ། རིག་གནས་འདི་མོ་དེ་གི་ད་རེས་རྒྱ་ཆེན་པོ་ཡོད་ནི་ཟིག་གི་ཡིན་ན། ད་རང་གི་ཡིན་ན་དཔེར་ན་མགར་ར་བསམ་བློ་ཐོངས་ད་དེ། མགར་གི་དེ་འདྲ་དེ་གི་ད་རེས་བོད་གི་ནི་མགར་གི་ནི་དེ་གི་ད་གཞན་པ་དེ་འདྲ་དེ་གི་ཡུན་ནན་གི་རྒྱ་གི་ཆི་རིགས་ཁ་གསོ་འཇོག་མ་གི། འོ་ཡ། དེ་འདྲ་བ་ཟིག་གི་ལྷ་བལྟས་ད་ནི་ལྷ་བྲིས་ཀྱི་བོ་ནི་བོད་གི་ལྷ་བྲིས་ཀྱི་བོད་གི་བླ་མ་ཏག་ཏག་གི་དེ་བྲིས་ཁྱེར་འོང་བར་བོ་གི་ཆི་རིགས་ཁ་གསོ་མ་གི། བར་བོ། ཚོང་ཁྲོམ་དེ་གི་གང་སོང་ནི་ཡིན་ན་དེ་གི་ད་ཐང་ཀ་ཏག་ཏག་ཐང་ཀ་ཐམས་ཅད་པོ་བོད་གི་བླ་མ་ཏག་ཏག་བྲིས་ཡོད་ནི་རེད། དེ་གི་འོ་ཡ། ད་སངས་རྒྱས་ཤཱཀྱ་ཐུབ་པ་ན་འདི་མོ་ཁར་ཁེར་ཁར་ཁེར་ང་ཞིག་གི་ཅིག་བོད་གི་ཟེར་གྱི་མ་གི་མ་གཏོགས། གཞན་ཅིག་རྗེ་བདག་ཉིད་ཆེན་པོ་དེ་འདྲ་བ་ཟིག་གི་ཀུན་མཁྱེན་ཀློང་ཆེན་རབ་འབྱམས་པ་ལ་སོགས་པ་འདི་མོ་བོད་གི་བླ་མ་ཆ་ག་བྲིས། བོད་གི་བླ་མ་ཆ་ག་བླུགས། དེར་བརྟེན་ནས་ཁ་གསོ་བ་ག་ད་ང་ཅིག་གིས་དེ་འདྲ་དེ་དེ་མོ་བཤད་ཡོད་མ། ང་ཅིག་གིས་གཡུག་རེ་བྱས་ཁྱེར་འོང་དེ་ཁ་གསོ་བ་འདྲ། རིག་གནས་ཟིག་ཡོད་ནོ་གཞན་ཟིག་གི་ལག་བཞག་གི་ད་ནི་དེ་ཁ་གསོ་བ་བཞག་དེ་དེ་མིན་ན་ཡ། ཆུང་ས་ཟིག་ནས་དཔེར་ན་རྫོང་ཟིག་ག་མཚོན་ནི་ཡིན་ན། མ་དེ་སོང་བའི་ཁྱེར་འོང་ཅིག་ཟི་ལིང་ཡིན་ན་གང་སོང་བའི་ད་སྒོར་མོ་ཁུ་ཞིག་གཡར་རེ། དེ་སོང་བའི་ཁྱེར་འོང་ད་ནི་དེ་བས་མིན་ན་ཅིག་ཉུང་ཤོས་ཟིག་དེ་ཉོས་ཡི་ཁྱེར་འོང་ད་ནི་དེ་བོ་ཧ་ར་བཙོང་བའི་ག་ལེ་ག་ལེ་ག་ལེ་ཡ་ར་ཅིག་དེ་ཚོང་ཁང་ཟིག་ཕྱེ་བཞག་ནི་ཡིན་ན། དེ་ཆོག་ག་དེ་མི་ཆོག་རྒྱུ་ཟིག་མ་རེད། མ་རེད། ད་ང་ཞིག་གིས་དེ་འདྲ་དེ་གི་ས་ཆ་འདི་ན་ཡིན་ན་ད་ནི་དེ་གི་ད་ལམ་སྲང་གི་སྲང་ལམ་ཟིག་དེ་ཡིན་ན་དེ་གཞན་ཟིག་ག་ལྟ་དེ་ཁྱེར་འོང་ད་ནི་རང་གི་ཅིག་ལ་ཁ་ཟིག་ན་ནི་དེ་གི་ད་འདི་ན་དེ་འདྲ་དེ་གི་འདི་ན་ཅིག་དེ་གི་གཡག་གི་འདྲེ་བྱས་ཡི་ཁྱེར་འོང་དེ་ཁ་གསོ་བ་འདྲ། དབྱར་རྩྭ་དགུན་འབུ་ཟིག་ག་བསམ་བློ་བཏང་ན་དེ་གི་རྫ་ཁ་སོང་། ད་ཁྱག་ཁྱོང་རིབ་བྱེད་ཀྱི་ཁྱེར་འོང་སྐབས་ལས་ནང་ཆེ་ཤོས་དེ་དེ་གི་བོད་གི་རྒྱག་གི་ཡོད་ནི་རེད། དེ་འཕྲོ་མར་ཡོང་བའི་ཁྱེར་འོང་ད་ནི་དེ་གི་ཁའི་ནང་གི་ཆེ་ཤོས་དེ་གཞན་ཟིག་གིས་ཟ་འོང་ནི་རེད། ད་དེ་ཚོ་ཐམས་ཅད་པོ་ལ་དགའ་བོ་ཅིག་གིས་ཁྱེད་ཅིག་གིས་དེ་བསམ་བློ་བཏང་། རང་ད་གཡག་གི་འཛུགས་བྱེད་མ་བྱེད་གི་དོན་དག་བསམ་བློ་གཏང་གི་མ་འདུག་ཅིག་དེ་དཔལ་འབྱོར་གི་ཐོག་ཅིག་ཨ་ཙི་ཡིན་གོ་ཅིག་དེ་མིག་རེ་ཟེར་གི་འདུག་ནི་བསམ་བློ་བྱེད་གི། དང་པོ་ཆེ་ས་ནས་མར་བསམ་བློ་གཏོང་བ་ཞོག་ད་ནི་གཡག་གི་འཛུགས་བྱ་མི་བྱ་ཆུང་ས་ཐུག་དེ་ང་ཞིག་གི་དྲག་ནི་རེད། དེ་དེ་ག་ལས་བལྟས་ན་དེ་བྱ་དགོས་གི་བསམ་ན་དེ་དེ་ཆེ་གི་བལྟས་ན་ཆོག་འདྲི། འོ་ད་འདི་ད་ཅང་འདི་ཐོག་ད་ཅང་རྩོད་པ་ཟིག་ཆེར་རྒྱག་མ་གི་འོ། ད་རུང་ཆེ་ཟིག་ལ་དེ་ན་གི་དཔེ་ཟིག་བཞག་ནས་ན་ང་ཅིག་གི་དེ་འདྲ་འདི་ན་བྱེ་ཟིག་བྱས་ཡི་ཁྱེར་འོང་ད་ནི་ཤར་སྐབས་དགོས་བོ་ནས་ན་དེའི་ཐོག་ཐོབ་ཚོད་མེད་དེ། དེ་ཞིག་ན་ཤ་རིགས་ཚིག་རིགས་ཐང་གི་ཅིག་འཐོར་བོ་ནས་ན་དེ་དེ་འདྲ་དེ་བྱ་འདྲ་ཁ་ཏ་འདྲ་དེ་ཞིག་གི་དེ་གི་དེའི་ཐོག་ཐོབ་ཚོད་རྒྱག་གོ་ནི་དེ་ལ་དེ་ཟིག་ལུགས་ཟིག་གི་ང་ཞིག་གི་ལོག་གི་བསྡད་གོ་བསམ་རྒྱུ་ཟིག་གི་གོ་བ་ཟིག་ཅིག་བྱས་ན་དེ་གི་ཁྱེད་ཅག་གི་དགའ་བོ་ཆ་ག་ཡིན་ན་ད་ནི་འབྲོག་པ་དགའ་བོ་ཟིག་དེ་ནང་ནི་དེ་གི་དེ་མོ་གོ་བ་དེ་གི་སྐྱེ་ཡོང་ན་དེ་ཐང་ནི་རེད། དེ་དེ་མོ་རེད་ནི་དེ་གི་འདི་ཆ་ག་ནི་དེ་གི་ད་རེས་དེ་མོ་ཡི་ཁྱེར་འོང་འཚོ་བ་སྐྱེལ་ལུགས་དེ་ནི་དེ་གི་བསྒྱུར་བཅོས་རྒྱབ་པའི་དེ་གི་འགྱུར་དགོས་གི། དེ་དོན་དག་གཉིས་པ་ཡིན་དེ། ད་དོན་དག་གསུམ་པ་ཅན་པོ་གང་རེད་ཟེར་ན། ད་ལས་ཀ་ལས་ཀྱི་རེད་ཡ། ད་ངས་ནི་རིག་གནས་ཡང་མི་ཤེས་གི། དེ་འདྲ་བ་ཟིག་གི་ནི་ཅང་དེ་གི་ལག་ཤེས་ཡ་ཅིག་ཅིག་མི་ཤེས་གི། ད་ཅིག་དེ་འདྲ་ང་ཅན་པོ་ཅིག་རྣམ་པའི་དེ་བྱེ་སྲུང་རྒྱག་གི་བའི་གཞན་པ་ཅང་དེ་གི་ཐབས་ཤེས་མ་ཁ་དེ་ཟིག་གི། ངས་བྱེ་སྲུང་རྒྱག་དགོས་ད་ན་ཆོག་ག་ཟེར་ན། དེ་ཁྱོད་ཐབས་ཤེས་ཡོད་ནི་རེད། དེ་གི་རྐོ་མ་གནའ་མ་བཤའ་རེ་ཐང་མར་རྒྱག་དེ་ཤེས་གི་ཡིན་ན། དེ་གི་ཆི་མོ་མི་ཤེས་ནི་ཟིག་དེ་ཡིན་ན། འོ་དེ་ཤེས་ནི་བཟུང་སྟེ་དེ་ཅན་པོ་ཆི་འདྲ་འདྲ་འདུག་གོ་ཟིག་དེ་ཡིན་ན། དེ་མ་དེ་སོང་ལམ་ལས་ཞོག་ད་སྒོར་མོ་100་རེ་ལོན་གོ། དེ་གི་ཉིན་མ་གཅིག་ག་བ་ཡ། སྒོར་མོ་100་ལོན་གི་ཨ་ཁུ་དགའ་བོ་ཟིག་དེ་ན། རྒན་མོ་ཟིག་དེ་ན་ད་ནི་སྒོར་མོ་80་ཐམ་པ་ལོན་གི་ཨ་ཁུ་དེ་ག་བ་ཡ། དེ་ཁྱེད་ཅག་གིས་དེ་མེད་གི། ང་ཅག་གི་འདིར་འདི་ན་ས་ཆ་འདི་ན་ཅང་བརྐོ་རྒྱུ་ཅིག་མ་གི་ཟེར་ན། ས་ཆ་འདི་ན་བརྐོ་རྒྱུ་མེད་ན་ཧར་འགྱོ་ཚུར་འགྱོ་གི་ཅིག་བྱེད་རོགས་ད་ཡོད་ས་ཡོད་འདྲེ་ནི། དེ་ཡིན་ན་མིན་ན་གོ་ཡིས་དེ་ན་ཅིག་དེ་རང་གི་ཁྱིམ་འདི་ན་ཅིག་བརྐོ་རྒྱུ་ཡོད་ན་ཡོད། མེད་ན་དེ་བས་ཧ་ན་ཅིག་འབུད་མི་ཐོབ། དེ་ཡིན་འདུག་མ་འདུག་ད་ནི། འོ་ད་འདི་མོ་རེད། ཆེ་ས་ལྟ་རོགས་གྱིས། དེ་ང་ཅག་གི་ཆུང་ས་ཏག་ཏག་ལྟས་ཡི་ཁྱེར་འོང་ད་གཡུག་ཟིག་མ་བྱས་ན་དཔལ་འབྱོར་ར་ཅིག་ཟེར་འགྱོ་གི། ད་ངས་བསམ་ན། ཁོང་ཆེ་གི་དེ་འདྲ་དེ་གི་ད་རེད་དེ། བསམ་བློ་རྩ་བ་ནས་དྲང་ནས་ནོར་རེ་བསྡད་ཡོད་གི། དེ་འདྲ་དེ་གི་དེ་བསམ་གི། དེ་འདྲ་དེ་གི་ཅིག་ཀུན་སློང་ཚོ་ཅིག་དེ་གི་ད་རེད། ད་ང་ཅག་གི་ཅིག་ཟ་རྒྱུ་མེད་གི། ཅིག་གནོད་པ་ཅིག་གི་ཅིག་དེ་མོ་བསམ་མེད། ཅིག་ཀུན་སློང་དེ་མོ་ཟིག་གི་སྒོ་ནས། བསམ་པ་ཡག་པ་ཟིག་གི་སྒོ་ནས་བཤད་ནི་ཡིན་ན་ཐང་། མིན་ན་ཐང་མི་ཤེས། མི་ཤེས། ད་ནི་དེ་གི་ད་རེད་དེ། ནོར་ས་ས་ཅིག་གི་ནང་དེ་གི་ད་ཐམས་ཅད་སོང་བ་ཁྱེར་འོང་ད་ནི། དེ་དེ་གི་རོགས་སྐྱོར་ཡེད་ཀྱི། ད་ནི་དེའི་རོགས་སྐྱོར་དེ་ད་ནི་ང་ཅག་གི་སྒེར་གི་ཅིག་དེ་གི་ལབ་བཟང་ཐ་ཐུ་ད་ཟེར་གྱི་ཙམ་ཟིག་མ་སོང་བར། དེ་དེ་གི་བསམ་པ་རྣམ་དག་དེ་འདྲ་བྱེད་ཀྱི་དེ་མོ་ད་ནི། དེ་དེ་འདྲ་བ་ད་ནི་དེ་འདྲ་བ་ཟིག་གི་ཅིག་དེ་གི་དགོན་པ་ཡིན་ན་ཅིག་དེ་གི་སྨན་ཁང་གི་སྒོ་ནས་མང་ཚོགས་ལ་དེ་གི་ཅིག་ཕན་ཐོགས་ཡེད་ཀྱི། དེ་འདྲ་བ་ཟིག་གི་སློབ་གྲྭ་བཙུགས་གི་ཁྱེར་འོང་ད་བླ་མ་སོ་སོ་ཡིན་ན། དེང་སང་བླ་མ་ཆ་ག་དེ་གི་ཕྱག་རྒྱུ་མང་བོ་ཡོད་ཚ་གི། བླ་མ་ཧ་ཅང་མང་གི། དེ་གི་ང་ཅག་གི་དེ་རིགས་ཡིན་ནས་བཟུང་སྟེ་དེ་སུ་ཡིན་ན་ད་ནི་ད་ལྷ་བྲིས་རྟེན་བཞེངས་བོ་དེ་མོ་ཟིག་གི་ཉན་སོང་ནི་རེད། དེ་གི་དེ་བས་རྩ་བ་ནས་མ་བྲིས་མ་བཞེངས་ཅང་ཟེར་ནི་མིན། ད་ནི་དེ་མོ་ཉན་གི། ད་གཙོ་བོ་ངོ་མ་བོ་དེ་ནི་དེ་གི་ཆོས་ངོ་མ་ད་ནི་དེ་གི་རིག་གནས་ད་དེ་གི་འདི་དེ་དེ་གི་གཙོ་བོ་ཡེད་ཀྱི་རེད་ནི། དེ་མང་ཚོགས་ལ་དེ་གི་སློབ་གྲྭ་འདྲ་བཙུགས་ཀྱི། དེ་འདྲ་བ་ཟིག་གི་ནི་ཅིག་མང་ཚོགས་གི་ནང་ཡིན་ན་ང་ཅག་གི་དགོན་པ་ལ་ཆེ་བོ་མ་གི། ད་ཡིན་ནའང་དེ་གི་ད་བསམ་པའི་ཟས་ལ་ཆེ་ཆུང་མེད་ཟེར་འདྲི། དེ་རིང་དཔེར་ན་ཅིག་ན་ཡི་ཁྱེར་འོང་ནས་ན་ནར་སྐྱིད་དེ་གི་ཅིག་དེ་གི་ད་འདི་མ་ར་དེ་གི་འདི་སྟོན་སྐྱིད་མེད་ནི། ན་སྟོན་སྐྱིད་མེད་ནི་དེ་མོ་ཟིག་ཡོད་ནི་ཡིན་ན། ད་ང་ཅག་གི་དགོན་པ་བས་ད་ནི་དེ་གི་སྤྱིར་དགེ་འདུན་པའི་རྒྱུ་ཟེར་རྒྱུ་དེ་དཀའ་མོ་ཡིན་ནི་རེད། ད་ནི་དགེ་འདུན་པ་ཡོངས་རྫོགས་གི་བློ་མཐུན་གྲོས་མཐུན་ཡེད་བཞག་ན་ནི་འདི་ཅིག་གནང་གི་འོ་སྐྱོ་མ་རེད། དེ་མོ་ལ་ཡིན་ན། དེ་བས་མིན་ན་ཅིག་ག་སྒྲིག་གི་གླ་ཆ་རེ་ཡིན་ན་དེ་འཕྲོ་དེ་གི་བྱིན་རྒྱུ། ད་དེ་ལ་སོགས་པ་ཚང་མ་དེ་ལ་ནི་དེ་གི་དགོན་པས་དེར་དགོན་རེད་ནི། ང་ཅག་གི་ཡ་ར་རྣམ་པའི་ད་རེས་ཟེར་གྱི་དེ་རེད། གྱོ་མ་རྒྱ་མ་གཅིག་མར་གཅིག་ཟེར་ཡར་ཏག་ཏག་བླངས། དེ་གི་གྱོ་མ་མར་གི་སྐྱིད་པོ་ཡི་བན་རྒན་ཆེ་གི་མ་ར། ཅང་སྟོན་འབོག་ཆ་ག་ཚོ་གྱོ་མ་མར་གི་ནང་བཙུགས་བཞག་ནོ་གཅིག་མ་ར་གཅིག་དེ་གི་གཅིག་སྒང་ཁ་ལྕགས་གཅིག་ཉི་མ་ཡོད་ཚ་ཆ་ག་ཚོ་བུད་དེ་ཁྱེར་འོང་ན་གཅིག་ཆི་ཟིག་རེད་འོ་བསམ་གྱི་འདྲ། གཅིག་ཉི་མ་གི་གཅིག་མྱིག་གི་འོད་ཚོ་དེ་གི་འཕྲོག་གི་འདུག་ཅི་ཅན་པོ་དེ་མོ་ཡི་ཁྱེར་འོང་ད། མ་ར་ཤམ་ཐབས་ཚོའི་ཐོག་མ་ར་དེ་གི་རི་མོ་འདྲ་བྲིས་བཞག་ན་ཆོག་ཅི་ཅན་པོ་གོང་བ་ བཙོན་དེ་མ་ར་དེ་གི་ཤ་ཚོན་པོ་ཟོས། དེ་གི་གྲོ་མ་མར་ཁུ་ཟོས། དེ་གི་དེ་ལ་ཧ་འདི་ཤི་བུ་ད་ནོ་མ་ར་ཅང་གོང་ང་ཆ་ག་ཚོ་མ་ར་དེ་མོ་དེ་གི་ཅིག་ལྕགས་ཟིག་གི་མགར་བཞག་ཟིག་གོ་བསམ་གྱི་འདྲ། དེ་མོ་ཡུལ་བསྡད་བསྡད་ན་ད་རེད་ནི་མ་རེད། ངི་ཞིག་གི་དེ་གི་ཐམས་ཅད་ཁི་ཅིག་གཟབ་དགོས་འདྲེ་ནི་མི་དེ་དེ་དེ་མོ་རེད། དེ་ཅིག་ངི་ཞིག་གི་དེ་རིང་ཟིག་དྲན་ནི་ཟིག་ཅང་མ་རེད། སངས་རྒྱས་ཤཱཀྱ་ཐུབ་པས་སྔར་ནས་གསུངས་ནི་རེད། ད་ནི་ངི་ཞིག་གི་ལག་ལེན་གི་ཐོག་ནས་ཁི་ཅིག་ཟིག་ཅིག་དེ་དེ་མ་ཡོང་ནི་རེད། ནི་དེ་དེ་ན་མང་ཚོགས་གི་ནང་ན་དེ་རིགས་དེ་གི་ཡ་ཧ་ཡེ་གྱིན་དེ་སངས་རྒྱས་གི་བསྟན་པ་ལ་ཡང་དོན་དག་ཆེ། དེ་དེ་བཞིན་དུ་ནི་དེ་འདྲ་དེ་གི་ད་རེས་དེ་གི་དེ་མང་ཚོགས་སེམས་ཅན་ལའང་ཕན་ཐོགས་རེད། ང་ཅག་གི་སངས་རྒྱས་ཀྱི་ཆོས་ཟེར་གྱི་དེ་ཚེ་ཕྱི་མ་ཏག་ཏག་ཕན་ཐོགས་སྐྱིད་པོ་མ་རེད། ཚེ་ཕྱི་མ་གཙོ་བོ་ལོས་ཡིན་ད་ནི་ཚེ་འདི་ཕྱི་གཉིས་ཀ་ལ་ཕན་ཐོགས་དགོས། དེ་གི་ད་བྱང་ཆུབ་སེམས་དཔའ་རྣམས་ཀྱིས་དེ་གི་ཉེས་བྱས་ཀྱི་ནང་ན་ནི། ཚེ་འདི་ལ་དེ་གི་ཕན་ཐོགས་ཀྱང་མི་བཏགས་པའི་ཉེས་བྱས་དང་ནི། ཚེ་ཕྱི་མ་ལ་དེ་གི་ཕན་བཏགས་ཀྱང་མི་བཏགས་པའི་ཉེས་བྱས་དང་ནི། ཚེ་འདི་ལ་གནོད་པ་བསལ་ནུས་ཀྱང་ནི་དེ་གི་མི་བསལ་བའི་དེ་གི་ད་རེས་ཉེས་བྱས་དང་ནི། ཚེ་ཕྱི་མ་ལ་གནོད་པ་བསལ་ནུས་ཀྱང་མི་བྱེད་པའི་བརྫིས། ཚེ་འདི་ཕྱི་གཉིས་ཀ་བརྫིས་ཡ་གི་ནི་མི་ཚེ་ཕྱི་མ་ཏག་ཏག་ཟིག་བརྫིས་མ་ཁེ་ན་དེ་གི་འོ་ཡ། དེ་དེ་མོ་ཅན་པོ་རེད། ནི་དེ་གི་རྣམ་པ་ཐམས་ཅད་པོ་ནི་དེ་གི་དེ་བསམ་བློ་བཏང་ན་ད་ང་ཅག་གི་བོད་ཀྱི་ཆོས་དེ་ཡ་ཧ་ཟིག་དེ་གི་ད་རེས་མ་འོངས་པ་ན་ཅིག་དེ་འདྲ་དེ་གི་ཡུན་རིང་བོ་ཟིག་གནས་ནི། གནས་ནི་ཙམ་གྱིས་མ་ཚད་པར་དེ་འདྲ་དེ་གི་བོད་ཀྱི་སྤྱི་ཚོགས་དེ་ལ་ནི་དེ་གི་ཕན་ཡང་ཐུན་མོང་ཟིག་དེ་གི་ཐོགས་ནི། དེ་མོ་ཟིག་ཡོང་སོང་ན་གང་ལྟར་རང་ཁ་སང་དེ་རིང་ང་ཅག་ག་བོད་དཔལ་འབྱོར་གྱི་ཐོག་ནས་རྗེས་ལུས་རེད། རེད། ད་འདི་གཅིག་གཅིག་སྐྱོན་ནི་མ་རེད། ད་འདི་ཡར་རྒྱས་འགྱོ་ནི་རེད། འཛམ་བུ་གླིང་ཡོངས་རྫོགས་དུ་ཡར་རྒྱས་འགྱོ་ནི། ལོ་100་200་ཟིག་གི་གོང་རོལ་ན་ཨ་མི་རི་ཀ་འདི་གི་ག་སྒྲིག་ཞིག་མཁན་དེ་ཟིག་མེད་གི། དེ་ལྟར་རེད། ད་ནི་དེ་གི་དེ་ཡར་རྒྱས་བུད་སོང་ནི་རེད། ང་ཅག་ག་འདི་མཚམས་འདི་ལྷག་འགྱོ་ས་ཅིག་ཡོད་ནི་མ་རེད། ཡར་རྒྱས་འགྱོ་ནི་རེད། དེ་སྒོར་མོ་ད་ཅིག་སང་ནང་དེ་གི་ཡོད་དེ་ཀྱང་རེད། དཔེར་ན་ང་ཅག་གི་ལོ་20་30་ཟིག་གི་གོང་རོལ་ད་ད་གཉིས་ཀ་བསྡུར་ན། ཡར་རྒྱས་སོང་ཡག་གི་ཡིན་ན་དྲང་མོ་བཤད་དགོས་ནི་རེད། དེ་ཡོད་ནི་རེད། ད་མ་འོངས་པ་ན་དྲག་ནི་རེད། ད་གཙོ་བོ་དེ་ཅིག་སྒོར་མོ་ལྟ་འདུག་ས་གི་ནི་དེ་གི་སྟོབས་གི་ནི་དེ་གི་ད་དེའི་ཟུར་ནས་རིག་གནས་དང་ཆོས་ཉམས་སོང་ནས་བཟུང་སྟེ་དེ། དེ་འདྲ་ད་དེ་བས་ཆེ་གི་གྱོང་རྒྱབ་བས་ཁྱེར་འོང་། ད་ནི་ང་ཅག་ག་སང་ནང་ཅིག་ཅི་ག་ཟིག་ཏུ་ད་ཅི་ག་གོ་ལྡོག་ཆ་ཟིག་ཡོད་ནི་ཟིག་གི་ཕན་ཐོགས་ཅང་མ་ཁེབས་བསམ་རྒྱུ་ས་ཚིགས་ཟིག་ག་ཐོན་རྒྱུ་ཡོད་སེམས་ཐག་ཡིན། དེ་དེ་ཟིག་གི་ནི་ད་དགའ་བོ་ཆེ་གི་དེ་འདྲ་དེ་གི་རྒྱུ་མཚན་དང་ལྡན་པ་ཟིག་གི་སྒོ་ནས་ནི་ཆ་གི་དཔལ་འབྱོར་གོང་འཕེལ་ར་ཐོང་ཨུ་རུ་མི་རུ་ཅི། བན་དེ་ཆ་གི་དེ་འདྲ་དེ་གི་ནི་དེ་གི་ཆོས་དང་ནི་རིག་གནས་གི་ཐོག་ནི་དེ་གི་དེ་བསམ་བློ་དང་ནི་ཀུན་སྤྱོད་གི་ཐོག་ནས་ནི་གཟབ་གཟབ་ཟིག་ཡིན་ན། ད་ང་ཆ་གི་ཟུང་འབྲེལ་ཟིག་ཡེ་ཁྱེར་འོང་ནི་ཡིན་ན་དེ་འདྲ་དེ་གི་དེང་སང་ཆོས་སྲིད་ཟུང་འབྲེལ་ཡེ་གི་ཡོད་ཡང་ཟེར་གོ་ནི་རེད། མེད་ཀྱང་ཟེར་གོ་ནི་རེད། ད་ཆབ་སྲིད་ཀྱི་ཆོས་སྲིད་ཟུང་འབྲེལ་ཟེར་གྱི་དེ་ཅང་ང་ཆ་གི་ཡོད་མེད་བཤད་དེ་དོན་དག་མ་རེད། ཁ་སང་དེ་རིང་སྤྱི་ཚོགས་རིང་ལུགས་ཀྱི་རྒྱལ་ཁབ་ཡིན་ཟེར་བའི་ཟླ་བོ་འདྲ། དེ་ཅང་ཡོད་ཟེར་ཟིག་གི་དོན་དག་མ་གི། མེད་ཟེར་ཟིག་གི་དོན་དག་དག་ན་ཟིག་གི་ལོ་རྒྱུས་རེད། རེད། ད་ང་ཆ་གི་འཚོ་བའི་ཐོག་ད་ཆོས་དང་སྲིད་གཉིས་ཀ་ཟུང་འབྲེལ་ཡེ་ཁྱེར་འོང་། ང་ཆ་གི་མྱི་ཟིག་གི་ཁྱིམ་ཚང་ཟིག་ཡིན་ན་ཁྱིམ་ཚང་ཆོས་སྲིད་ཟུང་འཇུག་གི་ཁྱིམ་ཚང་ལས་ཀྱི་ཡོད་ནི་རེད། ཆོས་སྲིད་ཟུང་འཇུག་གི་དེ་འདྲ་དེ་གི་ད་རེས་ཚོགས་པ་ཟིག་ལས་ཀྱི་ཡོད་ནི་རེད། ཆོས་སྲིད་ཟུང་འཇུག་གི་ནི་མྱི་སྒེར་གི་འཚོ་བ་སྐྱེལ་གྱི་ཡོད་ནི་རེད་དོ། ཨ་ཡ། ཆབ་སྲིད་ཀྱི་ཐོག་ནས་ང་ཆ་གི་དེ་ཡོད་མེད་བཤད་དེ་ཆི་ཟིག་ཡེད་དེ་ན་གི་སོང་ཚར་ནི་རེད། དེ་ཡོད་ན་དེ་མ་ཡོད་ན་དེ་རེད། ཨོ། དེ་ཡིན་ཟིག་གི་འདི་མོ་ཟིག་ཡོང་སོང་ནས་ན། ད་ཆོས་དང་སྲིད་གཉིས་ཀ་ཡོད་ཚ་གི་མི་རིགས་ཟིག་གི་ལོག་སོང་ནས་ན། ད་མ་འོངས་པ་ན་དེ་གི་ད་རེས་དེ་ལྟ་སྒོ་ཧ་ཅང་ཆེ་ནི་རེད། དེ་དཔལ་འབྱོར་གང་ལྟར་ཡང་དེ་ཅིག་དུས་ཚོད་ཀྱི་གོ་རིམ་ཟིག་རེད་མ་གཏོགས་པ་ཡར་རྒྱས་འགྱོ་འདྲི་དེ་ཅིག་བསམ་བློ་གཏོང་དགོས་ནི་མ་རེད། ཡར་རྒྱས་འགྱོ། དེ་དེ་ཡིན་ན་ནི་དེ་གི་ད་དེ་དང་མཉམ་དུ་ཉེན་ཁ་ཧ་ཅང་ཆེ་ནོ་དེ་ཀུན་སྤྱོད་དང་ཀུན་སློང་དེ་མ་ཁ་ཤི་ཀྱི་རེད་ནི། དེ་དེ་བསམ་བློ་ཟིག་བཏང་དེ་དེ་མཉམ་ཀ་མ་བཞུགས་ན་དེ་གི་ད་བོད་མི་རིགས་ཟིག་གི་འོ་དེ་འདྲ་དེ་གི་ད་རེས་རང་རང་སོ་སོ་ནི་ཅིག་དེ་གི་གསེར་ཞོ་གང་གི་ནི་རང་ཚུགས་བཟུང་བའི་དེ་གི་འདུག་འདུག་ག་ཐུབ་ནི། དེ་གི་དེ་ཅིག་ཁ་གསོ་རྒྱབ་གི་བའི་སྐྱིད་ད་ཡོད་ནི། དེ་གི་ཚེ་ཕྱི་མ་ལ་དེ་འདྲ་དེ་གི་བསམ་བློ་གཏང་རྒྱུ་ཡོད་ནི་འདི་མོ་ཟིག་ཡོང་རྒྱུ་ཡོད་ནི་རེད་ནི། འདིའི་ཐོག་བསམ་བློ་དེ་དེ་གི་ཆེ་གི་དེ་གི་བརྩོན་དགོས་འདྲི། འདི་དགའ་བོ་གི་ཆ་ག་དེ་འདྲ་ལས་འགན་ཡོད་ནི་རེད། དེ་བཞིན་དུ་ནི་དེ་གི་བན་དེའི་ཆ་ག་ལ་དེ་གི་ལས་འགན་ཡོད་ནི་རེད། འདི་ཁྲིམས་དང་ཡང་དེ་གི་འགལ་བ་ཡོད་ནི་མ་རེད། ངས་དེ་རིང་བཤད་བཤད་ཐམས་ཅད་ཡོངས་སུ་རྫོགས་པ་བོ་རྒྱལ་ཁབ་ཀྱི་ཁྲིམས་དང་དེ་གི་འགལ་བ་མེད་པ་ཏག་ཏག་དེ་གི་བཤད་གི་ཡོད། ཁྲིམས་ཀྱི་ཐོག་ནས་དེ་འདྲ་དེ་གི་བཤད་གི་ཡོད་མ་གཏོགས་པ་ཁྲིམས་དང་མཐུན་མི་མཐུན་པ་ཟིག་དང་འགལ་བ་ཟིག་ངས་དེ་དེ་གི་བཤད་ཧོན་ནས་མ་རེད། བཤད་ན་ཕན་ཐོགས་ཡོད་མ། དེ་རིང་བཤད་ན་སང་ཉིན་དེ་འདྲ་དེ་གི་ད་རེས་ད་དེ་བས་སྡུག་ཟིག་ཡོང་རྒྱུ་རེད། དེ་རིང་ནས་བཟུང་སྟེ་ནི་དེ་གི་རྣམ་པ་ཐམས་ཅད་པོ་ནི་དེ་གི་ད་དེ་འདི་དེ་འདི་ཚོ་ཐམས་ཅད་པོ་ཅིག་དེ་གི་སྒྲུབ་ཆོག་ནི་ལ་འགྲིག་དེ་རེད་ནི། དེ་གི་དེ་འདི་ཚོ་ཐམས་ཅད་པོའི་ཐོག་ཆ་གི་སྒོར་དགོས་དགོས་གི་ཟེར། དེ་འདྲ་ད་དེའི་མཇུག་མཐར་དེ་འདྲ་དེ་གི་ད་མང་བོ་ཟིག་མེད། དེ་གི་དེ་གང་ཟེར་ནས་ན་ཁ་རྩང་དེ་རིང་ང་ཅག་གི་དགེ་བཅུའི་སྲོལ་འདྲ་ད་འདི་ཚོ་དེ་འདྲ་དེ་གི་མང་ཚོགས་ཀྱི་ནང་འཇོག་གི་ཡོད་ནི་རེད། དེ་རིགས་ཡིན་ནི་ཡིན་ན་དེ་འདྲ་དེ་གི་ད་ལ་ལ་ཟིག་གི་བཟོས་ཁྱེར་འོང་འདི་དཔལ་འབྱོར་ར་དེ་གི་གནོད་པ་ཨ་ཙི་དེ་གི་འགྱོ་གི། དེ་རིགས་ཡིན་ན་ཅིག་དགེ་བཅུའི་སྲོལ་དེ་མི་ཉན་གི་ཟེར་གི་འདུག་ན་དེ་མོ་དེ་ཡོད་ནི་རེད། རེད། ད་དེ་ཞིག་གི་ཡིན་ན་དེ་འདྲ་དེ་གི་ད་དེ་མོ་བཟོས་ཡོང་ནི་འོ་ན་མི་ཆོག་རྒྱུ་ཅང་ཡོད་ནི་མ་རེད། སྡུག་རྒྱུ་ཅང་ཡོད་ནི་མ་རེད། གོང་ཞིག་གི་རང་གི་བསམ་ལུགས་དེ་བཤད་ན་ཡག་གི་མ་གཏོགས་པ་ཅང་མེད་གི། ལ་རང་གི་དེ་འདྲ་དེ་གི་ཡག་ན་ཡག་གི་བཟོས་ཆོག་ནི་རེད། བཙོག་ན་བཙོག་གི་བཟོས་ཆོག་ནི་རེད་ནི་མོ། འདི་ང་ཞིག་གི་དགོན་པ་གི་དེ་འདྲ་བཀའ་ཡིན། དེ་ཟིག་གི་ནི་དེ་གི་འདི་ཡག་ག་བཙོག་ག་ཟེར་ནི་ཟིག་ཡོད་མི་ཆོག། དེ་བཟོས་ན་དམ་ཉམས་ཡིན། དེ་མོ་ཟིག་དེ་གི་ང་ཞིག་གིས་དེ་གི་བཟོས་ན་ཡག་ནི་མ་རེད། དེ་ཟེར་ནི་ཟིག་ཡོད་ནི་མ་རེད། སོ་སོའི་སྐད་ཆ་བཤད་ན་ཆོག་གི་རེད། ད་དེའི་ནང་ནས་གོ་བ་ལེན་ཉེན་ཡག་གི་ཉན་མ་གི་ཟེར། དེ་འདྲ་མྱི་ང་འདྲ་ཟིག་གི་དེ་གི་ལྟ་བ་ཡིན་ན་དེ་མིན། ཆི་རིང་ཟེར་ནི་ན། ད་ང་ཅག་གི་དེ་འདྲ་དག་ད་རེས་ཁ་རྩང་དེ་རིང་འདི་རིགས་དེ་རིགས་བསྡད་བསྡད་ནི་ཡིན་ན། ད་སྔན་ཆད་ཀྱི་དེ་འདྲ་དག་འཚོ་བ་སྐྱེལ་ལུགས་ལྟ་བུ་ཡིས་བསྡད་བསྡད་ན། ད་དཔལ་འབྱོར་ཡར་རྒྱས་མི་འགྱོ་རྐྱེན་ངོ་མ་དེ་དག་འདི་རེད་ཟེར། སྔན་ཆད་ཀྱི་འཚོ་བ་སྐྱེལ་ལུགས་ཟེར་ན་ཆི་མོ་ཟིག་ཡིན་ཟེར་ན། ད་འབྲོག་པ་ཟིག་ཡིན་ན་ང་ཅག་གིས་དེ་ཡང་ནས་ཡང་གི་ཞིབ་འཇུག་ཡོད་ནི། ད་ཡར་གི་དེ་འདྲ་དག་སྟོད་མངའ་རིས་ན་འབྲོག་སྡེ་ཆེ་གི་དེ་མན་ཆད། འོ་ཡ། ཧར་གི་ནི་དེ་འདྲ་དག་ད་རེས་ད་མཚོ་སྔོན་པོ་སོག་པོ་ར་ཐུག་ཚུན་ཆད། དེ་འདྲ་ལྷོ་ཁ་ནས་ནི་དག་ད་རེས་ཧ་དེ། དེ་གི་ཡུན་ནན་གི་བདེ་ཆེན་ན་དེ་འདྲ་ཧར་ཐུག་ཚུན་ཆད་དུ་ན་དེ་གི་ལི་ཐང་གི་སྐོར། ད་དེའི་འབྲོག་པ་ཡོངས་སུ་རྫོགས་པ་བོ་ནི་དེ་གི་འཚོ་བ་ཕྱོགས་བསྡོམས་མི་གཅིག་ཞིག་དེ་ཡི་ཁྱེར་ཡོང་ནི་ཡིན་ན། འབྲོག་པ་ཡོངས་རྫོགས་གི་དེ་འདྲ་དེ་གི་མཚན་ཉིད་དེ་ཆི་ཟིག་རེད་ཟེར་ནི་ཡིན་ན། ད་རྒད་པོ་ཡོངས་རྫོགས་གི་དེ་གི་ལས་ཀ་རྩ་བ་ནས་མི་ལས་ཡི་ཁྱེར་ཡོང་ད་ནི་དེ་དེ་རིགས་འདུག་འདུག་གི་དེ་འབྲོག་པ་ཡོངས་རྫོགས་གི་ཆོས་ཉིད་རེད་ཡ་གི། དེ་ཁྱེད་ཅག་གི་མགོ་ལོག་ཡིན་ན་དེ་རེད། གསེར་རྟ་ཡིན་ན་དེ་རེད། དེ་འདིའི་དེ་འདྲ་མགོ་ལོག་གསེར་རྟ་འདི་འབྲོག་པའི་སྐྱིད་ཤོས་རེད། དེ་ད་ཡིན་ཡིན་ཁ་རེད། དེ་ད་ཅིག་དེ་གི་དེ་དབྱར་ཁ་ཅིག་དེ་སོས་ཁ་འབུ་ཟིག་བརྐོ་རྒྱུ་དེ་ཅིག་གི་ཅིག་ཟིག་དེ་བརྐོ་འཇོག་ནི་ཨེ་མི་ཡིན་དེ། འོ་ཡ། དེ་མ་འཕྲོ་དེ་རྒད་པོ་ཡོངས་རྫོགས་དེ་ནི་དེ་གི་ད་དཔེ་ཟིག་བཞག་ན་ང་ཅག་གི་ས་ཆ་ན་ལས་ཀ་ཆི་མོ་ལས་ཀྱི་མ་གི། འདི་ནང་ན་འབྲོག་པ་གཅིག་ཀྱང་ཨེ་ཡོད་གི། དེ་གི་ས་བརྐོ་རྒྱུ་རྡོ་སློག་རྒྱུ་ཅི་སྒོར་མོ་མི་དགོས་ནི་མ་རེད། ཁ་སང་དེ་རིང་དཔེར་ན་དེ་གི་ལག་ཤེས་རྩ་བ་ནས་མེད་ནི་མྱི་ཟིག་གི་ལས་ཀ་ལས་བཞག་ན་སྒོར་མོ་100ཐམ་པ་ལོན་གི། ལོན་གི། ད་འདི་ནང་ན་འབྲོག་པ་ལས་ཀ་ལས་འོ་ནི་གཅིག་ཁེན་དེ་མ་ག། འབྲོག་པ་ཅག་ག་རྩ་བ་ནས་ཡོང་བ་མི་ཡོང་གི། ཡོང་ན་ཉི་མ་ལྔ་དྲུག་ཟིག་ག་ཡོང་བའི་ད་ནི་དེ་གི་ད་དཀའ་གི་ཟིག་ཡི་བུད་འགྱོ་གི། དེ་གི་དེ་དཀའ་དཀའ་གི་རེད། ལུས་ཀ་ཁ་གསོ་དགོས་ན་སེམས་ན་དཀའ་བོ་ནི་རེད། འོ་ད་འདི་རིགས་ད་དེ་དེ་གི་དེ་ན་ཁ་ཆི་ཟིག་གི་གསོ་བོ་འདྲ་ཟེར་ན། ད་སེམས་ཅན་གི་སྲོག་རེ་བཅད་དེ་ཁྱེར་འོང་ད་ནི་ད་ཉག་གི་ཁྱེར་འོང་དེ་དེ་མིན་ན་སེམས་ཅན་འདྲེ་མ་རེ་དེ་གི་བྱེ་ཚོང་བ་བརྒྱབ། འོ་ཡ། ད་ད་རུང་ང་ཅག་གི་དེ་མགོ་ལོག་ད་འདི་ཚོ་ད་རུང་ཅིག་དེ་གི་སྡུག་ནུ་ནང་གི་སྡུག་ངོ་མ་བོ་མ་རེད། ད་རུང་ཧ་རམ་མཚོ་སྔོན་པོ་བར་ན་དེ་བས་སྡུག། དེ་རིགས་ཡིན་དུས་དེ་རང་གི་ལས་ཀ་རྩ་བ་ནས་མི་ལས་ཡི་ཁྱེར་འོང་ད་ནི་སེམས་ཅན་གི་སྲོག་བཅད་ཀྱི་ཏག་ཏག་ལ་ནི་དེ་གི་ད་རེད་དེ་འཚོ་རྟེན་ཟིག་གི་དེ་དེ་རིགས་བསྡད་ཡོད་འདྲེ། འོ་ཡ། ད་ལ་ལ་ཟིག་གི་བརྩིས་ན་དེ་གི་འདི་སྲོག་བཅད་གི་མ་བཞག་ན་ད་འཚོ་རྟེན་མེད་འགྱོ་གི་ཟེར་འདྲེ། བདེན་གི། ཧ་ར་ཐ་ཁ་བལྟས་ན་དེ་མོ་ཟིག་རེད། རེད། ད་འདི་དེ་རིགས་མ་རེད། དེ་གི་འདིའི་འཚོ་བ་དེ་སྐྱེལ་ལུགས་དེ་ལ་དེ་གི་ད་བསྒྱུར་བཅོས་རྒྱག་དགོས་འདྲེ། དེ་ཁྱེད་ཅག་གི་རྒད་པོ་ཅག་གི་སེམས་ཐོག་ཐུ་མོ་ལོངས། ང་ཅག་གི་འདིའི་འབྲོག་པའི་འཚོ་བ་སྐྱེལ་ལུགས་འདི་རྩ་བ་སྟེང་ནས་དེ་གི་བསྒྱུར་བཅོས་ཟིག་མ་བརྒྱབ་ནས་བཟུང་སྟེ་དེ་ནི་ད་འདི་གི་རྩ་བ་ནས་ཉན་གི་ཡོད་ནི་མ་རེད། ད་ང་ཅག་གི་ཕ་ཨ་མྱེས་གི་རང་གི་ང་དེ་གི་ཡ། ད་དེ་འདྲ་དེ་གི་འདི་ན་དེ་གི་སེམས་ཅན་ཟིག་དེ་ཐ་ཚོད་ད་འདི་མོ་མོ་བྱ་རྒྱུ་ཅང་དེ་འདྲ་ཡོད་ནི་མ་རེད། བྱེ་ཚོང་བ་ཅང་དེ་གི་རླངས་འཁོར་རེ་ཁུར་གི་འདུག་གི་ཡོད་ནི་མ་རེད། ད་དེ་ཟིག་ཤེས། དེ་བས་ཅང་མི་ཤེས། འོ་ཡ། ད་ཕ་གི་རང་གི་ང་དེ་འདྲ་དེ་གི་ད་བྱེ་ཚོང་ཟིག་རྒྱག་ཤེས། དེ་བས་ཅང་མི་ཤེས། འོ་ཡ། བུ་གི་རང་གི་ང་དེ་འདྲ་དེ་གི་ཁ་གསོ་རྒྱུ་ཟིག་ཤེས་ན་མ་ཤེས་ན་བྱེ་ཚོང་ཟིག་རྒྱག་ཤེས། དེ་གི་དེ་བས་ཅི་བ་མི་ཤེས། ད་ཚ་བོའི་རང་གི་ང་དེ་གི་ཤེས་ན་དེ་རེད། མ་ཤེས་ན་ད་དེ་གི་ད་བྱེ་ཚོང་ཟིག་རྒྱག་ཤེས། དེ་བས་ཅིག་ཅིག་བ་རྣམ་པའི་དེ་གི་ལག་ཤེས་ཟེར་རྒྱུ་ཟིག་དང་རིག་གནས་ཟེར་རྒྱུ་ཟིག་སྣ་གཅིག་ཏུ་མ་ཡོད་ན། ཡ། ད་ཁྱེད་ཅག་གི་ཞབས་ཀྱི་བསམ་བློ་གཏོང་། ད་རོང་བ་ཞིག་གིས་ནི་ཞིང་ནང་ང་ཚེར་མ་བཏབ་ཡོད། ད་འབྲོག་པ་ཅིག་གིས་དེ་འདྲ་དེ་གི་དེ་བས་ཅིག་ཅིག་བ་མ་བྱས། དེ་ལྟའི་སྡོད་ད་སྡོད་ད། ཁྱེད་ཅག་གི་དཔེར་ན་མགོ་ལོག་ལ་དེ་འདྲ་དེ་གི་ཁྱིམ་ཚང་ཕྱུག་པོ་ཡིན་ཟེར་གྱི་ཅིག་གི་དེ་གི་སྒོ་རྩ་ན་ད་ནི་ད་དེང་སང་དེ་འདྲ་དེ་གི་རླངས་འཁོར་ཟིག་གི་ནང་དེ་གི་ཟོག་ 50 60 ཆད་གི་ཡོད་ནི་རེད། རླངས་འཁོར་ཆེ་བོ། དེ་ལྟ་ཡིན་ན་དེ་གི་ཅང་རླངས་འཁོར་གསུམ་བཞི་རེ་བས་ཅང་མ་ཁ་སྒོ་རྩ་ན། དེ་དེ་བོ་མར་རྒྱུ་བ་ཞོག་ད་ནི་དེ་གི་དེ་དེའི་འཕྲོ་ནས་དེ་གི་ད་ཆི་རིགས་ཁ་གསོ་རྒྱུ་རེད། དེ་གི་སོ་སོའི་བསམ་བློ་ཐོངས་ད་ནི། དེ་རིགས་ཡིན་ནས་བཟུང་སྟེ་དེ་གི་ད་རེས་ང་ཅག་གིས་བསམ་བློ་བཏང་ནི་ཡིན་ན་ནི། མྱི་སུ་དང་སུ་གི་ན་རང་གི་ལས་ཀ་ལས་ཀྱི་དེ་འདྲ་མ་གཞན་ཟིག་ག་ལག་ཁ་ཟིག་དེ་ཁྱེར་འོང་ཁ་གསོ་རྒྱུ་དེ་ཀྱག་ཀྱག་གི་བཙོག་པ་ཡིན་གོ་ནི་རེད། ཉེན་ཁ་ཧ་ཅང་ཆེན་པོ་ཡིན་གོ་ནི་རེད། འོ་ཡ། དེ་རིགས་ཡིན་ན་དཔེར་ན་འཛམ་གླིང་གི་རྒྱལ་སྤྱིའི་ཐོག་ནས་དེ་གི་རོགས་སྐྱོར་ཡེད་ཁྱེར་འོང་ད་ནི་མི་རིགས་ལ་ལ་དེ་རོགས་སྐྱོར་ཡེད་གོ་ནི་རེད། ད་ལ་ལ་དེ་གོམས་སོང་ནས་སྟབས་གི་ཡིན་ན་མིན་ན་དེའི་རོགས་སྐྱོར་དེ་བླངས་རང་གི་ལས་ཀ་མི་ལས་ཡེད་ད་ནི་དེ་མོ་བསྡད་ཡོད་ནི་ཡོད་ནི་རེད། དེ་ཅན་པོ་དེ་ལ་ཆི་ཟེར་གོ་ནི་རེད་ཟེར་ན། ད་དེ་འདི་སང་གནོད་པ་ཧ་ཅང་ཆེ་གི་ཟེར་གོ་ནི་རེད། ཆི་བ་རེད། ད་ང་ཅག་གིས་རོགས་སྐྱོར་ཟིག་བྱིན་ནི་ཟིག་གི་འདི་སང་ཕན་ཟིག་མི་ཐོགས་ནས་གནོད་གི་ལོག་འགྱོ་གི་ཟེར། ཆི་བ་རེད། རོགས་སྐྱོར་ཁ་ཟ་རྒྱུ་རྒྱབ་གོན་རྒྱུ་བཞག་ན་གནོད་པ་གི་ལོག་ཟེར་ན། གནོད་པ་གི་ལོས་ལོག་དེ་སང་གི་དེ་ཏག་ཏག་བལྟས་ནས་ཁྱེར་འོང་རང་གི་ལས་ཀ་ལས་ནི་མ་རེད། ད་ལས་ཀ་མ་ལས་ན་མ་ཡིས་ཏག་ཏག་གི་ཁ་ལྟ་དགོས་དུས་དེ། ད་དེ་དཀའ་མོ་ཧ་ཅང་དཀའ་མོ་རེད། དེ་དེ་ཡིན་ན་དེ་ཉིན་གཅིག་གཉིས་པར་ཡ་བྱིན་ན་ཆོག་གི། ད་མ་བྱིན་ན་དེ་དུས་ཆི་དགོས་རེད། རང་ང་དེ་ཁ་གསོ་གི་ནུས་པ་མ་ཁ། དེ་འདྲ་བ་རེད། ང་ཅག་གིས་ངས་དེ་ཟེར་གྱི་པོ་ཆི་རེད་ཟེར་ན། ད་སྒོ་རྩ་ན་གཡག་རྒན་གཅིག་གཉིས་ཟིག་ཡོད་ན། གཡག་རྒན་གཅིག་གཉིས་ཟིག་གི་དེ་གི་རྒྱབ་བ་ལྟ་དགོས་ན། ད་དེ་བོ་དེ་འདྲ་དེ་གི་སྒོ་རྩ་ན་དེ་གི་ད་རེས་འདི་ཟིག་གི་རླངས་འཁོར་གཉིས་གསུམ་ཟིག་ཡོད་མ་གི། དེ་བོ་ཉིན་གཅིག་མེད་སོང་ན། དེ་བོ་ད་ཁ་ཆི་རིགས་གསོ་དགོས་རེད། ད་ཁ་གསོ་ལུགས་མེད་ཀ། ད་ཆ་ག་མི་གི་ཤི་ཀྱི་རེད། དེ་མ་གཏོགས་མ་གི། དེ་རིགས་ཡིན་ནི་ཡིན་ན། ད་ཁ་གསོ་ལུགས་འདི་ལ་དུས་རབས་གསར་བ་འདི་ན་ཁ་གསོ་ལུགས་བསྒྱུར་བཅོས་གསར་བ་རྒྱག་དགོས། ཨོ་ཡ། ད་དེ་ཟེར་ནི་ཡིན། དེ་འདྲ་དེ་ངས་ཟེར་ནི་ཡིན་ན། དེ་ཡིན་ན་ཧ་ར་ཐད་ཀར་བལྟས་ནི་ཡིན་ན་དེ་འདྲ་དེ་གི་བྱེད་མི་བྱ། ང་ཅག་གིས་སེམས་ཅན་གི་སྲོག་བཅད་ཀྱི་ཏག་ཏག་ནི་དེ་གི་བལྟས་ནས་ཁ་མི་གསོ་ཟེར་ན། ཧ་ར་བལྟས་ན་གནོད་པ་བསྐྱལ་ད་ནི་འདྲ་ཡིན་ད། དོན་གི་ཐོག་ནས་དངོས་གནས་དྲང་ནས་དེ་འདྲ་དེ་གི་ད་དཔལ་འབྱོར་ར་ཕན་ཐོགས་ནི་ཟིག་ཡིན་ཟེར། དེ་ཆི་རིགས་ཡིན་ཟེར་ན། ཡ། ད་དེ་ན་བྱེད་མ་བྱེད་ན་ཆི་རིགས་དེ་གི་ཁ་གསོ་དགོས་ཟེར་ན། ད་ཁ་གསོ་ལུགས་གསུམ་ཡོད་དེ། ཐབས་ཤེས་གསུམ་ཡོད་ནི་རེད། དེ་གི་དང་པོ་དེ་གང་ཡིན་ཟེར་ནི་ཡིན་ན། ད་ཞ་ཡི་ཆུང་ཆུང་དེ་ཆ་ག་རེད། འདི་ཆ་ག་ཡོངས་སུ་རྫོགས་པ་དེ་དག་སློབ་གྲྭ་གི་ནང་སོང་བ་ཁྱེད་རང་སློབ་སྦྱོང་གི་རིག་གནས་ཀྱི་ཁ་གསོ་བ་འཇུག་དགོས། འདི་ཁི་ཆི་ཟིག་ད་ནི་རེད། དག་ད་རུང་དག་ལོ་10་ཁ་ཟིག་མ་སོང་གི་བར་དུ་ཅིག་ག་གོ་རྒྱུ་མྱོང་རྒྱུ་ཡོད་རྒྱུ་མ་རེད། དེ་ཧ་ར་འགྲོ་སོང་ཏག་ཏག་རྒྱག་གི་འདུག་རྒྱུ་བའི་སར་ཅང་ཡོད་རྒྱུ་མ་རེད། ད་ལོ་80་ཟིག་སོང་ནས་རྗེས་ནས་ད་ཁིར་ཆ་གི་ཡིན་ན་ད་ནི་ཅིག་གཡག་ཏག་ཏག་གཡག་རྒན་ཏག་ཏག་བྱས་ཡི་ཁ་གསོ་དགོས་ནི་མ་རེད། དག་དེའི་ཐ་ཚོད་ན་ནི་རང་གི་ཐབས་ཤེས་དག་འགྲིག་ནི་རེད། དེ་དོན་དག་དང་པོ་ཡིན་ཟེར། དོན་དག་གཉིས་པ་དེ་དག་ད་ལོ་20། དེ་གི་གཅིག་དེ་འདྲ་དེ་གི་30་མན་ཆད་འདི་མོ་སྐོར་བ་དེ་ནི་ད་དེ་གི་རིག་གནས་མང་བོ་སྦྱང་དཀའ་ནི་རེད། ད་དེ་གི་ལག་ཤེས་སྦྱང་དགོས་ཟེར། ཐམས་ཅད་པོ་དེ་གི་ལག་ཤེས་སྦྱོང་བ་ཞོག་ད་ང་ཅག་གི་བོད་ལ་ཡིན་ན་ལག་ཤེས་ཧ་ཅང་མང་ནི་རེད། དེ་གི་ད་རེད། ད་སྨན་ཡིན་ནི་ཡིན་ན་འདྲ། བཟོ་ཡིན་ནི་ཡིན་ན་འདྲ། དེ་གི་ཧ་ཅང་གི་མང་གི། ད་ཅིག་གི་བསམ་ན་ཡ་ང་ཅག་གི་མི་གོ་ནི་ཅིག་གི་དེ་རེད། ཁ་སང་དེ་རིང་ཚན་རིག་གི་དེ་འདྲ་དེ་གི་ཐོན་རྫས་འདྲ་མི་འདྲ་འདི་མོ་ཟིག་མི་མང་གི། ང་ཅག་གི་བོད་གི་ཅིག་ལག་ལས་ཁ་ཡིན་ནོ་དེ་ད་ཅིག་ཅིག་ཨ་སི་ལྟ་ནི་ཟིག་ཨ་ཡོད་ད་ཟེར་ན། དེ་ནོར་བ་ཡིན་ནི་རེད། དེ་ཁ་སང་དེ་རིང་ད་ཚན་རིག་གི་ཐོན་རྫས་ལ་ཁིར་གེ་ཁིར་གེ་གི་དེ་འདྲ་བེད་སྤྱོད་ཡོད་ནི་རེད། མི་རིགས་གི་དེ་འདྲ་དེ་གི་ལག་ཁ་གི་ལས་ཡི་ཁྱེར་འོང་ན་ཡང་ཁིར་གེ་ཁིར་གེ་གི་རིན་ཐང་ཁ་ཁ་ཡོད་ནི་རེད། དེ་གཉིས་ཁ་ཁ་སོ་སོ་རེད། ས་གདན་ཟིག་ག་མཚོན་ནི་ཡིན་ན། འཕྲུལ་ཆས་གི་དེ་གི་འཐག་ནི་བོ་ད་ནི་མིའི་ལག་ཁ་གི་འཐག་ནི་གཉིས་ཀ་གོང་ཁ་ཁ་རེད་བོ། ཁྱེད་ཀྱིས་སོང་ལྟོས་ད་ནི་དེ་གི་ཁ་ཁ་ཡིན་ནི་རེད། དེ་འོ་ཡ། དེ་རིགས་ནས་བཟུང་སྟེ་དེ་གི་ཚན་རིག་དེ་ན་ང་ཅག་གི་མི་རིགས་གི་ཅིག་ལག་ཤེས་ཁི་ཅིག་ཟིག་ཡོད་ཀྱི་དེ་གི་ཆོག་ནི་རེད། ཚན་རིག་གི་ཐོན་རྫས་མི་དགོས་ཟེར་ནི་རེད་ཟེར་ན་དེ་མོ་བ་ནི་མ་རེད། བ་ནི་མ་རེད། ད་ནི་ང་ཅག་གི་ལག་ཤེས་ལ་ང་ཅག་གི་ལག་ཤེས་གི་ནི་དེ་རིན་ཐང་ཡོད་ནི་རེད། ནི་དེ་ང་ཅག་གི་བོད་འདྲ་འདྲ་འདི་མོ་མྱི་ཉུང་ཉུང་། ས་རྒྱ་ཆེ་བོ། རིག་གནས་འདི་མོ་དེ་གི་ད་རེས་རྒྱ་ཆེན་པོ་ཡོད་ནི་ཟིག་གི་ཡིན་ན། ད་རང་གི་ཡིན་ན་དཔེར་ན་མགར་ར་བསམ་བློ་ཐོངས་ད། དེ་མགར་གི་དེ་འདྲ་དེ་གི་ད་རེས་བོད་གི་ནི་མགར་གི་ནི་དེ་གི་ད་གཞན་པ་དེ་འདྲ་དེ་གི་ཡུན་ནན་གི་རྒྱ་གི་ཆི་རིགས་ཁ་གསོ་འཇོག་མ་གི། འོ་ཡ། དེ་འདྲ་བ་ཟིག་གི་ལྷ་བལྟས་ད་ནི་ལྷ་བྲིས་ཀྱི་བོ་ནི་བོད་གི་ལྷ་བྲིས་ཀྱི་བོད་གི་བླ་མ་ཏག་ཏག་གི་དེ་བྲིས་ཁྱེར་འོང་བར་བོ་གི་ཆི་རིགས་ཁ་གསོ་མ་གི། བར་བོ་ཚོང་ཁྲོམ་དེ་གི་གང་སོང་ནི་ཡིན་ན་དེ་གི་ད་ཐང་ཁ་ཏག་ཏག་ཐང་ཁ་ཐམས་ཅད་པོ་བོད་གི་བླ་མ་ཏག་ཏག་བྲིས་ཡོད་ནི་རེད། དེ་གི་འོ་ཡ། ད་སངས་རྒྱས་ཤཱཀྱ་ཐུབ་པ་ན་འདི་མོ་ཁར་ཁེར་ཁར་ཁེར་ང་ཅག་གི་ཅིག་བོད་གི་ཟེར་གྱི་མ་གི་མ་གཏོགས། གཞན་ཅིག་རྗེ་བདག་ཉིད་ཆེན་པོ་དེ་འདྲ་བ་ཟིག་གི་ཀུན་མཁྱེན་ཀློང་ཆེན་རབ་འབྱམས་པ་ལ་སོགས་པ་འདི་མོ་བོད་གི་བླ་མ་ཆ་ག་བྲིས། བོད་གི་བླ་མ་ཆ་ག་བླུགས། དེར་བརྟེན་ནས་ཁ་གསོ་བ་གི། ད་ང་ཅག་གི་དེ་འདྲ་དེ་དེ་མོ་བཤད་ཡོད་མ། ང་ཅག་གི་གཡག་རེ་བྱས་ཁྱེར་འོང་དེ་ཁ་གསོ་བའི་བདག་འདྲ་རིག་གནས་ཟིག་ཡོད་ནོ་གཞན་ཟིག་གི་ལག་བཞག་གི་ད་ནི་དེ་ཁ་གསོ་བ་བཞག་དེ་དེ་མིན་ན་ཡ་ཆུང་ས་ཟིག་ནས་དཔེར་ན་རྫོང་ཟིག་ག་མཚོན་ནི་ཡིན་ན། མ་དེ་སོང་བའི་ཁྱེར་འོང་ཅིག་ཟི་ལིང་ཡིན་ན་གང་སོང་བའི་ད་སྒོར་མོ་ཁི་ཞིག་གཡར་རེ། དེ་སོང་བའི་ཁྱེར་འོང་ད་ནི་དེ་བས་མིན་ན་ཅིག་ཉུང་ཤོས་ཟིག་དེ་གི་ཉོས་ཡི་ཁྱེར་འོང་ད་ནི་དེ་བོ་ཧ་ར་བཙོང་བའི་ག་ལེ་ག་ལེ་ག་ལེ་ཡ་ར་ཅིག་དེ་ཚོང་ཁང་ཟིག་བྱས་བཞག་ནི་ཡིན་ན་དེ་ཆོག་ག་དེ་མི་ཆོག་རྒྱུ་ཟིག་མ་རེད། མ་རེད། ད་ང་ཅག་གི་དེ་འདྲ་དེ་གི་ས་ཆ་འདི་ན་ཡིན་ན་ད་ནི་དེ་གི་ད་ལམ་སྲང་གི་སྲང་ལམ་ཟིག་དེ་ཡིན་ན་དེ་གཞན་ཟིག་ག་ལྟ་དེ་ཁྱེར་འོང་ད་ནི་རང་གི་ཅིག་ལ་ཁ་ཟིག་ན་ནི་དེ་གི་ད་འདི་ན་དེ་འདྲ་དེ་གི་འདི་ན་ཅིག་དེ་གི་གཡག་རྒན་འདྲེ་བྱས་ཡི་ཁྱེར་འོང་དེ་ཁ་གསོ་བའི་ད་བོ་འདྲེ། དབྱར་རྩྭ་དགུན་འབུ་ཟིག་ག་བསམ་བློ་བཏང་ན་དེ་གི་རྫ་ཁ་སོང་། ད་འཁྱག་གྱོང་རིབ་བྱེད་ཀྱི་ཁྱེར་འོང་སྐབས་ལས་ནང་ཆེ་ཤོས་དེ་དེ་གི་བོད་གི་རྒྱག་གི་འོང་ནི་རེད། དེ་འཕྲོ་མར་ཡོང་ངེ་ཁྱེར་འོང་ད་ནི་དེ་གི་ཁའི་ནང་གི་ཆེ་ཤོས་དེ་གཞན་ཟིག་གི་ཟ་འོང་ནི་རེད། ད་དེ་ཚོ་ཐམས་ཅད་པོ་ལ་དགའ་བོ་ཅིག་གི་ཁྱེད་ཅག་གི་དེ་བསམ་བློ་བཏང་རང་ད་གཡག་རྒན་ཟིག་བྱེད་མ་བྱེད་གི་དོན་དག་བསམ་བློ་གཏང་གི་མ་འདུག་ཅིག་དེ་དཔལ་འབྱོར་གི་ཐོག་ཅིག་ཨ་ཙི་ཡིན་གོ་ཅིག་དེ་མིག་རེ་ཟེར་གི་འདུག་ནི་བསམ་བློ་བྱེད་གི། དང་པོ་ཆེ་ས་ནས་མར་བསམ་བློ་གཏོང་བ་ཞོག་ད་ནི་གཡག་རྒན་ཟིག་བྱ་མི་བྱ་ཆུང་ས་ཐུག་དེ་ང་ཅག་གི་དྲག་ནི་རེད། དེ་དེ་ག་ལས་བལྟས་ན་དེ་བྱ་དགོས་གི་བསམ་ན་དེ་དེ་ཆེ་གི་བལྟས་ན་ཆོག་འདྲེ། འོ་ད་འདི་ད་ཅང་འདི་ཐོག་ད་ཅང་རྩོད་པ་ཟིག་ཆེར་རྒྱག་མ་གི་འོ། ད་རུང་ཆེ་ཟིག་ལ་དེ་ན་གི་དཔེ་ཟིག་བཞག་ནས་ན་ང་ཅག་གི་ཅིག་གི་དེ་འདྲ་འདི་ན་བྱེ་ཟིག་བྱས་ཡི་ཁྱེར་འོང་ད་ནི་ཤར་སྐབས་དགོས་བོ་ནས་ན་དེའི་ཐོག་ཐོབ་ཚོད་མེད་དེ། དེ་ཞིག་ན་ཤ་རིགས་ཚིག་རིགས་ཐང་གི་ཅིག་འཐོར་བོ་ནས་ན་དེ་དེ་འདྲ་དེ་བྱ་འདྲ་ཁ་ཏ་འདྲ་དེ་ཞིག་གི་དེ་གི་དེའི་ཐོག་ཐོབ་ཚོད་རྒྱག་གོ་ནི་དེ་ལ་དེ་ཟིག་ལུགས་ཟིག་གི་ང་ཅག་གི་ལོག་གི་བསྡད་གོ་བསམ་རྒྱུ་ཟིག་གི་གོ་བ་ཟིག་ཅིག་བྱས་ན་དེ་གི་ཁྱེད་ཅག་གི་དགའ་བོ་ཆ་དང་ཡིན་ན་ད་ནི་འབྲོག་པ་དགའ་བོ་ཟིག་དེ་ནང་ནི་དེ་གི་དེ་མོ་གོ་བ་དེ་གི་སྐྱེ་ཡོང་ན་དེ་ཐང་ནི་རེད། དེ་དེ་མོ་རེད་ནི་དེ་གི་འདི་ཆ་ག་ནི་དེ་གི་ད་རེས་དེ་མོ་ཡི་ཁྱེར་འོང་འཚོ་བ་སྐྱེལ་ལུགས་དེ་ནི་དེ་གི་བསྒྱུར་བཅོས་རྒྱབ་པའི་དེ་གི་འགྱུར་དགོས་གི། དེ་དོན་དག་གཉིས་པ་ཡིན་དེ། ད་དོན་དག་གསུམ་པ་ཅན་པོ་གང་རེད་ཟེར་ན་ད་ལས་ཀ་ལས་ཀྱི་རེད་ཡ། ད་ངས་ནི་རིག་གནས་ཡང་མི་ཤེས་གི། དེ་འདྲ་བ་ཟིག་གི་ནི་ཅང་དེ་གི་ལག་ཤེས་ཡ་ཅིག་ཅིག་མི་ཤེས་གི། ད་ཅིག་དེ་འདྲ་ང་ཅན་པོ་ཅིག་རྣམ་པའི་དེ་བྱེ་སྲུང་རྒྱག་གི་བའི་གཞན་པ་ཅང་དེ་གི་ཐབས་ཤེས་མ་ཁ་དེ་ཟིག་གི། ངས་བྱེ་སྲུང་རྒྱག་དགོས་ད་ན་ཆོག་ག་ཟེར་ན། དེ་ཁྱོད་ཐབས་ཤེས་ཡོད་ནི་རེད། དེ་གི་རྐོ་མ་གནམ་མ་བཤའ་རེ་ཐང་མར་རྒྱག་དེ་ཤེས་གི་ཡིན་ན་དེ་གི་ཆི་མོ་མི་ཤེས་ནི་ཟིག་དེ་ཡིན་ན། འོ་དེ་ཤེས་ནི་བཟུང་སྟེ་དེ་ཅན་པོ་ཆི་འདྲ་འགྲིག་འདུག་གོ་ཟིག་དེ་ཡིན་ན་དེ་མ་དེ་སོང་ལམ་ལས་ཞོག་ད་སྒོར་མོ་100་རེ་ལོན་གོ། དེ་གི་ཉིན་མ་གཅིག་ག་བ་ཡ། སྒོར་མོ་100་ལོན་གི་ཨ་ཁུ་དགའ་བོ་ཟིག་དེ་ན། རྒན་མོ་ཟིག་དེ་ན་ད་ནི་སྒོར་མོ་80་ཐམ་པ་ལོན་གི་ཨ་ཁུ་དེ་ག་བ་ཡ། དེ་ཁྱེད་ཅག་གིས་དེ་མེད་གི། ང་ཅག་གི་འདིར་འདི་ན་ས་ཆ་འདི་ན་ཅང་བརྐོ་རྒྱུ་ཅིག་མ་གི་ཟེར་ན། ས་ཆ་འདི་ན་བརྐོ་རྒྱུ་མེད་ན་ཧར་འགྱོ་ཚུར་འགྱོ་གི་ཅིག་བྱེད་རོགས་ད་ཡོད་ས་ཡོད་འདྲེ་ནི་དེ། ཡིན་ན་མིན་ན་གོ་ཡིས་དེ་ན་ཅིག་དེ་རང་གི་ཁྱིམ་འདི་ན་ཅིག་བརྐོ་རྒྱུ་ཡོད་ན་ཡོད། མེད་ན་དེ་བས་ཧ་ན་ཅིག་འབུད་མི་ཐོབ། དེ་ཡིན་འདུག་མ་འདུག་ད་ནི། འོ་ད་འདི་མོ་རེད། ཆེ་ས་ལྟ་རོགས་གྱིས། དེ་ང་ཅག་གི་ཆུང་ས་ཏག་ཏག་ལྟས་ཡི་ཁྱེར་འོང་ད་གཡུག་ཟིག་མ་བྱས་ན་དཔལ་འབྱོར་ར་ཅིག་ཟེར་འགྱོ་གི། ད་ངས་བསམ་ན། ཁོང་ཆ་གི་དེ་འདྲ་དེ་བོ་ད་རེས་དེ། བསམ་བློ་རྩ་བ་ནས་དྲང་ནས་ནོར་རེ་བསྡད་ཡོད་གི། དེ་འདྲ་དེ་བསམ་གི། དེ་འདྲ་ཅིག་ཀུན་སློང་ཚོ་ཅིག་ད་རེས་ད་ང་ཅག་གི་ཅིག་ཟ་རྒྱུ་མེད་གི། ཅིག་གནོད་པ་སྐྱེལ་གི། ཅིག་དེ་མོ་བསམ་མེད། ཅིག་ཀུན་སློང་དེ་མོ་ཟིག་གི་སྒོ་ནས། བསམ་པ་ཡག་པ་ཟིག་གི་སྒོ་ནས་བཤད་ནི་ཡིན་ན་ཐང་། མིན་ན་ཐང་། མི་ཤེས། མི་ཤེས། ད་ནི་ད་རེས་དེ་ནོར་བློ་ནོར་རེ་བསྡད་པ་འདྲ། དེ་ན་ང་ཅག་གི་ཡང་ཨ་རོགས་ལ་འདྲི་ག་འཛམ་བུ་གླིང་གི་མྱི་ཞིག་གི་ཆི་རིགས་ཡེ་འཚོ་བ་སྐྱེལ་གོ་ན། ད་དེ་རིགས་འཚོ་བ་སྐྱེལ་གོ་ནི་རེད། ང་ཅག་ག་ས་རྒྱ་ནི་ཆེ། འོ་ཡ། དེ་ས་འདིའི་ཐོག་ན་ནི་དེ་འདྲ་ཁོར་ཡུག་ལ་གཏོར་བརླག་མི་ཐེབས་པ་ཟིག་གི་ཐོག་ནས་ཅིག་བྱ་བ་ལས་ཀ་བསྒྲུབ་ན་སྒྲུབ་རྒྱུ་ནི་མང་། དེ་འདི་ཚོ་ཐམས་ཅད་པོ་གཞན་ཟིག་ག་སྒྲུབ་སྐབས་ཤིག་ཁྱེད་རང་རང་གི་ཨེ་གི་རེ་བྱས་ཁྱེད་རང་འདུག་འདུག་སྐྱོ་བོ་འདི། ཁྱེད་ཅག་གི་དགའ་བོ་ཅིག་གི་ཡིན་ན། ད་ནི་ང་ཅག་གི་དགའ་བོ་ཅིག་གི་གནའ་གི་བཤད་ལུགས་ཡིན་ན། འོ་ཅིག་ཁོ་ཆི་ཟིག་ཆི་ཟིག་མ་ཟིག་སྐྱོ་བོ་དེ་ནི་རྣམ་པས་ཀྱང་ཧ་ཆེ་མ་ཉན། ཧར་བལྟས་ན་མྱི་ཡི་རིགས་ནི་ཡིན། ཚུར་བལྟས་ན་རང་ཡི་རིགས་ནི་ཡིན་ཟེར་ཁྱེད་རང་དེ་མོ་བཤད་ནི་རེད། ད་ནི་ད་ང་ཅག་གི་མྱི་ཡི་ད་རང་ཡི་ཟིག་སྐྱོ་བོ་དེ་དཔེ་བཞག་ན་འདི་རྨ་ཧར་ཉན་ཚུར་ཉན་འདྲ་ཟིག་ཡིན་རྒྱུ་རེད། དེ་མོ་ཟིག་ཧ་རི་གི་བལྟས་ན་སི་རིའི་རིགས་འདུག་ནི། སི་རི་གི་བལྟས་ན་ཧ་རིའི་རིགས་འདུག་ནི། དེ་མོ་འདྲ་ཟིག་མ་གཏོགས་པ། ཡ་དེའི་ལུང་བ་གང་གི་རྒྱབ་བ་དེ་ཧར་རྒྱབ་ཆི་མོ་ཟིག་ནི་རེད་ཟེར་ན། དེ་ཅང་ང་ཅག་གི་གོ་བོ་ནི་མ་རེད། དེ་མོ་ཡིན་ནི་བཟུང་སྟེ་འདིའི་ཐོག་ནས་ནི་ཁྱེད་ཅག་གིས་ཅིག་བྱས་ཚོང་ཏག་ཏག་རྒྱག་རྒྱུ་དེ་ནི་ཁ་གསོ་ལུགས་དེ་ནི་དེ་བསམ་བློ་མ་བཏང་། བྱས་ཚོང་མ་རྒྱག་ཟེར་ཁྱེད་རང་ནས་ཡིན་ན་ནི་དེ་ཅིག་དཔལ་འབྱོར་ལ་བཀག་འགོག་ཟིག་རེད་མ་བསམ། ང་ཅག་ག་འདྲ་ཟིག་དེ་ཡིན་ན་ད་ནི་མང་ཚོགས་གི་ཁ་གསོ་དགོས་ནོ་ཧ་གོ་ནི་རེད། དགའ་བོ་དགའ་མོ་ཆེ་གི་དེ་འདྲ་ཧོག་རྒྱག་བདག་བོ་ནི་མ་རེད། ང་ཅག་གི་དགའ་བོ་དགའ་མོ་ཆེ་གི་ཁ་གསོ་དགོས་ནོ་ཧ་གོ་ནི་རེད། རང་ཁ་གསོ་དགོས་ནོ་གོ། དེ་རང་ཁ་གསོ་རྒྱུ་ཡོད་པ་ཟིག་གི་ཐོག་ནས། ད་ཅིག་དེ་འདྲ་མི་དགེ་བ་ཧ་ཅང་ཆེན་པོ་ཟིག་དང་མ་འདྲེས་པའི་ཐོག་ནས་ནི་ཁ་གསོ་ལུགས་ཟིག་ཡོད་གི། འདིའི་ཁ་གསོ་ལུགས་དེ་ད་རུང་དེ་བས་ཀྱང་ནི་དེ་འདྲ་སྔན་ཆད་ཀྱི་ཁ་གསོ་ལུགས་དེ་བས་བཟང་གི་ཟིག་དེ་དེ་མོ་བཤད་གོ་ནི་རེད། ནི་དེ་ཡིན་ན་ཅིག་དེང་སང་དེ་མོ་ཙག་ཙག་ཅིག་དེ་འདྲ་ཁ་བུབ་ཉེ་མི་ཧར་ནི་རྣ་བ་ཐག་རྩུབ་ཟིག་ཅིག་ཟིག་ང་ཅག་གི་དེ་འདྲ་བོད་ལ་ཡོད་ནི་རེད། དེ་མོ་ཙག་ཙག་བཤད་གི་འདུག་ནི་ཡོད་གི། ད་ནི་ཡིན་ནའང་བཤད་མི་ཆོག་ཟིག་གི་ཡོད་ནི་མ་རེད། ད་ཡིན་ནའང་གནས་ལུགས་ངེས་ཅང་མེད་གི་བསམ་གི། འདི་མོ་གི་སྐད་ཆ་དེ་ལ། དེ་དེ་མོ་རེད། ནི་ཁྱེད་ཅག་གིས་ཡང་ནི་འདང་དེ་མོ་རྒྱབ། མྱིག་རྒྱང་ཁི་ཆི་ཟིག་ཧ་ར་རིང་བོ་ཟིག་ག་ལྟ་དགོས་ནི་རེད། ཨེ་རེད། དཔེ་ཟིག་བཞག་ནས་ན་ཅིག་དེ་རིང་ད་རེས་ཅིག་ན་ཡི་ཁྱེར་འོང་ནས་ན། ད་མྱེ་བཙའ་ཟིག་འཇོག་དགོས་ན། ཁྱེད་ཅག་གིས་མྱིག་རྒྱང་ཐུང་ཐུང་བ་ལྟ་ན་ནི་མྱེ་བཙའ་མི་འཇོག་གི་དགའ་ནི་རེད། ད་ན་ན་དྲག་གི། སང་ནངས་ཟིག་ན་འོང་ན་ད་ཅིག་ཇེ་བཟང་ཇེ་ངན་ན་སོང་བའི་ཤི་འགྱོ་ན་མི་ཤེས། ད་དེ་རིང་ཚོ་མ་ཚ་ནི་དགའ་གི་ཟེར་ན་ནི། དེ་ཟིག་གི་ན་ན་མྱེ་བཙའ་མ་འཇོག། དེ་དེ་འདྲ་སྟར་ཁ་མ་ཡེ། ད་རེས་ཚིག་ག་མ་འཇོག། དེ་མོ་རེད། ད་ནི་མྱིག་རྒྱང་ཁི་ཅིག་རིང་བ་བལྟས་ཀྱང་དེ་ང་ཅག་གིས་ད་དེ་རིང་མྱེ་བཙའ་བཞག་བཞག་ན་ཁི་ཅིག་ཚ་གི། ད་ནི་སང་ནངས་ནད་དྲག་འགྱོ་ནི། དེ་ཡིན་ཟིག་གི་ཅིག་ད་རེས་མྱེ་བཙའ་འཇོག་དགོས་བསམ་གོ་ནི་རེད། དེ་མོ་ཅན་པོ་ཡིན་ནི་བཟུང་སྟེ་ཁྱེད་ཅག་གིས་ད་ནི་ད་ས་ས་གཅིག་གི་བསྒྱུར་བཅོས་ཟིག་རྒྱབ་པའི་ཁྱེར་འོང་དུས་དེ། ཁི་ཅིག་ཁི་ཅིག་ཟིག་ཅིག་ད་རེས་བདེན་གི། ཡ་ཡི་གེ་སྔ་མ་ར་མ་དེ་དེ་འདྲ་ཕྱེ་ཁང་ནང་འཕངས་ན་སྒོར་མོ་1000་ལྷག་ཟིག་རི་མ་བསྡུས་ཡར་བུད་ཀྱང་ཆོག་གི། དེ་མ་ཕྱིའི་སྒང་ཟིག་ག་བརྒྱབ་བཞག་བཞག་ན་ཅི་ག་བསྣན་པའི་སྒོར་མོ་རི་མ་བསྡུ་རྒྱུ་མ་གི། དེ་སྒོར་མོ་རི་མ་ཡོད་ནི་དགའ་གི་ད་མེད་ནི་དགའ་གི་ཟེར་ན། དེ་སུ་གཅིག་གིས་མེད་ནི་དགའ་གི་ཟེར་རྒྱུ་ཡོད་ནི་མ་རེད། ཐུང་ཐུང་ཟིག་ག་བལྟས་ན་དེ་མོ་ཟིག་རེད། ད་ནི་དེའི་རྒྱབ་ནས་ཧར་བལྟས་ན་དེ་མོ་མ་རེད། ནི་ཐམས་ཅད་པོ་ནི་དེ་ཚོ་ལ་ཞིབ་གི་བསམ་བློ་བཏང་ངེ་ཀྱེ་ལོང་། ད་ནི་མང་ཚོགས་ཀྱི་ནང་ནས་ཡིན་ན་ད་ནི་དེ་ཕྱོགས་གི་ཧ་ར་ཡུན་རིང་ང་དེ་འདྲ་ཅིག་ལྟ་རྒྱུ། ད་ནི་རྒྱུན་རིང་བོ་ལྟ་རྒྱུ། ད་མ་འོངས་པའི་ནི་ཅིག་དེ་འདྲ་མདུན་ལམ་མ་ལྟ་རྒྱུ། དེ་འདྲ་བ་ཟིག་གི་ནི་ཞ་ཞི་ཆ་གི་བུ་རབས་ཚ་རྒྱུད་ཟེར་དགོས་འདྲ། དེ་ཆོ་གིས་རང་སེམས་ཆོ་ད་བསམ་བློ་གཏང་རྒྱུ་དེ་མ་གཏོགས་པ། ད་ང་ཆ་ག་ཏག་ཏག་ཟིག་ག་བསམ་བློ་བཏང་ད་ནི་མི་ཉན་གི། དེ་དེ་མོ་རེད། ནི་དེ་ན་ངས་དེ་རིང་བཤད་ཀྱི་སྐད་ཆ་དེ་ཆ་ག་དེ་མ་གཏོགས་པ་ད་གཞན་པ་ཞིབ་ཆ་ཡེ་བཤད་གི་ད་ན་མང་བོ་ཡོད་ནི་རེད། ད་ནི་ད་དེ་ཆ་ག་ཅང་དྲག་གི། རགས་རིམ་རགས་རིམ་ཟིག་གི་དེ་མོ་ཟིག་རེད། དེ་རྣམ་པ་ཐམས་ཅད་པོ་ནི་ཆོས་གི་ཕྱོགས་ནས་ཡིན་ན་འདྲ། དེ་འདྲའི་འཇིག་རྟེན་གི་ཕྱོགས་ནས་ཡིན་ན་འདྲ། འདི་ཐམས་ཅད་པོ་དེ་འདྲ་རང་གི་ནི་བསམ་ཚུལ་ཡིན། སངས་རྒྱས་བཅོམ་ལྡན་འདས་གི་དགོངས་པ་དང་འགྲིག་གི་བསྡད་ཡོད་ཆགས་ཅན་པོ་ཡིན། ཁ་རྩང་དེ་རིང་གི་དེ་འདྲ་ད་རེས་དེ་འཛམ་བུ་གླིང་གི་ནི་འགྲོ་ལུགས་དང་བསྟུན་ཡོད་ཆགས་ཅན་པོ་ཡིན། རྒྱལ་ཁབ་ཀྱི་ཁྲིམས་དང་འདི་སོགས་དང་ནི་ཅང་འགལ་མེད་ཆགས་ཅན་པོ་ཡིན། དེ་མོ་ཟིག་ཡིན། ད་ནི་ཡིན་ནའང་དེའི་ཐོག་ནས་ད་རུང་ཅིག་མ་རེད་པ་ད་དེ་མོ་ཡོད་ནི་ཡིན་ན། དེ་རྣམ་པ་ཐམས་ཅད་པོ་ནི་ཞིབ་གི་བསམ་བློ་ཐོངས་ཁྱེར་འོང་། ད་ནི་ད་འདི་ཆ་ག་ད་ཕལ་ཆེར་ད་འདིའི་ནང་ནས་ཁ་སང་ནི་གྲོས་བསྡུར་འདྲ་ཡེ་གཏན་ཕབ་དེ་རིགས་དེ་འགྱོ་བ་གི། དེ་ནས་ན་དེ་མོ་ཟིག་ཁ་ཁ་ཅང་མ་གི། དེ་དེ་མིན་པ་ཅིག་མ་རེད་པ་དེ་མོ་ཡ་གི་བསམ་གྱི་ཡོད་ནི་ན། ཁྱེད་ཅག་གི་དགའ་བོ་ཆེ་གི་དེ་ཡིན། དཔེར་ན་ང་ཅག་གི་ངས་གང་ན་ཡིན་ན་དེ་ཟེར་གི་ཡོད། ང་ཅག་གི་དགེ་བཅུའི་སྲོལ་དགེ་བཅུའི་སྲོལ་ཟེར་གོ་གི་འདི་ཡང་མང་ཚོགས་གི་ནི་དམངས་གཙོ་ཡེད་དགོས་འདི། དཔེར་ན་དེ་འདྲ་མང་ཚོགས་གི་ཡིན་ན་ད་དེ་རིང་བརྒྱ་ཆ་80ཐམ་པ་དེ་ནི་དགའ་བོ། དཔེར་ན་དེ་འདྲ་ཚོ་བ་དེའི་ནང་ནས་ད་ཅིག་དགའ་བོ་དེ་འདྲ་ཤེས་ཅན་བསམ་ནས་ཅིག་ལས་ཡོན་ལབ་ཡོད་གི། དགའ་བོ་དེ་ཆ་གི་དགའ་བོ་དེ་100ཐམ་པ་སར་འདུས་ཡོང་ནི་ཡིན་ན། དེའི་ནང་ནས་དགའ་བོ་80ཐམ་པ་དེ་ནི། ཨོ་ད་དགེ་བཅུའི་སྲོལ་ཟེར་གྱི་དེ་ཅང་ཡོད་མ་ཡོད་མེད་གི། འདི་དེ་འདྲ་ཚེ་འདི་ཕྱི་ཆ་ག་ཅང་དགོས་པ་ཅི་ག་མེད་གི། དེ་འདྲ་མེད་ན་དགའ་ཟེར་གྱི་ཟིག་ཡིན་ན། ང་ཅག་གི་དེ་མཉམ་པར་དགོན་པ་གི་ནི་དགེ་བཅུའི་ཁྲིམས་ཟིག་ཡིན་ན་མིན་ན། མང་ཚོགས་གི་མགོ་བཞག་མི་ཡོང་། མེད་ཀྱི་ཡེད་ཀྱི་ཅན་པོ་ཡིན། དགེ་བཅུའི་ཁྲིམས་ཟེར་གྱི་དེ། ཨོ་ཡ། གལ་ཏེ་དེའི་ཐ་ཚོད་ན་མྱི་20ཐམ་པ་གི་དེ་གི་དགེ་བཅུའི་ཁྲིམས་ཟིག་དགོས་གི་ཟེར་རུང་ད་དེ་ཁུར་གི་སྡོམ་འདུག་རྒྱུ་མ་གཏོགས་པ་གཞན་སྤྱི་ཁྱབ་ནས་ཅང་མེད་རྒྱུ་ཅན་པོ། དགོན་པས་མི་སྡོམ་རྒྱུ་ཅན་པོ་རེད། དེ་མང་ཚོགས་གི་ནི་དེ་གི་ད་རེས་ད། བརྒྱ་ཆ་80 70 80 ད་60ཡན་ཆོད་པོ་ནི། དགེ་བཅུའི་ཁྲིམས་འདི་དགོས། དགེ་བཅུའི་སྲོལ་ཟེར་རྒྱུ་དེ་དགོས་རྒྱུ་ཟིག་རེད། དེ་གི་ཚེ་ཕྱི་མ་མ་དགོས་ཚེ་འདིའི་ཐོག་ཡོད་ན་ད་ནི་ད་ནག་རྐུ་བཙོང་ངན་རྒྱག་རེས་འཛིང་རྩོད་འདི་མོ་དེ་དེ་གི་མེད་ན་དགའ། དཔེར་ན་དེ་འདྲ་དེ་གི་ད་སེམས་ཅན་གི་སྲོག་བཅད་རྒྱུ་ཡིན་ན་ད་ནི་འདི་ཡོད་ད་ནས་བཟུང་སྟེ་རྐུན་མ་བྱེད་གི་ནི་དེ་གི་ཟོག་རྐུས་དེ་འདྲ་དེ་གི་འདྲ་མི་འདྲ་ཡིན། དེ་གི་མྱི་མང་བོ་བསད་དེ་གི་ཁྱེར་འོང་ད་ནི་དེ་གི་དགོན་པ་ཆི་རིགས་ཡིན་ན་དགའ་གི། དེ་གི་མང་ཚོགས་གི་ཆི་རིགས་ཡིན་ན་དགའ་གི། མ་འོངས་པ་ན་ང་ཅག་གི་ཡུན་རིང་བོ་ཆི་རིགས་ཡིན་ན་དགའ། ད་ལྟ་དེ་འདྲ་དེ་གི་ཁ་ཚ་དགོས་གཏུག་ཆི་མོ་དགའ། ད་དེ་མོ་གི་ནི་དེ་གི་དེ་གྲོས་བསྡུར་ཡེད་འགྱོ་རྒྱུ་རེད་ནི། དེ་ན་ད་ཕན་ཆད་ནི་དེ་རྣམ་པ་ཐམས་ཅད་པོ་ཡང་འདི་མོ་གི་གྲོས་བསྡུར་གི་ནང་ན་ཁྱེད་ཅག་གི་དགའ་བོ་ཆ་ག་ད་རེས་ཞུགས་པ་གི་ཤིན་ཏུ་ནས་ཀྱང་ཡག་གི། རྗེས་སུ་ཡི་རང་ཡིན། ད་ཕན་ཆད་ཡང་ནི་དེ་གི་མ་འོངས་པ་ན་ནི་དེ་གི་བོད་གི་ནི་དེ་གི་ཅིག་གནའ་བོའི་དཔོན་པོ་བློན་པོ་དེང་སང་གི་ཚོ་དཔོན་སྡེ་དཔོན་དེ་དང་འདྲ་བ་ཟིག་གི་ནི་བོད་གི་རིག་གནས་པ་བླ་མ་སྤྲུལ་སྐུ་ཐམས་ཅད་མཉམ་དུ་འཚོགས་པའི་ཁྱེར་འོང་ད་ནི་དེ་ང་ཅག་གི་བོད་མི་མང་གི་ནི་དེ་གི་དེ་ཡིན་ན་ནི་དེ་གི་མ་འོངས་པའི་མདུན་ལམ་རིག་གནས་ཟེར་རྒྱུ་བོ་འདི་ཚོ་དེ་གི་གང་ཅན་པོ་ཡིན་ན་དེ་གི་འདི་ཐམས་ཅད་པོ་ནི་དེ་གི་དེ་ཁ་ཐུག་གི་དེ་རིགས་དགོས་ནི་རེད། འདི་ཆོག་རྒྱུ་ཟིག་ཡིན་ནི་རེད། དེ་གི་རྒྱལ་ཁབ་ཀྱི་ཆབ་སྲིད་ཀྱི་རྣམ་པ་ཆི་མོ་ཟིག་ཏུ་ཡིན་ན་འདྲ། འདིའི་ཞབས་དེ་ན་དེ་གི་མི་རིགས་རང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 ་གི་གནས་ལུགས་ཟིག་ཡོད་ནི་རེད། དེ་གི་དེ་ཡོད་ཆོག་ནི་རེད། དེ་ཡོད་ཆོག་པའི་རྒྱུ་མཚན་གི་མི་རིགས་རང་སྐྱོང་གི་དེ་གི་ཁྲིམས་ཟེར་རྒྱུ་ཟིག་ཡོད་རེད་ནི་མིན། རྒྱལ་ཁབ་ཀྱི་ཆབ་སྲིད་གཅིག་ཡིན་ཚར་ནས་བཟུང་སྟེ་མི་རིགས་ཁ་ཚང་ཟ་ལུགས་གཅིག་འཐུང་ལུགས་གཅིག་ལས་ལུགས་གཅིག་བསམ་ལུགས་གཅིག་ཡིན་དགོས་ན། དེ་ཟིག་གི་མི་རིགས་རང་སྐྱོང་ཟིག་གི་ཁྲིམས་ཟེར་རྒྱུ་རྩ་བ་ནས་ཡོད་དོན་ཡོད་ནི་མ་རེད། ད་དེ་ཡོད་ཡོད་ཀྱི་དེ་འདྲ་དེ་གི་རྒྱུ་མཚན་དེ་ཆི་རེད་ཟེར་ནས་ན། ཆབ་སྲིད་དཔེར་ན་དེ་གི་རིག་གནས་གསར་བརྗེ་འདྲ་བ་གི་ཆབ་སྲིད་ཟིག་ཡིན་ན་འདྲ། དེ་ཡན་ཆོད་ཀྱི་དམངས་གཙོ་བཅོས་བསྒྱུར་གྱི་ཆབ་སྲིད་ལྟ་བུ་ཟིག་ཏུ་ཡིན་ན་འདྲ། ཁ་སང་དེ་རིང་གི་དེ་འདྲ་དེ་གི་ད་རེས་བཅོས་བསྒྱུར་སྒོ་འབྱེད་ཀྱི་ཆབ་སྲིད་ལྟ་བུ་ཟིག་ཏུ་ཡིན་ན་འདྲ། གཅིག་ཡིན་ན་དེ་གི་གོང་ནས་ཆབ་སྲིད་གཅིག་རེད། ད་ནི་འོག་ནས་མི་རིགས་རང་རང་སོ་སོ་རང་རང་སོ་སོ་དེ་གི་རང་སྐྱོང་ཟེར་རྒྱུ་ཟིག་ཏུ་ཡོད་ནི་རེད། དེ་གི་ཁྲིམས་དང་མཐུན་པ་ཡིན་ནི་རེད། དེ་གི་ནས་བཟུང་སྟེ་དེའི་རང་སྐྱོང་མི་རིགས་རང་སྐྱོང་ཟེར་རྒྱུ་དེ་མི་རིགས་རང་གི་རིག་གནས་དང་མཐུན་པ། མི་རིགས་རང་གི་ཅིག་དེ་གི་གོམས་སྲོལ་དང་མཐུན་པ། དེ་མོ་ཟིག་གི་དེ་གི་ཐོག་ནས་ནི་དེ་གི་སོང་ན་ཆོག་གོ་འདྲ་ནི། དེ་གི་ད་འདི་ཚོ་ཐམས་ཅད་པོ་ལ་ཁ་ཚང་བོ་ནི་དེ་གི་ཅིག་འཁུམ་མི་དགོས་ས་ཟིག་ནས་ད་དེ་ཆོག་རྒྱུ་མ་རེད། སང་ནངས་ཟིག་ག་ཅིག་རེད་འགྱོ་རྒྱུ་རེད་བསམ། དེ་གི་ཡང་མིན་ན་ཅིག་ལ་ལ་ཟིག་གི་ད་ང་འདི་ཅང་དེ་གི་དོན་དག་ཅང་མེད་གི། དེ་གི་དེ་ཁུར་ཅག་གི་དོན་དག་ཟིག་དེ་མོ་མི་བསམ་མི་ཁྱེར་འོང་། དེ་རྣམ་པ་ཐམས་ཅད་པོ་ནི་དེ་གི་མཉམ་དུ་ཚོགས་ནས་ནི་མུ་མཐུད་ནས་ད་རུང་ད་ཕྱིས་ཡང་དེ་གི་འཚོགས་རྒྱུ་ཡིན་ནི་རེད། དེ་གི་མུ་མཐུད་ནས་འཚོགས། དེ་གི་འདི་དེ་འདྲ་དེ་གི་ཚོགས་པ་མགོ་ལྟ་ནི་ཟིག་མ་བུད་ནས་བཟུང་སྟེ་རྩ་བ་ནས་རེད་ཁ་ཉན་མ་རེད། དམངས་གཙོ་གི་སྒོ་ནས་ཁྱེད་རྣམ་པས་ཁ་རྩང་བསྐུལ་བ་གི་དེ་གི་དེ་ཡག་གི། ང་ཅག་གི་བྲག་འགོ་འདྲ་ཟིག་ག་མཚོན་ནས་ཡིན་ན་དེ་ཡིན། དམངས་གཙོ་གི་སྒོ་ནས་དེ་གི་བལྟས། དེ་དེ་བྱེད་གི་ད་ནི་རང་ང་ཅག་གི་ཅིག་དེ་གི་ད་ཅིག་རང་ཅིག་ལས་སྣེ་བ་ཟིག་གི་མྱིང་བཏགས་ད་ནི་ཙམ་ཟིག་མ་ཡིན་པ། ཁོང་རྣམ་པ་ཐམས་ཅད་པོ་ཡིན་ན་ད་ནི་ལོ་གཅིག་གི་བར་དུ་ནི་དེ་གི་ལས་ཀ་ལས། དེ་ལས་ཀ་ཆི་ཟིག་ལས་ཡག་གི། དེ་གི་ལས་ཀ་དེ་འདྲ་དེ་གི་ཡག་ག་ཆ་ག་དེ་གི་གོང་འཕེལ་ར་ཆི་མོ་ཟིག་མངགས་གི། དེ་གི་ད་དེ་གི་ལས་ཀ་ཆ་ག་ལ་དེ་འདྲ་དེ་གི་ཤུགས་སྣོན་ཆི་ཟིག་ཡག་གི། དེ་རྗེས་མ་དེ་འདྲ་དེ་གི་ཚོགས་འདུ་འཚོགས་འོང་གི་ཐ་ཚོད་ན་ནི་དེ་གི་ཡ་ར་ཐམས་ཅད་པོ་ལ་སྙན་ཞུ་བརྒྱབ་པའི་ཁྱེར་འོང་ད་ནི་དེ་གི་ད་འདི་དེ་རིགས་ཡིན། དེ་འདྲ་བྱ་བ་འདི་ཡིན་ན་ད་ནི་དེ་གི་ད་རེས་དཔལ་འབྱོར་གི་ཐོག་ནས་རྒྱབ་སྐྱོར་ཡིན་ནི་གི་མྱི་ཆི་མོ་ཟིག་ཡོད་གི། དེ་མ་ཡིན་པའི་དེ་འདྲ་དེ་གི་རྒྱབ་སྐྱོར་གཞན་པ་ཡིན་ནི་གི་མྱི་ཆི་མོ་ཟིག་ཡོད་གི། དེ་འདྲ་ལོ་རྒྱུས་ཙམ་པོ་ཡིན་ན་དེ་གི་རྗེས་མ་ཚོགས་འདུ་འཚོགས་གི་གནས་སྐབས་ན་ནི་དགེ་འདུན་པའི་དེ་གི་ནང་ནས་ཡ་ར་དེ་གི་ད་རེས་ཆ་ག་བཤད། དེ་འདྲ་འགན་འཁུར་བ་ཆ་ག་ཡིན་ན་ད་རུང་དཀའ་ངལ་ཆི་མོ་ཟིག་ཡོད་གི། དེ་གི་འགན་འཁུར་བ་ཆ་ག་དགོན་པ་སོ་སོ་རེད། ཚང་མ་གི་རྒྱབ་སྐྱོར་ཡེད་དགོས་ས་གི་དེ་གི་ད་རེས་དཔལ་འབྱོར་གི་ཐོག་ནས་ཡིན་ན་འདྲ། དེ་གི་གང་གི་ཐོག་ནས་ཡིན་ན་དེ་དཀའ་ངལ་ཆི་ཟིག་ཡོད་གི། དེ་རྗེས་མ་ཐམས་ཅད་པོ་ཡིག་ཐོག་ག་བཞག་གི་ཁྱེར་འོང་། རེ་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 དེ་གི་ལོ་རེ་བཞིན་དུ་ནི་དེ་གི་ཡ་ར་དགེ་འདུན་པ་སྙན་ཞུ་ཕུལ་རེ་ཁྱེར་འོང་། དེར་དགོས་འདྲེ་ནི་མི་རང་ཅིག་ཁ་རྩང་ཟིག་ག་དེ་གི་དམངས་གཙོ་ཡི་ཁྱེར་འོང་ཅིག་བསྐུལ་ཡོད་ཟེར། དེ་ཆ་ག་གར་ཟིག་ག་རིག་རྒྱུ་ཟིག་ག་མེད་དེ། སང་ནངས་ཟིག་ག་སར་འཚོགས་དུས་ཟིག་ག་དེ་འདྲ་དེ་གི་ད་ཅིག་ག་མ་གོ་རྣམ་པའི་དེ་གི་དགོན་པ་རང་རང་སོ་སོ་དགོན་དཔོན་ཡོད་ནི་རེད། ཅིག་ཡིད་ཡོད་རྒྱུ་རེད་ཟེར་གི་དེ་མོ་ཙམ་ཟིག་གི་མེད་ནི་ཡིན་ན། འདི་མོ་དེ་ལས་མ་ལས་ཅང་འོང་ནི་མ་རེད་ནི། དེ་དེ་ཆ་གི་ཡང་དེ་གི་འགན་ཡག་པ་ཁུར་རེ་ཁྱེར་འོང་ད་ནི། དེ་དེ་འཚོགས་རྒྱུ་ད་ནི་དེ་ནི་རྗེས་མ་དེ་གི་འཚོགས་པའི་གནས་སྐབས་ནའང་དེ་དགེ་འདུན་པ་ཆ་ག་ད་རེས་འདྲ་བོ་ཡི་ཁྱེར་འོང་ད་ནི་དེ་གི་དེ་དགའ་བོ་ཆ་གི་ནང་ནས་ད་ནི་ཚོ་མྱི་ཚིག་གསུམ་ལྷག་བསམ་རྣམ་དག་ཡོད་ནི་ཐམས་ཅད་པོ་དེ་གི་ད་རེས་དཔོན་པོ་ད་དེ་གི་ཚོ་བ་ད་འདི་ཆ་ག་གཙོ་བོ་ཡིན་ས་ཟིག་གི་ཐོག་ནས་དེ་གི་ཡོང་། དེ་དེ་དགེ་འདུན་པ་ཡང་ཡོང་། བླ་མ་ད་ནི་སྤྲུལ་སྐུ་རྣམ་པ་གི་གཙོ་བོ་ཡིས་དེ་རིགས་ཡོང་ནས་ན། དེ་དེ་གི་གལ་ཆེན་རེད། དེ་བཞིན་དུ་ཅིག་ས་ཆ་ཕྱི་སོ་གི་ཡིན་ན་ད་ནི་ད་ང་ཅག་གི་དཔེར་ན་ནི་ཅིག་དགེ་འདུན་པའི་ནང་ནས་ཡིན་ན་འདྲ། དེ་གི་འདི་ས་དགེ་རྙིང་གསུམ་གི་དེ་གི་དབྱེ་བ་ཟིག་རྩ་བ་ནས་བྱེད་རྒྱུ་ཡོད་ནི་མ་རེད། ཁ་ཚང་རིས་མེད་རེད། དེ་མོ་གི་ནང་ནས་ཅིག་བློ་ཡག་པ་རེ་འདོན་ནི་དེ་མོ་ཡོད་ན་ཁྱེད་རྣམ་པས་ད་རེས་ཡང་ན་རྣམ་པས་དེ་ཅིག་ས་བཅད་འདྲ་བོ་ཡིས་ཁྱེར་འོང་གདན་འདྲེན་ཡེད་ཡག་གི་དེ་རིགས་ཡོད་ནི་ཡིན་ན་དེ་གི་གདན་འདྲེན་ཡེད། དེ་དེ་འདྲ་བ་ཟིག་གི་ནི་ཅིག་དེ་གི་ད་རེས་འདི་ཡི་ཧ་དེ། ཅིག་རིག་གནས་པ་དེ་མོ་ཡང་དེ་གི་དགའ་བོ་ཡིན་ནའང་གདན་འདྲེན་ཡེད། དེ་འདྲ་བ་ཟིག་གི་ཅིག་རྒྱལ་ཁབ་ཀྱི་ལས་བྱེད་པ་ཅིག་འགོ་ཁྲིད་མཐོན་པོ་འདི་མོ་དེ་གི་ད་མར་མ་བླངས་བསྡད་པ་ནི་འདི་མོ་ཡིན་ནི་ཡིན་ན། ཅིག་དེ་གི་ད་མི་རིགས་ཀ་ཅིག་དེ་གི་བསམ་བློ་བཏང་ནི་རིག་གནས་ལ་བསམ་བློ་བཏང་ནི་དེ་མོ་ཡིན་ནི་ཡིན་ན། དེ་ཚོ་དེ་གི་བུ་དེ་གི་དེ་ཚོ་ཡིན་ན་ད་ནི་དེ་གི་ད་བྱ་བ་འདི་མོ་ཟིག་ལས་ན་ ཆོག་གི་ད་མི་ཆོག་གི། དེ་འདྲ་དེ་འདི་དེ་མོ་ལ་སོགས་པ་ཅིག་དེ་བློ་འདོན་རྒྱུ་ཡོད་ས་དེ་མོ་ཡོད་ནི་རེད། དེ་མོ་ཆ་ག་ཡི་ཁྱེར་འོང་ད་ད་བྱ་བ་ཟིག་དེ་སྒྲུབ་བཞག་ནི་ཡིན་ན། ད་ང་ཅག་གི་བྱ་བ་འདི་ཡིན་རུང་ཟིག་གི་ལས་དཀའ་གི་ལོག་འགྱོ་ནི་རེད་ནི། དེ་ཐམས་ཅད་པོ་ཡིན་ན་ད་བྱ་བ་འདི་མོ་ཟིག་ག་ད་འགན་ཟིག་ཁུར་ན་དེ་འདྲ་དེ་ད་ཁུར་དགའ་ཁུར་སྐྱིད་ཡོད་ནི་རེད། དེ་བྱ་བ་ཟིག་སྒྲུབ་ན་ཐམས་ཅད་པོ་ནི་དེ་ཅིག་ཡིན། དེ་ད་འདི་མོ་གི་བྱ་བ་ཟིག་མི་སྒྲུབ་པའི་དེ་ཆི་ཟིག་སྒྲུབ་བ། དེའི་འཕྲོ་དེ་ད་འདི་མོ་ཅན་པོ་སྒྲུབ་རྒྱུ་མིན་ཟེར་ཁྱེར་འོང་ནི་ཡིན་ན། ད་དེ་ཅིག་སྒྲུབ་རྒྱུ་ཡོད་ནི་མ་རེད། དེ་ཟིག་གི་རང་གི་ཁ་བོར་ཁ་ལྟ་འདུག་རྒྱུ་མ་གཏོགས་པ་གཞན་པ་ཅིག་ཁ་གི་ཡ་ཧ་བཤད་རུང་མ་བཤད་རུང་བྱ་བ་འདི་མོ་ཐུག་དུས་ཅིག་མ་སྒྲུབ་ནི་བཟུང་སྟེ་དེ་ཅིག་སུ་ཟིག་གི་ན་རྣམ་པའི་ཅིག་ཁ་གི་སྐྱིད་པོ།